ར་བ་གི་ཀི་ལོ་མི་ཊར་25་9་ནི་ནང་ལུ་ཏེ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་པའི་གི་ས་གོ་ཚུ་ནང་ལུ་ཉེན་སྲུང་གི་ཐབས་ལམ་ཚུ་སྟོནམ་ཨིན་མས། དེ་གིས་སྦེ་རྒྱུན་འགྲུལ་འཐབ་མི་གི་ཉེན་སྲུང་ཚུ་ཡར་དྲག་བཏང་ཚུགས་པའི་གི་རེ་བ་འདུག། བཀྲ་ཤིས་སྒང་ཁྲིམས་སྲུང་ཡིག་ཚང་གི་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2021ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཝམ་རོང་དང་བཀྲ་ཤིས་སྒང་གཞུང་ལམ་གྱི་བར་ན་སྣུམ་འཁོར་27དེ་ཅིག་ཐུག་རྐྱེན་བྱུང་སྟེ་ཡོདཔ་སྦེ་ཐོ་བཀོད་འབད་དེ་འདུག། ཏེ་དེ་ཡང་མང་ཤོས་ཅིག་ར་ཁ་གླིང་དང་ཡོན་ཧྥུ་ལ་གི་བར་ན་ལུ་བྱུང་སྟེ་ཡོདཔ་སྦེ་བཀོད་དེ་འདུག། ཐུག་རྐྱེན་བྱུང་མི་ཚུ་གི་གྲས་ལས་གཅིག་འཕྲུལ་ཆས་མེདཔ་ཐལ་མི་གིས་མ་དོ་བར་སྣུམ་འཁོར་ཤུགས་སྦེ་བཏང་མི་དང་གཉིད་ལོག་སྟེ་བཏང་མི་དེ་ལས་འགྲུལ་འཕྲིན་ལག་ལེན་འཐབ་མི་ཚུ་ལས་བརྟེན་བྱུང་དོ་ཡོདཔ་ཨིན་མས། དེ་མ་ཚད་དམིགས་བསལ་གྱིས་ར་ས་སྨུག་སྤུབས་པའི་སྐབས་གཞུང་ལམ་བདའ་སྟེ་ནོར་སེམས་ཅན་ཚུ་འཁྱམ་སྡོད་མི་གིས་ཡང་ཧེང་སྐལ་ར་ཉེན་ཁ་བྱུང་དོ་ཡོདཔ་ཨིན་མས། ང་གིས་འཕྲལ་འཕྲལ་ར་དེད་གཡོགཔ་ཚུ་གིས་སྣུམ་འཁོར་འདི་ལགཔ་གཅིག་གིས་འགྲུལ་འཕྲིན་བཤེད་དེ་ལགཔ་གཅིག་གིས་བཏང་ས་མཐོངམ་མས། ཨིན་རུང་ཐུག་རྐྱེན་འདི་གཙོ་བོ་ར་ག་ཅི་ལས་བརྟེན་བྱུང་དོ་ཡོདཔ་ཨིན་ན་ང་སླབ་ནི་མེད། གནམ་བྱཱར་ལུ་ས་སྨུག་སྤུབས་ཏེ་ཆརཔ་རྐྱབ་པའི་སྐབས་ལེགས་ཤོམ་སྦེ་མི་མཐོང་དོ་ཡོདཔ་ལས་ཐུག་རྐྱེན་བྱུངམ་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་པའི་ས་གོ་ཚུ་ནང་གློག་མེ་གི་མཐུན་རྐྱེན་ཚུ་བཙུགས་དགོཔ་འདུག་ཟེར་མནོཝ་མས། དེ་བཟུམ་སྦེ་གཞུང་ལམ་བདའ་སྟེ་ཚོན་དཀརཔོ་འདི་ཡང་ལེགས་ཤོམ་སྦེ་མཐོང་ཚུགསཔ་སྦེ་བཏང་དགོཔ་འདུག། སྣུམ་འཁོར་ཚུ་ཕྱིས་སུ་ཅིག་སྦེ་བཏང་པའི་སྐབས་དེད་གཡོགཔ་ཚུ་གཉིད་ལོག་སྟེ་ཐུག་རྐྱེན་བྱུང་ནི་གི་ཉེན་ཁ་སྦོམ་འདུག། ཨིན་རུང་རོགས་ཚུ་དགོ་མི་འདི་གིས་ཕན་ཐོགས་ནི་མས། ག་དེམ་ཅིག་སྦེ་སྣུམ་འཁོར་འདི་རོགས་གུ་བརྡུང་པ་ཅིན་དྲནམ་བཏོན་ནི་ནང་ཕན་ཐོགས་བྱུང་ནི་མས། ཏེ་དན་རྟགས་ཀྱི་འགོ་དཔོན་གྱིས་སླབ་མིའི་ནང་ཁོང་གི་ཁ་ཐུག་ལས་ཤར་ཕྱོགས་ཁ་ཐུག་གི་གཞུང་ལམ་བདའ་སྟེ་སྣུམ་འཁོར་ཐུག་རྐྱེན་གྱི་གནད་དོན་ཚུ་མ་པ་ལས་ར་མེདཔ་སྦེ་བཟོ་ནི་གི་དོན་ལས་འབྲུག་གཞུང་དང་གཅིག་ཁར་ལཱ་ཚུ་མཉམ་འབྲེལ་སྦེ་འབད་དོ་ཟེར་ཨིན་མས། དེ་གི་དོན་ལུ་དངུལ་ཀྲམ་ས་ཡ་250བགོ་བཀྲམ་འབད་དེ་ཡོདཔ་ད་ལམ་གྱི་མཐའམ་བདའ་སྟེ་ར་བ་ཀི་ལོ་མི་ཊར་25འགོར་ནི་སྦེ་ཡོད་ས་ལས་ད་རེས་ཀི་ལོ་མི་ཊར་2དེ་ཅིག་འགོར་ཚར་ཏེ་འདུག། དེ་མ་ཚད་ཁོང་གི་ཁ་ཐུག་ལས་དམིགས་བསལ་གྱིས་ར་ས་སྨུག་སྤུབས་པའི་ས་གོ་ཚུ་ནང་ཉེན་སྲུང་གི་མཐུན་རྐྱེན་ཚུ་བཙུགས་ནི་གི་ལཱ་འགོ་ཡང་ཡོདཔ་ཨིན་མས། ཏེ་ལས་འགུལ་དེ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་མི་དང་བསྟུན་སང་ཕོད་ལོ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བློན་ཆེན་གྱིས་འབད་བ་ཅིན་བསམ་རྩེ་ལྗིད་ཏིག་གི་སྒེག་སྲུང་ཁ་ལུ་གཞི་རྟེན་མཐུན་རྐྱེན་དང་སྒྲིག་གཞི་ཚུ་ལེགས་ཤོམ་སྦེ་བཙུགས་མ་ཚརཝ་ཚུན་ཚོད་སྒེག་སྲུང་དེ་ཁ་ལས་སྣུམ་འཁོར་ཆུང་བ་ཚུ་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཏེ་བློན་ཆེན་གྱིས་གནད་དོན་དེ་ཡང་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་ནང་ལུ་ཨོ་རྒྱན་རྩེ་ཡུལ་སྲིད་རྩེ་གི་འཐུས་མི་གིས་འབྲུག་མི་ཚུ་རྒྱ་གར་ལུ་འགྱོ་ནི་གི་དོན་ལས་སྒེག་སྲུང་དེ་ལོག་སྒོ་ཕྱེ་ནི་གི་ཐད་ཁར་ལུ་གཞུང་ལུ་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡི་གི་ལན་ལུ་ཞུ་ཡོདཔ་ཨིན། ཏེ་རྣམ་རྒྱལ་ཆོས་གླིང་རྒེད་འོག་ནང་ཡོད་པའི་ལྗིད་ཏིག་གི་སྒེག་སྲུང་དེ་ནད་ཡམས་ཀྱི་དུས་ཚོད་ཁར་ལུ་སྒོ་བསྡམས་ཡོདཔ་ཨིན་མས། ཏེ་ད་རེས་སྒེག་སྲུང་དེ་ཁ་ལས་སྣུམ་འཁོར་སྦོམ་ཚུ་རྐྱངམ་ཅིག་ཐོན་འཛུལ་འབད་བཅུག་དོ་ཡོདཔ་ཨིན་མས། འཐུས་མི་གིས་ཞུ་མི་ནང་སྒེག་སྲུང་དེ་སྣུམ་འཁོར་ཆུང་བ་ཚུ་གི་དོན་ལས་ལོག་སྒོ་ཕྱེ་མི་དེ་གིས་མི་ཚུ་རྒྱ་གར་ལུ་ཚོང་ལཱ་དང་གསོ་བའི་བརྟག་དཔྱད་འབད་བར་དེ་ལས་རྒྱ་གར་གྱི་ཁྲོམ་ཚོགས་ཤི་ལི་གུ་རི་ལུ་སྣུམ་འཁོར་ཚུ་བཅོ་བར་འགྱོ་ནི་ནང་ཕན་ཐོགས་ཟེར་ཨིན་མས། ཏེན་ཌུ་ལས་སི་ལི་གུ་རི་འགྱོཝ་ད་ལགས་བསམ་རྩེ་ལས་འགྱོ་བ་ཅིན་ཀི་ལོ་མི་ཊར་178། དེ་ལས་ཏེན་ཌུ་ལས་སི་ལི་གུ་རི་འགྱོ་བ་ཅིན་ལྗིད་ཏིག་ལས་འགྱོ་བ་ཅིན་ཀི་ལོ་མི་ཊར་126ལགས། ཀི་ལོ་མི་ཊར་52ཕབ་འགྱོཝ་མས་ལགས། ལྗིད་ཏིག་ལས་འགྱོཝ་ད། དེ་ལས་ཕུན་ཚོགས་གླིང་འགྱོ་རུང་བསམ་རྩེ་ལས་འགྱོ་བ་ཅིན་158། དེ་ལས་ཏེན་ཌུ་ལས་འགྱོ་བ་ཅིན་ཏེན་ཌུ་ལས་ཕུན་ཚོགས་གླིང་ལྗིད་ཏིག་ལས་འགྱོ་བ་ཅིན་130། ཀི་ལོ་མི་ཊར་28ཕབ་འགྱོཝ་མས་ལགས། དེ་ལས་མར་ཁུ་ཡང་ས་ཆུ་ནི་མས། དུས་ཚོད་ཡང་མངམ་མི་དགོ་པས། དེ་ལུ་བློན་ཆེན་གྱིས་ཞུ་མི་ནང་མི་ཚུ་ལུ་སྟབས་མ་བདེཝ་ཡོད་པའི་སྐོར་ལས་གཞུང་གིས་ཧ་གོ་སྟེ་ཡོད་རུང་སྒེག་སྲུང་དེ་ལོག་སྒོ་མ་ཕྱེ་བའི་ཧེ་མ་སྒྲིག་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཕུན་ཚོགས་གླིང་ལས་མི་ནང་ན་འཛུལ་ཕྱི་ཐོནམ་ད་ལུ་ང་བཅས་ཀྱིས་སྒྲིག་གཞི་ཅིག་བཟོ་ཡི། དགེ་ལེགས་ཕུག་བསམ་རྩེ་བསམ་རྫོང་ཁ་ལུ་མི་ཕྱི་ཐོན་ནང་ན་འཛུལཝ་ད་ལུ་སྒྲིག་གཞི་ཅིག་བཟོ་ཡི། ཨ་ནི་སྒྲིག་གཞི་འདི་ཕི་ནང་ག་མ་ཚུགས་པར་ཡོད། དེ་ནང་ཡིག་ཚང་ཡང་མེད། མི་ངོམ་ཡང་མེད། ཨི་མི་གི་རེ་ཤཱན་གྱི་མེན་ན། ཕྱི་མི་ནང་ཆེན་གྱི་མེན། ད་ཨ་ནི་ཚུ་མེདཔ་འབད་ནི་འདི་གིས་སྣུམ་འཁོར་འདི་ཁོ་ར་རྐྱངམ་ཅིག་འབད་མི་འགྱོ་ནི་མས་ལགས། སྣུམ་འཁོར་འགྱོ་དགོ་པ་ཅིན་མི་ཡང་འོང་ནི་མས། འབྲུག་པའི་གི་མི་སྣུམ་འཁོར་བདའ་སྟེ་ཕྱི་འགྱོ་བ་ཅིན་འདི་གི་སྒྲིག་གཞི་ཅིག་ཁོང་ནང་ན་འཛུལ་དགོ་པས། རྒྱལ་ཁབ་གཞན་ཁ་གི་མི་ནང་ན་འོང་པ་ཅིན་དེ་དེ་རི་གི་སྒྲིག་གཞི་ཅིག་དགོ་པས། ཨ་ནི་འབད་ནི་འདི་གིས་ཨ་ནི་སྒྲིག་གཞི་ལག་ལེན་འཐབ་ཚུགས་པའི་གི་གཞི་རྟེན་མཁོ་ཆས་ཚུ་ གྲུབ་པའི་སྒང་ཡོད། ཨ་ནི་གྲུབ་ཚར་བའི་སྒང་ལས་ཏེ་ནཱ་གི་ཞུ་མི་འདི་ཚུ་ག་ར་གོ་སྐབས་སྦོམ་སྦེ་ར་ཡོད། ད་རུང་བློན་ཆེན་གྱིས་ཞུ་མི་ནང་ནད་ཡམས་མ་ཐོན་པའི་ཧེ་མ་ཤར་ཕྱོགས་བཀྲ་ཤིས་གཡང་རྩེ་ལས་འགོ་བཙུགས་ཏེ་ནུབ་ཕྱོགས་བསམ་རྩེ་ཚུན་གཞུང་འབྲེལ་དུ་མེན་པའི་འཛུལ་སྒོ་འབད་སའི་ས་གོ་150ལྷགཔ་ཅིག་སྡོད་ཅི་ཟེར་ཨིན་མས། ཨིན་རུང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་ལས་ཚུར་ཐོན་འཛུལ་འབད་སའི་ས་གོ་13ལས་བརྒལ་སྒོ་མ་ཕྱེཝ་ཨིན་མས། ཏེ་སྒེར་སྲུང་ཚུ་ཡང་ཕར་ཚུར་འགྲོ་འགྲུལ་འབད་ནི་དང་ཚོང་འབྲེལ་གྱི་དོན་ལས་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་རྩིས་ལོ་2023དང་2024གི་ལོ་བསྟར་འཆར་དངུལ་བཅའ་སྒོའི་དཔྱད་ཡིག་ལུ་རྒྱལ་ཡོངས་ཚོགས་སྡེ་གི་གྲོས་འདེབས་ཁག་གཉིས་ཕུལ་མི་དེ་ཆ་འཇོག་གནང་ནུག། ཏེ་གྲོས་འདེབས་ཚུ་ཡང་བཅའ་ནམ་གོང་ཚད་ཀྱི་རྩིས་བཏོན་ནི་ནང་ཐབས་ལམ་ལག་ལེན་འཐབ་མི་གི་ཐད་ཁར་ལུ་སྟབས་མ་བདེཝ་ཡོད་མི་དང་ཕྱི་དངུལ་གསོག་འཇོག་འདི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་བཞག་དགོ་པའི་གི་སྐོར་ལས་ཨིན་མས། གཞུང་གིས་རྒྱལ་ཡོངས་རྩིས་དཔྱད་བསྐྱར་ཞིབ་ལུ་བཅའ་ནམ་གྱི་གོང་ཚད་ཡར་སེང་གི་ཐད་ཁར་རྩིས་བཏོན་ཐངས་ཀྱི་ཐབས་ལམ་འདི་ལོག་སྟེ་ར་བལྟ་དགོ་པའི་གྲོས་འདེབས་ཕུལ་མི་གི་ཐད་ཁར་གྲོས་བསྡུར་གནང་དགོཔ་མ་ཐོན་པས། ང་བཅས་ར་གི་བཅའ་ནམ་གྱི་གོང་ཚད་ཀྱི་རྩིས་ཕབ་ཐངས་འདི་རང་གི་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་མེན་པར་འབད་ཞིནམ་ལས་རྒྱལ་སྤྱི་གི་གནས་སྟངས་དང་བསྟུན་ཏེ་ཨིན་པས། ག་ར་ཕོར་མུ་ལ་འདི་ཚུ། ད་ཨ་ནི་འདི་ཏེ་འདི་ཨ་ཙི་ཅིག་རོགས་ཀྱིས་ག་འབད་མི་འདི་ང་བཅས་ནཱ་འབད་མི་འདི་ཏེ་ནཱ་ལུ་ག་ར་ཕོར་མུ་ལ་འདི་འདི་གུ་ལྟ་དྲངས་ཏེ་འབདཝ་ད་ལུ་ཨ་ཙི་ཅིག་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་ལུ་ཏེ་མ་བཏུབ་ཅིག་འདུག་ཟེར། ཨིན་རུང་ཕྱི་དངུལ་གསོག་འཇོག་འདི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་འཛིན་སྐྱོང་འཐབ་ནི་གི་དོན་ལས་གཞུང་གི་ལཱ་ཚུ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་མཉམ་འབྲེལ་སྦེ་འབད་དགོ་པའི་གྲོས་འདེབས་ཕུལ་མི་གུ་གསུང་གྲོས་གནང་ཡོདཔ་ཨིན། ང་བཅས་ཕྱི་ཁ་གི་མི་སྡོད་མི་འདི་ཚུ་གིས་ང་བཅས་ཀྱི་ཌོ་ལར་ཨེ་ཀའུནཊ་འདི་ར་ང་བཅས་རྒྱལ་ཁབ་ནང་ན་ལུ་ཕྱེ་བ་ཅིན་འདི་གིས་གནམ་མེད་ས་མེད་ཕན་རླབས་འབྱུང་ནི་མས་ཟེར། འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་ཐབས་ཤེས་དང་ཨ་ནི་ཚུ་ག་དེ་སྦེ་གཟིགས་དོ་ག་ཟེར་ཞུ་བ་ཅིན། ད་ཨ་ནི་བཟུམ་ཕྱེ་ད་པ་ཅིན་ཌོ་ལར་འདི་ང་བཅས་ར་གི་དངུལ་ཁང་ནང་ན་ལུ་ཌོ་ལར་ཨེ་ཀའུནཊ་འདི་ཁ་ཕྱེ། ལྟེམ་ད་ཡང་ཌོ་ལར་ར་བཏོན་ནི་ཡོདཔ་ཅིག་སྦེ་འབད་ད་པ་ཅིན་འདི་གིས་བྱ་སྟབས་བདེ་བས་ཟེར། ད་ལྟོ་ང་བཅས་ནང་ན་ལུ་ཌོ་ལར་ཨེ་ཀའུནཊ་ཕྱེ་ནི་འདི་འདུག། ཨིན་དེ་སྦེ་ཟེར་ཅི་རུང་དཀའ་ངལ་ག་ཅི་འདུག་ཟེར་བ་ཅིན་ལྟེམ་ད་འདི་དཀའ་ངལ་འདུག་ཞུ་ནི་ལགས། རྩ་ཁྲིམས་ཀྱི་དགོངས་དོན་ལས་འགལ་བ་ཅིན་འདི་དང་འཁྲིལ་འཁྲིལ་བའི་གི་ལོ་རྒྱུས་ཐོན་དགོ་ནི་མས་པ་ལགས། ཏེ་ད་གཞུང་གི་ཁ་ཐུག་ལས་རྩ་ཁྲིམས་ལས་འགལ་ཏེ་གིས་འདི་ནཱ་ད་རེས་ཀྱི་གཞུང་གིས་འདི་མཛད་ནི་ཕར་བཞག། མ་འོངས་གཞུང་གིས་འདི་ཚུ་ཡང་དེ་སྦེ་མཛད་འོང་ཟེར་བའི་ང་ར་གིས་འདི་མནོ་བསམ་བཏང་ར་མི་བཏང་ཟེར་བཏང་ནི་ཡང་མེད་ཟེར་ཞུ་ནི་ལགས། ཏེ་དོན་ཆེ་ར་རོགས་རྩ་ཁྲིམས་ཀྱི་དགོངས་དོན་ཨ་ནི་སྦེ་བཀོད་བཞག་མི་འདི་ར་ཏེ་སྟབས་མ་བདེཝ་ཐོན་འོང་། ཏེ་འདི་ཉེན་ཁ་ཡོད་ཟེར་གྱི་བཀོད་བཞག་ནུག་པ་ལགས། ཏེ་དེ་ལས་འགལ་ཏེ་འབད་བ་ཅིན་ཏེ་གཞུང་ཧྲམ་དགོཔ་ཐོན་འོང་ལགས། དངུལ་རྩིས་བློན་པོ་གིས་ཞུ་མི་ནང་ད་རེས་ཕྱི་དངུལ་གསོག་འཇོག་གི་གནས་སྟངས་འདི་ཚུབ་དྲགས་ཅིག་ར་མེད་ཟེར་ཨིན་མས། ཕྱི་ཁ་ལས་ང་བཅས་ཀྱིས་ཏེ་གནང་སྦྱིན་འདི་ཚུ་དང་ཏེ་སྐྱེད་ག་ནི་བ་ཆུང་མི་གི་སྐྱིན་འགྲུལ་ཏེ་འོང་ནི་ཡོད་པའི་གི་འདི་ཚུ་གློག་མེ་དང་འབྲེལ་བའི་གི་ཏེ་ཕྱི་མ་དངུལ་འདི་ཚུ་ནང་ན་འོང་ནི་ཡོད་མི་འདི་ཚུ་འདི་ཏེ་ང་བཅས་ཀྱིས་ཉིན་ལྟར་བཞིན་དུ་ང་བཅས་ར་གི་ཡར་རྒྱས་གོང་འཕེལ་གྱི་ནང་ལུ་ཏེ་གྲོགས་རམ་འབད་མི་གི་ཏེ་རྒྱབ་སྐྱོར་པ་འདི་ཚུ་དང་གཅིག་ཁར་སྦེ་གསུང་གྲོས་གནང་སྟེ་སྦེ་ཏེ་ཐག་གཅོད་ཅན་ཅིག་སྦེ་ད་ལྟོ་གནས་སྟངས་འདི་གནམ་མེད་ས་མེད་སྟབས་བདེཝ་ཡོད་ཟེར་ཞུ་མི་ཤེས་པས། དེ་འབདཝ་ད་ལུ་ཏེ་ཚུབ་ཅན་ཅིག་སྦེ་འདི་ཏེ་ང་རའི་ཁ་ཐུག་ལས་མ་མཇལ་ཟེར་ཞུ་ནི། ཏེ་རྒྱལ་ཡོངས་ཚོགས་སྡེའི་གྲོས་འདེབས་ཚུ་བརྩིས་ཏེ་ལོ་ལྟར་འཆར་དངུལ་བཅའ་སྒོའི་བཅའ་ཡིག་ནང་གྲོས་འདེབས་ཁག་ལྔ་འོང་ནི་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཕྱག་ཡར་སེང་གི་སྒོ་ལས་གྲོས་འདེབས་གཉིས་ཆ་ར་ལུ་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་དང་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དངུལ་རྩིས་བློན་པོ་དང་འཁྲིལཝ་ད་ཕྱི་ཁ་ལས་རྒྱལ་ཁབ་ནང་ལུ་དངུལ་བཏང་མི་ཚུ་གི་དོན་ལས་སེམས་ཤུགས་མཐུན་རྐྱེན་བརྒྱ་ཆ་2འབད་ས་ལས་བརྒྱ་ཆ་10ལུ་ཡར་སེང་འབད་བའི་གི་ཤུལ་མ་ཉིནམ་10གྱི་ནང་འཁོད་ལུ་ཡུ་ཨེསི་ཌོ་ལར་ས་ཡ་5མ་ལངམ་ཅིག་ལྷོད་དེ་ཡོདཔ་ཨིན་མས། ཏེ་བློན་པོ་གིས་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་གསལ་ཞུ་ཕུལ་ཡོདཔ་ཨིན། དངུལ་ཚུ་ཡང་མང་ཤོས་ཅིག་ར་ཨོས་ཊེ་ལི་ཡ་ལས་ལྷོད་དེ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱི་ཁ་ལས་རྒྱལ་ཁབ་ནང་ལུ་དངུལ་ཚུ་བཏང་ནི་འདི་ཡར་དྲག་བཏང་ནི་གི་དོན་ལས་སེམས་ཤུགས་མཐུན་རྐྱེན་འདི་ཡར་སེང་འབད་ཡོདཔ་ཨིན། ཕོ་རིན་རི་མི་ཊེནསི་ནང་བཏངམ་ད་ལུ་ང་བཅས་ཀྱིས་ཨིན་སེན་ཊིབ་ཟེར་ཁོང་ལུ་བརྒྱ་ཆ་ལས་2ཏེ་ང་བཅས་ཀྱིས་ཁེ་ཕན་ཅིག་བྱིན་གེ་ཟེར་མི་འདི་དང་ང་བཅས་ཀྱིས་ན་ཧིང་གསལ་སྟོན་འབད་དེ་སྦེ་ལོ་གཅིག་ཡར་སོང་སྟེ་འབད་རུང་ཏེ་འདི་ནང་ལུ་ཕྱི་གི་དངུལ་འདི་རི་མི་ཊེནསི་འདི་ཏེ་འབོར་ཆེ་ཏོག་ཏོ་ཅིག་ནང་ན་མ་འོངམ་ལས་བརྟེན་ཏེ་སྦེ་ཏེ་ཐབས་ཤེས་ཅིག་ང་བཅས་ཀྱིས་ག་ཅི་བརྩམ་ཅི་ཟེར་བ་ཅིན་ད་ཨ་ནི་ང་བཅས་ཀྱི་ཨིན་སེན་ཊིབ་འདི་བརྒྱ་ཆ་2གུ་ལས་ཡར་སེང་རྐྱབ་ཞིནམ་ལས་བརྒྱ་ཆ་10གུ་བཀལ་དགོ་པས་ཟེརཝ་ད་ལུ་ཏེ་ད་ལྟོ་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ཌོ་ལར་ས་ཡ་4དེ་ཅིག་ཏེ་ང་བཅས་ཀྱི་ནང་ལྷོད་ཅི་ཟེར་ཞུ་ནི་ལགས། ཕོ་རིན་རི་མི་ཊེནསི་སྦེ་ད་ཨ་ནི་གིས་སྦེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད། ན་ཧིང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་གི་ཤུལ་ལས་ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་བརྒྱུད་དེ་འོང་འབབ་ཡུ་ཨེསི་ཌོ་ལར་ས་ཡ་16མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཏེ་འདི་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་སྙན་ཞུ་ཕུལ་ཡོདཔ་ཨིན། དངུལ་རྩིས་བློན་པོ་གིས་ཞུ་མི་ནང་ལུ་འདས་པའི་དུས་ཡུན་ཐུང་ཀུ་ཅིག་ནང་ཏེ་འོང་འབབ་བཟོ་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིནམ་ལས་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་མར་ཕབ་འགྱོ་དོ་ཡོད་མི་འདི་ཡར་སེང་འབད་ནི་ནང་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། ཁ་ཙ་ཁ་ཉིནམ་ང་བཅས་ཀྱིས་ལྟ་བཤལ་འདི་སྒོ་ཕྱེ་ཞིནམ་ད་གནམ་ལོ་2022་དབྱིན་ཟླ་10པ་ལས་སྒོ་ཕྱེ་ཞིནམ་ཉིནམ་ལས་འགོ་བཟུང་སྟེ་སྦེ་ད་རེས་ཀྱི་དབྱིན་ཟླ་གི་དབྱིན་ཚེས་11་ཚུན་ཚོད་ཀྱི་བར་ན་ལུ་ས་ཡ་15.9་ཌོ་ལར་ས་ཡ་15.9། གནམ་ལོ་2019་ལུ་ལོ་གཅིག་ནང་ལུ་ལྟ་བཤལ་འདི་འབུམ་གསུམ་དང་སྟོང་ཕྲག་75་དེ་བྱུང་ནུག་ལགས། དེ་འབདཝ་ད་ལུ་ང་བཅས་ནང་ལུ་ཏེ་ཕྱི་གི་ཏི་རུ་ག་དེམ་བྱུང་ནུག་ཟེར་བ་ཅིན་ས་ཡ་25་ལགས་ལོ་གཅིག་ནང་ལུ། ད་རེས་ཟླཝ་བརྒྱད་ནང་ལུ་ས་ཡ་15.9་ཟེརཝ་ད་ལུ་འདི་ལྟ་བཤལ་ཡང་མངམ་མེན་མས། ཏེ་ཁྲལ་ཡང་ང་བཅས་ཀྱིས་བསྡུ་ལེན་མ་འབདཝ་མེན་པས་ལགས་ལྟ་བཤལ་ལས་བརྟེན་ཏེ་སྦེ། དུས་ཅི་ཆར་ཆུ་དཀོན་དྲགས་འབདཝ་ལས་གཞལམ་སྒང་ནང་སྒོར་རྒེད་འོག་ནང་ལུ་ཞིང་ལཱ་འབད་མི་ལ་ལུ་ཅིག་ལྕང་ལཱ་རྐྱབ་མི་ཚུགས་ནི་མས་ཟེར་ཚ་གྱང་ལངས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ཆུའི་ཀ་ཁ་ལས་ཆུའི་ཚད་ར་མར་འབབ་སྟེ་ཡོདཔ་ལས་ཚ་གྱང་ལངས་ཏེ་ཡོད་ཟེར་བཤད་ཅི། ཆུའི་དཀའ་ངལ་སྦོམ་སྦེ་ཐོན་ཏེ་ཡོད་མི་གཡུས་ཚན་ཚུ་གི་གྲས་ལས་གཅིག་རྣམ་འགྱུར་གཡུས་ཚན་ཨིནམ་ད་དེ་ཡང་མི་སེར་ཚུ་ལྕང་ལཱ་ར་འགོ་མ་བཙུགསཔ་ཨིན་མས། རྣམ་འགྱུར་གཡུས་ཁའི་མི་སེར་ཚུ་གིས་ལྕང་ལཱ་རྐྱབ་ནིའི་དོན་ལུ་ཞིང་ཚུ་གྲ་སྒྲིག་བཟོ་སྟེ་ཡོད་རུང་ད་རེས་ཆརཔ་ལུ་སྒུག་པའི་སྒང་ཨིན་མས། ཏེ་དེ་དང་གཅིག་ཁར་སྦོ་ལོགས་ཁ་ལུ་ཡོད་པའི་རོང་ཆུ་ཅིག་ནང་ལས་ཆུ་བཀལ་ཞིནམ་ལས་ཞིང་ཆུ་སྤར་དོ་ཡོད་རུང་མི་སེར་ཚུ་གིས་སླབ་མི་ནང་ཆུའི་ཚད་མར་ཕབ་སོང་ཡོདཔ་ལས་ལང་མི་ཚུགས་པས་ཟེར་ཨིན་མས། ཧེ་མ་འབད་བ་ཅིན་སྡེ་ཚན་ཨ་ནེམ་ཅིག་ཁ་ལས་གཡུས་འདི་ནང་གི་མི་སེར་ཚུ་ལྕང་ལཱ་རྐྱབ་ཚར་དོ་ཡོདཔ་ཨིན་མས། ཆུ་གང་ནི་མས། ཆུ་ཆུང་ཀུ་སྦེ་གང་ལས། ད་ཧེ་མ་འབད་བ་ཅིན་ད་བཟོ་དགོ། ད་བཟོ་ནི་ཨིན། ད་ག་ར་བཟོ་དགོ་པས། ད་ནཱ་རྐྱབ་མི་འདི་ཚུ་ག་ར་ཐག་ལུས་ཅི། ང་བཅས་རྐྱབ་མི་ར་འབད་འབད་ར་གསུམ་ཙམ་ཅིག་ཨིན། ད་ལྟོ་ཆུ་མེད་པར་ཨ་ནི་སྦེ་ལུས་ཅི། གསུམ་ཡང་ཨ་ནི་སྦེ་མ་གང་པར་ལེབ་གྲངས་གཉིས་ཙམ་ཅིག་གང་ཡི་ལགས། ཧབ་ཏ་གཉིས་འབད་རུང་ཡང་། ཞིང་ཆུ་འདི་ད་ལགས་ན་ཧིང་བ་འདི་ཆུ་ད་སྐམ་སུ་སྐམ་སུ་འགྱོ་དོ། ད་ལྕང་ལཱ་འདི་འདི་ཆུ་འདི་ཕྱིས་སུ་ཨིན་ལགས། ང་བཅས་ཟླཝ་བཞི་པ་ལས་བཟོ་ནི་གི་ལྕང་ལཱ་ཨིན་ལགས། ད་ཨ་ནཱ་ཟླཝ་ལྔ་པ་ཡང་ད་ཨ་ནི་སྦེ་ད་ཨ་ནཱ་ད་ཆུ་མ་ལྷོད་པར་ཨ་ནཱ་ལེབ་གྲངས་གཉིས་ལས་བརྒལ་རུང་མ་གང་པར་གཞན་འདི་ཟླཝ་དྲུག་པ་ཟླཝ་བཞི་པ་ལས་ར་བཟོ་བས་ལགས། མི་ཚུ་གིས་སླབ་མི་ནང་གནས་སྟངས་འདི་སྐྱོ་སུ་ཐལ་བ་ཅིན་ཞིང་ཚུ་སྟོངམ་སྦེ་བཞག་ནི་ལས་བརྒལ་ཐབས་ཤེས་གཞན་མེད་ཟེར་ཨིན་མས། ད་རུང་གཡུས་ཁའི་མི་ཚུ་གིས་ཆུའི་རྐ་བཞེས་མི་ཚུ་ལས་ཆུ་བཀལ་ནི་ནང་རྒེད་འོག་བདག་སྐྱོང་ལས་རྒྱབ་སྐྱོར་ལེན་ནི་ལཱ་སྐོར་ཡང་དྲི་དོ་ཡོདཔ་ཨིན་མས། རྣམ་འགྱུར་གཡུས་ཚན་ནང་ཁྱིམ་གུང་པ་ལྔ་ཡོདཔ་ད་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་7་ལྷགཔ་ཅིག་ནང་བྱཱ་གི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་ལུ་དགེ་ལེགས་ཕུག་དང་བསམ་རྩེ་དེ་ལས་ཆུ་ཁ་ལུ་གཟིགས་སྐོར་གནང་ཡོདཔ་ཨིན། རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་གི་ཤུལ་ལས་ད་ལྟོ་ཚུན་ཚོད་ལྟ་བཤལཔ་འོང་མི་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་བརྒྱུད་དེ་འོང་འབབ་ཡུ་ཨེསི་ཌོ་ལར་ས་ཡ་16་མ་ལངམ་ཅིག་བཟོ་ཚུགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་གི་ཚེས་12་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་ཚེས་13་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DCM eChar Pro 1080 cash van འདི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། རིན་བསྡུར་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་20དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་ད་དང་འདོད་ཡོད་མི་ཚུ་གིས་སྣུམ་འཁོར་འདི་སྤྱི་ཟླ་བདུན་པའི་སྤྱི་ཚེས་14གི་ཕྱི་རུ་ཆུ་ཚོད་5ཚུན་བརྟག་ཞིབ་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་འོགམ་དཔལ་ལྡན་འབྲུག་འགྱུར་དང་གཅིག་ཁར་ཡིག་ཚང་གི་དུས་ཚོད་ཁར་323111དང་ཡང་ན་pdrukgyur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པར་ཆས་ཀེཤ་བའིན་ཌིང་དང་ཧེནཌ་ཧེལཌ་མེ་ཊལ་ཌི་ཊེག་ཊར་དེ་ལས་ཊོ་ཀན་མེ་ཤིན་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་24ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17531871གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་ཆུ་མདོ་དང་ཧཱ་གི་གློག་ཐག་ཀེ་ཝི་66འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་ཧཱ་རྫོང་ཁག་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་30དང་སྤྱི་ཟླ་བདུན་པའི་སྤྱི་ཚེས་1ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག་དང་བ་ཡོ་ལོ་ཇི་དང་ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཉིས། ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཅིག་དང་དེ་ལས་དཔེ་མཛོད་ཁང་ལས་རོགསཔ་གཉིས། བདག་སྐྱོང་ལས་རོགསཔ་གཅིག། ཁྱིམ་སྲུངཔ་གཅིག། འཆམ་འཆམ་མི་གཉིས། སློབ་གྲྭའི་བཱས་དེད་གཡོགཔ་གཉིས། རྒྱལ་ཡོངས་ཁ་འབག་སློབ་དཔོན་10དང་སློབ་དཔོན་ཚབ་མ་དགུ། བོ་ལེ་རོ་དེད་གཡོགཔ་ལྔ། དེ་ལས་ཐབ་ཚངཔ་གསུམ་དང་སྤྲིན་སྒྲིག་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། ཕྱིར་བསལ་གྲུབ་མི་ཚུའི་མིང་ཐོ་ཚུ་སྤྱི་ཟླ་བདུན་པའི་སྤྱི་ཚེས་15ལུ་ཞི་གཡོག་རི་ཀུ་རུཊ་མེནཊ་སིསི་ཊེམ་ནང་ལུ་དང་རྫོང་ཁག་ཡོངས་འབྲེལ་འཆར་སྒོ་དེ་ལས་བརྡ་བྱང་ནང་ལུ་གསལ་བསྒྲགས་འབད་ནི་ཟེར་ཨིན་མས། གདམ་འཐུའི་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་19དང་20ལུ་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་07251400གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏོ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་དྲངས་དང་རྫོང་ཁག་གནས་སྡོད་ཟ་ཁང་དེ་ལས་དགའ་ལྡན་གླིང་གའི་གནས་སྡོད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་14གི་དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་2481842གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་1རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་གློག་མེ་ཀཝ་གུ་བཀྲག་རྩི་བཏང་ནི་ཨིནམ་ལས་དེའི་སྐབས་བདེ་སྐྱིད་སྦུག་དང་ཅན་ད་སྒང་སྦེ་ག་ན་དང་རྟ་མགོ་ལྕགས་རི་དེ་ལས་འབྲུག་ལུང་དགོན་པ་དང་མདོ་སྡེ་ནང་ཚུ་ནང་ལུ་གློག་མེ་བཀྲམ་སྤེལ་མི་འོང་ཟེར་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་12500གི་ནང་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་སྟབས་མ་བདེཝ་ཐོན་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ། སྤུས་ཚད་ཅན་གྱི་ཚོང་ལས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་250་དེ་ཅིག་ལང་ཡོད་མི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། ད་ད་རིས་ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་དངོས་མཐོང་སྦེ་ཏེ་རྒྱང་བསྒྲགས་ཞུ་དོ་ཞུ་ནི་ལགས། ཏེ་ད་རིས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ནང་ལུ་དོན་ཚན་ག་ཅི་གདམ་ཁ་རྐྱབ་སྟེ་ཕུལ་ནི་སྦེ་བཟོ་དགོ་ཞུ་འགྱོ་བ་ཅིན་མ་པ་ད་རིས་སྐབས་ཅིག་ག་ར་གིས་ཏེ་ད་མཁྱེན་ས་དང་གཟིགས་ས་ཨིན། ང་བཅས་ཀྱིས་ནཱ་ལས་མར་ལུ་གྲོས་བསྡུར་ག་ཅི་ར་འབད་དེ་འབད་ཞུ་རུང་མང་ཤོས་ཅིག་ར་ང་བཅས་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་གསུང་གྲོས་གནང་མི་ཚུ་གུ་ལུ་གཞི་བཞག་སྟེ་སྦེ་ཏེ་དེ་སྦེ་རྒྱང་བསྒྲགས་ཞུ་ག་ར་ཡོད། གྲོས་བསྡུར་ར་དེ་སྦེ་ར་རྒྱང་བསྒྲགས་ཞུ་དོ། ད་རིས་ཀྱི་ཐད་ཁར་འབད་དེ་འབད་རུང་ཏེ་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་གསུང་གྲོས་གནང་མི་གུ་ར་གཞི་བཞག་སྟེ་སྦེ་ནཱ་ལས་མར་ལུ་ཕུལ་ནི་འབད་དོ་ཞུ་གེ་ལགས། ད་དེ་གི་དོན་ཚན་འདི་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཏེ་ད་འཐུས་མི་ཚུ་ནཱ་ཞུགས་ཞིནམ་ལས་ཏེ་ད་རེས་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་གསུང་གྲོས་མང་ཤོས་ཅིག་ཏེ་འགན་ཁུར་མང་ཤོས་ཅིག་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབག་སྟེ་སྦེ་གསུང་གྲོས་དེ་སྦེ་གནང་ས་མཇལ་ཡི། ཏེ་དེ་འབདཝ་ལས་བརྟེན་ཏེ་སྦེ་གནད་དོན་འདི་གདམ་ཁ་རྐྱབ་ཞིནམ་ལས་ཕུལ་ནི་འབད་དོ། དེ་གི་དོན་ལུ་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ནང་ལས་ཏེ་ད་ཆེད་ཚོགས་ཆུང་གི་འཐུས་མི་རིག་འཛིན་རྒྱ་མཚོ་ཏེ་ཚོགས་ཆུང་གི་འཐུས་མི་ཨིན་མས། དེ་ལས་ཚོགས་ཆུང་གི་ཁྲི་འཛིན་འོགམ་སྦེ་ཕྱག་ཞུ་མི་འདི་ཏེ་ཆེད་ཚོགས་ཆུང་གི་འཐུས་མི་ཟླ་བ་ཨིན། ནཱ་གཉིས་ཀྱིས་དུས་ཚོད་བཏོན་སྦེ་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ལགས། ད་མར་ང་ནཱ་ཁྲི་འཛིན་འོགམ་ད་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཏེ་ཁྲི་འཛིན་འོགམ་ཆེད་ཚོགས་ཆུང་གི་འཐུས་མི་ཟླ་བ་ལུ་སྦེ་འགོ་བཙུགས་དགོ་ནི་མས། ཨ་ནི་འབདཝ་ད་ལུ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ད་རེས་གནམ་བྱཱར་གྱི་ཚོགས་ཐེངས་འདི་ནང་ལུ་ང་བཅས་ར་ཏེ་ད་གསུང་གྲོས་གནང་དགོ་པའི་གནད་དོན་འདི་ཚུ་ཏེ་གདམ་ཁ་རྐྱབ་སྟེ་སྦེ་བཙུགས་པའི་སྐབས་སུ་ལུ་ཏེ་ག་ཅི་གུ་གཞི་བཞག་སྟེ་སྦེ་བཙུགས་ཅི་ག་ཅི་འདི་གསུང་གནང་ཤིག། ལགས་སོ་ལགས། དང་པ་ར་ནཱ་ལས་སྦེ་ཕྱི་མི་དང་དེ་ལས་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་ནཱ་གོ་སྐབས་གནང་སྟེ་གིས་སྦེ་རང་གི་ཤེས་ཤེསཔ་མཐོང་མཐོངམ་ཅིག་ཏེ་མི་མང་ལུ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ཏེ་འབྲུག་རྒྱལ་ཁབ་ནང་ལུ་གཟིགས་བཞུགས་མི་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། མ་པ་ད་ལྟོ་ནཱ་གི་དྲི་བ་ལན་ཐད་ཀར་དུ་ཞུ་བ་ཅིན་ང་བཅས་དངུལ་རྩིས་དང་དམངས་རྩིས་ཚོགས་ཆུང་གི་ཁ་ཐུག་ལས་ཏེ་གནད་དོན་ཨ་ནི་གུ་གསུང་གྲོས་གནང་ནི་ཟེར་གཞི་ཨ་ནི་བཞག་སྟེ་གིས་སྦེ་གསུང་གྲོས་ཨ་ནི་སྦེ་གནང་ནི་ཨིན་ཟེར་མི་ད་རེས་ཚོགས་ཆུང་ནང་ལུ་ང་བཅས་ཕུལ་ཕུལཝ་ཅིག་མེད་ཟེར་ཞུ་ནི་ལགས། གཙོ་བོ་ར་གསུང་གྲོས་འདི་གནངམ་ད་ལུ་ཏེ་ལོ་ལྟར་བཞིན་དུ་འཆར་དངུལ་གྱི་གསུང་གྲོས་ཏེ་དེ་དང་གཅིག་ཁར་ཏེ་ད་དུས་ཅི་གི་ནང་འབད་བ་ཅིན་ད་རེས་ཀྱི་ཚོགས་ཐེངས་དགུ་པ་ནང་འབད་བ་ཅིན་དངུལ་ཕོགས་བསྐྱར་གསོ་གི་གསུང་གྲོས་འདི་ཚུ་ཏེ་ང་བཅས་ཚོགས་ཁང་ནང་ལུ་གསུང་གྲོས་བྱུང་། ཏེ་མི་རྗེ་རྩིས་བློན་གྱི་ཁ་ཐུག་ལས་ཏེ་ཡར་ལུ་སྙན་ཞུ་ཕུལ་ཚརཝ་ཅིག་ཏེ་དེ་དང་འཁྲིལ་ཏེ་གིས་སྦེ་ཏེ་མི་རྗེ་ཚོགས་དཔོན་གྱི་ཁྲི་ཞབས་ཡར་ལས་མར་ཏེ་ང་བཅས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་སྦེ་ཏེ་དེ་ནང་ལུ་ང་བཅས་བསྐྱར་ཞིབ་དང་འདི་ཚུ་མཛད་དེ་གིས་སྦེ་ཏེ་ནཱ་གསུང་གྲོས་ཀྱི་དོན་ལུ་ང་བཅས་བསྐྱར་ཞིབ་ཀྱི་སྙན་ཞུ་འདི་ཚུ་ཕུལ་དགོ་པས། ཏེ་བཀའ་རྒྱ་གནངམ་ལས་བརྟེན་ཏེ་གིས་ད་ཨ་ནི་ཚུ་ང་བཅས་ཀྱིས་ནཱ་ཚོགས་ཆུང་ནང་སྦེ་གསུང་གྲོས་གནང་སྟེ་གིས་སྦེ་ཡར་སྙན་ཞུ་འདི་ཚུ་ཏེ་ཕུལ་ཡི་ཟེར་ཞུ་ནི་ལགས། ལགས། མ་པ་ད་ང་བཅས་ཀྱིས་ཨ་ནི་སྦེ་མཇལ་བའི་འབདཝ་ད་ལུ་ང་བཅས་ར་ཚོགས་ཆུང་གི་ཁྲི་འཛིན་གདམ་ཁ་འབད་མི་དང་ཚོགས་ཆུང་གི་འཐུས་མི་འདི་ཚུ་དེ་ནང་ལུ་གདམ་ཁ་གྲུབ་པའི་གི་སྐབས་སུ་ལུ་མང་ཤོས་ཅིག་ར་ཏེ་ད་ཚོགས་བཞུགས་ཅིག་གྲོལ་ཞིནམ་ལས་ཤུལ་མ་གི་ཚོགས་བཞུགས་འདི་མ་རན་མི་ཧེ་མ་ལས་ཏེ་ཚོགས་ཆུང་གི་འཐུས་མི་འདི་ཚུ་གདམ་ཁ་རྐྱབ་ཞིནམ་ལས་ཏེ་ཕྱག་ལཱ་དེ་སྦེ་མཛད་དོ་བཟུམ་སྦེ་ཏེ་ང་བཅས་དེ་སྦེ་མཇལཝ་མས། ཨིན་ཏེ་འབད་ཞུ་རུང་ད་དེ་ངེས་ཏིག་ཅིག་དང་པ་ར་ནཱ་ཆེད་ཚོགས་ཆུང་གི་འཐུས་མི་རིག་འཛིན་རྒྱ་མཚོའི་ཁ་ཐུག་ལས་ང་གིས་ཞུ་མི་འདི་བདེནམ་འདྲཝ་ཅིག་འབད་བ་ཅིན་ད་རེས་ཀྱི་ཚོགས་ཆུང་འདི་གདམ་ཁ་རྐྱབ་ཞིནམ་ལས་ཤུལ་མ་གི་ཚོགས་ཆུང་ཚུན་ཚོད་ཀྱི་དོན་ལུ་ཨ་ནི་ཚོགས་ཆུང་འདི་གི་དོན་ལུ་དམིགས་བསལ་ཕྱག་ལཱ་ག་ཅི་ར་གནང་ནི་ཡོད་ག་ཅི་ལགས། ལགས་ལགས། ད་ད་ཅི་གོང་ལས་ནཱ་ང་ར་མཉམ་རོགས་ཀྱིས་ཏེ་ཞུ་གནང་དོ་བཟུམ་སྦེ་ར་དང་པ་ར་ནཱ་འབྲུག་རྒྱང་བསྒྲགས་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་རེས་ནཱ་རྒྱང་མཐོང་གཟིགས་ཞུ་མི་དང་རྒྱང་བསྒྲགས་གསན་ཞུ་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ནཱ་གི་ཏེ་དྲི་བ་གི་ལན་སྦེ་ཞུ་བ་ཅིན་ཏེ་ང་བཅས་ར་ལོ་གཅིག་གི་དོན་ལུ་ཏེ་ནཱ་ང་བཅས་ར་ཚོགས་ཆུང་གི་འགན་ཚད་ Roles and Responsibilities ཏེ་རང་ང་བཅས་ཀྱི་ནཱ་ཚོགས་ཆུང་གི་ལཱ་འགན་དང་འཁྲིལ་བ་ཅིན་ཏེ་ནཱ་ལས་ཕར་ད་ལོ་གཅིག་གི་ནང་ལུ་ཏེ་ང་བཅས་ Annual Work Plan ཟེར་ཏེ་ལོ་གཅིག་ནང་ལུ་ག་ཅི་ཕྱག་ལཱ་གནང་ནི་ཨིན་ན་ཨ་ནི་ཅིག་ང་བཅས་མི་རྗེ་ཚོགས་དཔོན་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་དེ་ལས་ཨ་ནི་ལྟ་སྟངས་འདི་གིས་སྦེ་ང་བཅས་ཀྱིས་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ལགས། ཆེད་ཚོགས་ཆུང་འཐུས་མི་ཟླ་བ་ལུ་ཞུ་དགོ་ནི་མས། ད་ད་རེས་གནམ་བྱཱར་གྱི་ནང་ལུ་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་ནང་ལུ་ཏེ་ད་བསྐྱར་ཞིབ་འབད་དགོཔ་དང་གསུང་གྲོས་གནང་དགོ་མི་ཅིག་ང་བཅས་ར་ཏེ་བཅའ་ཡིག་གི་འགོ་འཛིན་པའི་ཁ་ཐུག་ལས་ནང་ལུ་ཏེ་ད་བཅའ་ཡིག་ངོ་སྤྲོད་འདི་ཕུལ་ཚར་བའི་ཤུལ་ལུ་གནད་དོན་གཉིས་ཁག་ཆེ་ཏོག་ཏོ་སྦེ་ར་ནཱ་ལུ་འགན་ཁུར་ཕོག་སྟེ་ཡོད་པའི་གི་གྲས་ལས་གཅིག་འདི་དངུལ་ཕོགས་བསྐྱར་བཟོ་དང་འབྲེལ་བའི་གི་ཏེ་ད་ཕྱག་འགན་འདི་འབག་སྟེ་སྦེ་ཡོད་པའི་གི་ཏེ་ད་མཐོང་སྣང་ཅིག་ང་བཅས་ཀྱིས་དེ་སྦེ་ཅིག་ཨ་ནི་འབདཝ་ད་ལུ་ད་ངོ་སྤྲོད་ཕུལ་ཚར་བའི་ཤུལ་ལུ་རྐྱངམ་ཅིག་ནཱ་ལུ་འགན་ཁུར་གནང་སྟེ་སྦེ་ཕྱག་ལཱ་གནང་དོ་ཡོདཔ་ཨིན་ན། ཡང་ན་ངོ་སྤྲོད་མ་ཕུལ་བའི་ཧེ་མ་ལུ་ཚོགས་ཆུང་གི་འཐུས་མི་ཚུ་གིས་དེ་ནང་ལུ་ཨ་ཙི་རེ་གྲོས་ཞུ་མཛད་ཞིནམ་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ར་ཏོ་ག་ཏེ་ལས་བྱུངམ་ཨིན་ན། མཇུག་ག་ཏེ་ལུ་འདུག་ཨིན་ན། ཨ་ནི་ཅིག་ལེགས་ཤོམ་སྦེ་ཧ་གོ་ནི་གོ་སྐབས་ཅིག་འདུག། ཏེ་དེ་མེན་པ་ཅིན་ནཱ་ལུ་ཏེ་ཧང་སྟོང་མོ་ཏེ་ད་ལ་ལུ་འབད་བ་ཅིན་ཧང་སྟོང་མོ་ཡར་ལུ་ངོ་སྤྲོད་འདི་ཕུལ། དེ་ལས་ཕྱག་ལཱ་ནཱ་སྦེ་གནངམ་ད་ལུ་ཏེ་ནཱ་བུ་གིས་དེ་གི་འབྱུང་ཁུངས་ཅིག་དང་ག་ར་ཏི་རུ་ལས་བརྟེན་ཏེ་སྦེ་ཏེ་ད་གསུང་གྲོས་གནང་དགོཔ་ཙང་ཙང་འབདཝ་ད་འབྱུང་ཁུངས་ཅིག་ག་ཏེ་ལུ་ཡོད་ག་ཏན་ཏན་མ་ཤེས། བཏང་ས་ས་གོ་ཅིག་ག་དེ་སྦེ་ངེས་ཏེ་གི་ཡོད་ག་མ་ཤེས་པའི་འབདཝ་ད་ལུ་ལཱ་འབད་དགོཔ་མ་བདེ་ཁག་འགྱོ་ནི་ཉེན་ཁ་འདུག། དེ་ནང་ལུ་འབྲེལ་བ་ཟེར་ག་དེ་སྦེ་ཡོད་གོ་ལགས། ལགས། ད་མ་པ་ཅིག་ལས་ཁོང་ཡར་ལུ་བཅའ་ཡིག་འགོ་འཛིན་པ་གིས་ཚོགས་ཁང་ནང་ལུ་སྙན་ཞུ་ཕུལ་ཚར་ཞིནམ་ལས་ཏེ་མི་རྗེ་ཚོགས་དཔོན་གྱི་ཁ་ཐུག་ལས་ང་བཅས་ཚོགས་ཆུང་ལུ་བཀའ་གནངམ་ད་ལུ་ཏེ་ཚོགས་ཆུང་ལུ་དུས་ཚོད་ཅིག་ལངམ་སྦེ་གནང་ནི་ཡོད་ཟེར་ཞུ་ནི་ལགས། དུས་ཚོད་ཞག་གྲངས་གཅིག་གཉིས་དེ་ཅིག་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ལཱ་ཁག་བཏང་ནི་བཟུམ་ཅིག། ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་དེ་ལས་ཕྱག་ལཱ་འདི་མཐིལ་ཕྱིན་སྦེ་གནང་མི་ཚུགས་ནི་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་དུས་ཚོད་གང་མེད་པ་ལས་བརྟེན་ཏེ་གིས་འདི་ནང་ལུ་གསུང་གྲོས་གནང་དགོཔ་ཁག་ལེ་ཤ་སྦེ་ཏེ་འབྲེལ་བ་ཡོད་པའི་གི་གཙུག་སྡེ་དང་འབྲེལ་བ་ཡོད་པའི་གི་ཡིག་ཚང་འབྲེལ་བ་ཡོད་པའི་གི་མི་ངོམ་འདི་ཚུ་དང་གཅིག་ཁར་གྲོས་བསྟུན་མཛད་དགོ་པའི་གི་སྦེ་ཚོགས་ཆུང་གི་ཁ་ཐུག་ལས་གྲོས་བསྟུན་རེ་མཛད་དགོཔ་སྦེ་འབདཝ་ད་ལུ་འདི་ནང་ལུ་ཏེ་དུས་ཚོད་ཅིག་ལངམ་སྦེ་མེད་པ་ཅིན་ཏེ་དཀའ་ངལ་འབྱུང་སྲིད་ནི་མས་ལགས། ཏེ་ཨིན་རུང་ཡང་ཏེ་དེ་ནང་རུང་སྒྲིག་གཞི་ནང་ར་ཞག་གྲངས་10གྱི་ནང་འཁོད་ནང་ལུ་ཟེར་ཡོད་ཞིནམ་ལས་ཏེ་དུས་ཚོད་འདི་ལེགས་ཤོམ་སྦེ་ཡར་ལས་མར་ཏེ་འོ་ཏོག་ཏོ་སྦེ་བཀའ་གནང་བ་ལས་བརྟེན་ཏེ་གིས་སྦེ་ཏེ་དུས་ཚོད་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ད་ཚོགས་འཛོམས་འདི་གྲོལཝ་ཅིག་ཚོགས་ཆུང་ཏེ་གསུང་གྲོས་གནང་། ཚོགས་ཆུང་ནང་ན་གསུང་གྲོས་གནང་ཞིནམ་ལས་འབྲེལ་བ་ཡོད་པའི་གི་གཙུག་སྡེ་དང་འདི་ཚུ་ཏེ་ང་བཅས་ནང་ལུ་གྲོས་བསྟུན་འབད་དགོཔ་དང་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ག་ར་ཏེ་བྱོན་དགོ་པས་ཞུ། བྱོན་ཞིནམ་ལས་ཏེ་གསུང་གྲོས་འབུ་བཙུགས་ཏེ་གིས་སྦེ་གནང་། ང་བཅས་ལུ་དོགས་པ་ཡོད་མི་ཚུ་ཏེ་དོགས་སེལ་དང་དོགས་གཅོད་འདི་ཚུ་ལེགས་ཤོམ་སྦེ་ར་འབད་སྦེ་ཏེ་ཕར་སྙན་ཞུ་འདི་ཕུལཝ་ད་ལུ་ཏེ་མ་ཚང་ཚངམ་སྦེ་ཕུལ་དགོ་པའི་གི་གནས་སྟངས་ཅིག་འདི་འདི་ར་འདུག་ཟེར་ཞུ་ནི། གཅིག་ལས་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་འགོ་དང་འགོ་ལས་ར་མར་ལས་རྩ་བ་ལས་ར་ཏེ་གསུང་གྲོས་གནང་བའི་སྐབས་སུ་ར་ཡོད་པ་ཅིན་འདི་ཏེ་སྟབས་བདེ་ནི་བཟུམ་ཅིག་སྦེ་མཇལཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་ལས་ར་ཡོདཔ་འདྲཝ་ཅིག་འབད་བ་ཅིན་དབང་ལུང་ཁྲིད་གསུམ་ག་ར་ཚང་ནི་མས་པ་ལགས། ཏེ་ཨིན་རུང་ཡང་གནས་སྟངས་ཅིག་ག་ཅི་འདུག་ཟེར་བ་ཅིན་མར་རྩ་བ་ལས་ར་བཞེངས་པའི་སྐབས་སུ་ར་རོགས་གཙུག་སྡེ་སོ་སོ་དཔེར་ན་དངུལ་ཕོགས་བསྐྱར་གསོ་གི་མས། ཏེ་དངུལ་ཕོགས་ལྷན་ཚོགས་འདི་རོགས་རྩ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་སྦེ་དངུལ་ཕོགས་ལྷན་ཚོགས་འདི་གཞི་བཙུགས་གནང་དགོ། དངུལ་ཕོགས་ལྷན་ཚོགས་འདི་རོགས་ཕྱག་ལཱ་ཁོང་ར་གི་ཁ་ཐུག་ལས་ཏེ་ཐ་དད་སྦེ་ཏེ་ག་དང་འབྲེལ་གཏོགས་མེདཔ་སྦེ་ཁེ་ཕན་ལྟག་སྤྲོད་ག་ནི་ཡང་མེདཔ་སྦེ་ཕྱག་ལཱ་གནང་དགོ་པས་ལགས། ཏེ་ཡར་ལུ་སྤྱི་ཚོགས་ནང་གསུང་གྲོས་ཕུལ་ཏེ་གིས་སྦེ་ཡར་སྙན་ཞུ་ཡང་ང་བཅས་ཚོགས་ཆུང་གིས་ཕུལ། ཚོགས་ཆུང་གི་འཐུས་མི་འདི་ཚུ་ཡང་ཡར་ཆ་འཇོག་དང་འདི་ཚུ་གི་གྲལ་ཁར་དབང་ཚད་ཡོདཔ་སྦེ་འབད། ད་རུང་ཕར་དངུལ་ཕོགས་ལྷན་ཚོགས་ཀྱིས་འདི་ནང་ལུ་གསུང་གྲོས་གནང་བའི་སྐབས་ལུ་ར་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ང་བཅས་ཀྱིས་དེ་སྦེ་འབད་བ་ཅིན་ཏེ་རང་ལུ་ཐོབ་མི་འདི་ཨ་ཙི་མི་བཏུབ་པས་ཟེར་ཡར་སེང་དགོཔ། རོགས་ལུ་ཐོབ་མི་འདི་ཨ་ཙི་དྲག་དྲག་པས་ཟེར་མར་ཕབ་དགོཔ། ཏེ་སྟབས་མ་བདེཝ་ལེ་ཤ་ཐོན་འོང་ལགས། ལགས། ཆེ་བཙུན་འཐུས་མི་རིག་འཛིན་རྒྱ་མཚོ་ལུ་དེ་གུ་རིགས་བསྒྲེས་ཏེ་ར་ད་ལྟོ་ང་བཅས་ཀྱི་དངུལ་ཕོགས་དང་འབྲེལ་བའི་གི་ཏེ་བསྐྱར་བཟོ་གི་ངོ་སྤྲོད་ཕུལ་ཏེ་ཡོད་པའི་སྐོར་ལས་དང་དེ་ལས་དེ་གུ་རིགས་བསྒྲེས་ཏེ་སྦེ་ཞུ་གེ་ཡོད། ད་ལྟོ་དེ་ཞུ་ནི། ཨ་ནི་འབདཝ་ད་ལུ་ཧེ་མ་ངོ་སྤྲོད་ཕུལ་མི་འདི་དང་ཤུལ་མ་ཚོགས་ཆུང་ལུ་ཕྱག་འགན་གནང་སྟེ་གིས་སྦེ་ཏེ་དེ་ནང་ལུ་ལོག་སྟེ་སྦེ་ཆ་འཇོག་གྲུབ་པའི་སྐབས་དང་ཏེ་གསུང་གྲོས་གནང་མི་སྐབས་ལུ་འགྱུར་བ་ཅིག་གནམ་མེད་ས་མེད་སྦོམ་ཅིག་འགྱོ་ས་ག་ནི་ཡང་མ་མཇལ་ལགས། ད་ཨ་ནི་འབདཝ་ད་ལུ་སྒྲིག་གཞི་ཙམ་ཅིག་ལམ་ལུགས་ཙམ་ཅིག་སྦེ་ཚོགས་ཆུང་ལུ་གནང་ཞིནམ་ལས་ཏེ་ཞག་གྲངས་10ནང་རུང་ནཱ་ནཱ་ཕར་ལོག་སྦེ་གནང་སྟེ་འབད་ཞིནམ་ལས་འགྱུར་བ་མེདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ལེགས་བཅོས་དང་བསྒྱུར་བཅོས་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ད་གོང་ལུ་ཞུ་དོ་བཟུམ་སྦེ་ཚོགས་ཁང་གི་སྒྲིག་གཞི་ཙམ་ཅིག་ལུ་གནས་དོ་བཟུམ་མའི་གི་ཚོར་སྣང་རེ་བྱུང་ཟེར་ནི་མས། དེ་ཟེར་ན། ལགས་སོ། ད་ཨ་ནཱ་ལུ་ཏེ་ད་ང་གིས་དུམ་གྲ་ཅིག་རང་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ལགས། མ་པ་ང་བཅས་ར་ཚོགས་ཆུང་གི་ལཱ་འགན་དང་འཁྲིལ་བ་ཅིན་ཏེ་འདི་ནང་ལུ་འགྱུར་བ་འབད་མ་ཆོགཔ་སྦེ་མེད་ཟེར་ཞུ་ནི་ལགས། ཏེ་ང་བཅས་ཚོགས་ཆུང་གི་འགན་ཚད་དང་འཁྲིལ་བ་ཅིན་ལགས། ལཱ་འགན་དང་འཁྲིལ་བ་ཅིན་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་འདི་ཚུ་ག་ར་མནོ་བསམ་བཏང་སྟེ་གིས་སྦེ་ཏེ་འདི་ནང་ལུ་དཔེ་སྦེ་ད་ལྟོ་ནཱ་ཏེ་གནད་དོན་འདི་གཞི་འདི་ག་ཅི་ལུ་བཞག་སྦེ་ཞུ་བ་ཅིན་དཔེ་འབད་བ་ཅིན་ང་ནཱ་འཆར་དངུལ་གུ་ཏེ་གཞི་བཞག་སྦེ་ཞུ་བ་ཅིན་ལགས། ཏེ་ང་བཅས་འཆར་དངུལ་གུ་མནོ་བསམ་བཏང་སྦེ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་དང་པ་ཟེརཝ་ད་ལུ་འདི་མཐིལ་ཕྱིན་སྦེ་ཏེ་ལེགས་ཤོམ་སྦེ་གཟིགས་ནུག་ག་མ་གཟིགས་པས་ག་ལགས། ཡོངས་རྫོགས་སྦེ་ལགས། ཡོངས་རྫོགས་ཟེརཝ་ད་ལུ་ཏེ་ང་བཅས་ར་ནཱ་གཞུང་གི་རྐྱངམ་ཅིག་མེན་པར་ལགས། ཏེ་སྒེར་སྡེ་འདི་ཚུ་ག་དེ་སྦེ་ཨིན་ན། དེ་གི་གནས་སྟངས་ག་དེ་སྦེ་ཨིན་ན། ཏེ་རྒྱལ་ཁབ་ནང་ལུ་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་འོང་འབདཝ་ད་ལུ་ཏེ་འདི་ནང་ལུ་བུ་ལོན་ག་དེ་སྦེ་ལེན་ནུག་ག། ཏེ་བུ་ལོན་འདི་ཚུ་ཡང་བཏབ་ཚུགས་པའི་གི་ཏེ་བུ་ལོན་ཨིན་ན་མེན་ན། དེ་གི་སྐྱེད་འདི་ཚུ་ག་དེ་སྦེ་ཨིན་ན། ཏེ་ཐག་རིང་ཐུང་ག་དེ་སྦེ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་བསྐྱར་ཞིབ་འབད་དགོཔ་སྦེ་འདུག་ལགས། དེ་ལས་འདི་གུ་ལུ་ང་བཅས་ར་ནཱ་བྱ་བའི་གནད་སྤྱོད་ཀྱི་ཏེ་ལེའུ་ང་བཅས་ར་26པ་དང་འཁྲིལ་བ་ཅིན་ང་བཅས་ལུ་འགན་ཚད་ནང་ཐད་ཀར་སྦེ་ག་ཅི་བྲིས་ཏེ་ཡོད་ཟེར་བ་ཅིན་གཅིག་ཚོགས་ཆུང་གི་ཁ་ཐུག་ལས་གོང་འཕེལ་འདྲ་མཉམ་སྦེ་འགྱོཝ་མས་ག་མི་འགྱོ་ཡི་ག། བེ་ལེནསི་ཌི་བེ་ལོབ་མེནཊ་ཟེར་སླབ་མས་པ་ལགས་ཨིང་སྐད་ནང་འབད་བ་ཅིན་ལགས། ཨ་ནི་ལུ་བལྟ་སྟེ་གིས་སྦེ་གཞི་ཨ་ནི་ལུ་བཞག་སྟེ་གིས་སྦེ་ཏེ་ང་བཅས་ཀྱི་ལྕགས་སྒོ་འདི་ཚུ་ཡང་བསྒྱུར་བཅོས་འབད་ཆོག་ཟེར་ཡོད་ཟེར་ཞུ་ནི་ལགས། དེ་སྦེ་ཨིན་ཏེ་གིས་འབད་རུང་ར་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ད་ཅི་ནཱ་གིས་ཞུ་གནང་དོ་བཟུམ་སྦེ་ཨིན། ཏེ་ང་བཅས་ཀྱིས་གནམ་མེད་ས་མེད་ཅིག་འགྱུར་བ་སྦོམ་སྦེ་མེད་མི་འདི་ཏེ་ང་བཅས་ར་དམངས་གཙོ་ལམ་ལུགས་ཡང་ད་ལྟོ་གསརཔ་ཨིན་པས་ལགས། གཉིས་པ་ཟེརཝ་ད་ལུ་ང་བཅས་ར་གཞུང་གཡོགཔ་འདི་ཚུ་ལུ་ཡང་ང་བཅས་ཀྱི་ཁ་ཐུག་ལས་ཞི་གཡོགཔ་དང་གཞུང་གཡོགཔ་འདི་ཚུ་ལུ་ཡང་བློ་གཏད་དགོ་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཁྱད་ཆོས་འདྲ་མིན་སྣ་ཚོགས་ལེ་ཤ་འདུག་ལགས། ཏེ་ཁོང་གི་ཁ་ཐུག་ལས་དཔེ་འབད་བ་ཅིན་འཆར་དངུལ་ཅིག་བཟོཝ་ད་ལུ་ཏེ་འདི་ནང་ལུ་ཚོགས་ཆུང་འདུག་ལགས། ཁྱད་ཆོས་ཀྱི་ཚོགས་ཆུང་MFCCC ཟེར། ཏེ་ཨ་ནི་འདི་ཨ་ནི་གུ་ལུ་ད་རུང་ཚོགས་ཆུང་ཅིག་ཊེཀ་ནི་ཀལ་གྱི་ཀ་མི་ཊི་ཅིག་འདུག་ལགས། ཁྱད་ཆོས་ཀྱི་ལགས། ཨ་ནི་ཚུ་གིས་ག་ར་གིས་བལྟ་ཞིནམ་ལས་དེ་ལས་ལས་ཁུངས་ཀྱི་ནང་ལུ་མཐིལ་ཕྱིན་སྦེ་གསུང་གྲོས་གནང་སྟེ་གིས་སྦེ་བཟོཝ་མས་ཟེར་ཞུ་ནི་ལགས། དེ་ལས་ཁོང་གི་ལྷན་ཁག་ནང་ལུ་ལགས། ཏེ་ལྷན་ཁག་གི་ནང་ལས་དེ་ལས་བརྒྱུད་དེ་གིས་སྦེ་ལྷན་རྒྱས་གཞུང་ཚོགས་ཚུན་ཚོད་ལྷོདཔ་གི་བར་ན་ལུ་ཏེ་གནམ་མེད་ས་མེད་ཀྱི་ཕྱག་ལཱ་གནང་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ཏེ་ད་དམངས་གཙོ་ལམ་ལུགས་འདི་གསརཔ་ཨིན་པས། ང་བཅས་ཞི་གཡོགཔ་དང་གཞུང་གཡོགཔ་འདི་ཚུ་ལུ་བློ་གཏད་ཡིད་ཆེས་གུས་ཞབས་ཀྱི་ཐོག་ལས་སྦེ་ཏེ་ད་ལྟོ་ལམ་ལུགས་གསརཔ་གི་ནང་ར་ང་བཅས་ཀྱིས་གནམ་མེད་ས་མེད་སྤྲོ་ཡར་མར་འབད་ད་པ་ཅིན་ཏེ་མ་འོངས་ཀྱི་ནང་ལུ་ཏེ་ག་དེ་སྦེ་འོང་ག་ཟེར། ཏེ་ང་བཅས་གནམ་མེད་ས་མེད་ཀྱི་ཨ་ནི་ཚུ་སྤྱི་ཚོགས་དང་པ་ལས་ར་ད་ལྟོ་ཚུན་ཚོད་ཀྱི་ནང་ཨ་ནི་གསུང་གྲོས་གནང་གནངམ་ས་ར་ཡོད་ཟེར་ཞུ་ནི་ལགས། ཏེ་འགྱུར་བ་མིན་འདུག་ཟེར་འདི་མེད་ཟེར་ཞུ་ནི། ང་བཅས་ཀྱིས་ཏེ་འདི་ནང་ལུ་ལེ་ཤ་ཅིག་ར་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཨེ་ན་ལི་སིས་སླབ་མས་པ་ལགས། ཏེ་ད་བསྐྱར་ཞིབ་མཐིལ་ཕྱིན་སྦེ་ར་འབད་ཡི་ཟེར་ཞུ་ནི་ལགས། ཏེ་འབད་དགོཔ་སྦོམ་སྦེ་འདི་མ་འཐོན། མང་ཤོས་ཅིག་ནང་ང་བཅས་ཀྱིས་འཐོན་མི་འདི་ཚུ་ཏེ་ལོག་སྟེ་ར་ཕར་ང་བཅས་ཀྱིས་ཏེ་ད་ཚོགས་ཁང་ནང་ཕུལ་བའི་སྒང་ལས་ཏེ་ཚོགས་ཁང་གི་ཁ་ཐུག་ལས་འདི་ནང་ལུ་རྒྱབ་སྣོན་གནང་ཡི་ཟེར་ཞུ་ནི་ལགས། ལགས། ནཱ་ར་ལུ་ཞུ་ད་གེ། ད་དམངས་གཙོ་གི་ལམ་ལུགས་འདི་གསརཔ་ཟེར་འབདཝ་ད་ལུ་ང་བཅས་ར་ལ་ལུ་གི་ཐུགས་ཁ་ལུ་ཏེ་ག་དེ་སྦེ་མནོ་མི་དོགས་པ་ཡང་ཟ་མནོ་མས། དམངས་གཙོའི་རིང་ལུགས་འགོ་བཙུགས་ཏེ་ལོ་15་ཡར་སོ་ནུག་ལགས། ལོ་15་ལངམ་ད་ལུ་ཡང་གསརཔ་སྦེ་བརྩི་དོ་འགྱོ་ཞུ་བ་ཅིན་ལོ་ག་དེམ་ཅིག་ལངམ་ད་རྙིངམ་སྦེ་བརྩི་ནི་མནོ་མི་དོགས་པ་ཡང་ཟ་དགོཔ་འདུག་མི་འདི་ཟེར་ན་ཤིག། ལགས། མ་པ་ཏེ་གཅིག་ལས་འབད་བ་ཅིན་ནཱ་གི་ཏེ་ཞུ་མི་འདི་བདེན་ཟེར་ཞུ་ནི་ལགས། ཏེ་གཅིག་ལས་འབད་བ་ཅིན་ལོ་15་ཟེར་བའི་སྒང་ལས་གསརཔ་མེན་པས་ཟེར་ཞུ་ནི་ལགས། གཅིག་ལས་འབད་བ་ཅིན་དམངས་གཙོ་ལམ་ལུགས་ཟེར་བའི་སྒང་ལས་ཏེ་རོགས་གོང་འཕེལ་ཐལ་ཚར་བའི་གི་རྒྱལ་ཁབ་དམངས་གཙོ་ལམ་ལུགས་སྔོན་དང་པོ་ལས་ཡོད་མི་གི་རྒྱལ་ཁབ་དཔེ་སྦེ་ཞུ་བ་ཅིན་ཨ་མེ་རི་ཀ་བཟུམ་ཅིག་ཨིན་པས་ལགས། ཏེ་ང་བཅས་ནཱ་ཁྱིམ་ཚང་རྒྱལ་ཁབ་རྒྱ་གར་གྱི་རྒྱལ་ཁབ་ཡང་དམངས་གཙོ་ལམ་ལུགས་ད་འགོ་བཙུགས་ཏེ་གི་སྦེ་ལོ་ངོ་75་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཨིན་རུང་ར་ད་ཨ་ནི་ལམ་ལུགས་འདི་ཚུ་གི་ཐད་ཁར་ལྷོདཔ་ད་ལུ་འབད་ཐངས་བཅའ་ཐངས་ཀྱི་ཐད་ཁར་ལྷོདཔ་ད་ལུ་འདི་ཏེ་འགྱུར་བ་འདི་འདི་ལྟ་བུ་འགྱོ་འགྱོ་ས་ར་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ད་ང་བཅས་ར་ད་རྒྱལ་ཁབ་གོང་འཕེལ་གྱི་འགྱུར་བ་སྨོ་ལགས། ཧེ་མ་ལག་པ་གིས་འབད་མི་འདི་ད་འཕྲུལ་རིག་གི་ཐོག་ལས་འབད་དགོ་པས། འདི་ནང་ལུ་མནོ་བསམ་བཏང་ཐངས་མི་གི་ཏེ་ད་བསམ་པ་སེམས་བསྐྱེད་ལས་འགོ་བཙུགས་ཏེ་གི་སྦེ་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ད་ཁྱད་ཆོས་འདི་ཚུ་ཡང་ད་ཡར་ཡར་འགྱོ་དོ་བས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་མེན་ན་ཟེར་མནོ་བཏངམ་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ནཱ་འདི་ཏེ་ད་དམངས་གཙོ་ལམ་ལུགས་ཟེརཝ་ད་ལུ་གཞན་རྒྱལ་ཁབ་ཀྱི་དམངས་གཙོ་ལམ་ལུགས་དང་མི་འདྲ་ཟེར་ང་བཅས་ཀྱི་ཏེ་དབུ་ཁྲིདཔ་ཚུ་གིས་གསུང་གསུང་ས་ར་ཡོད་པ་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་འདི་གནམ་མེད་ས་མེད་ཀྱི་སེམས་ཁར་དྲན་སེམས་བསྐྱེད་དེ་གི་སྦེ་ར་ཕྱག་ལཱ་གནང་དོ་ཟེར་ཞུ་ནི་ལགས། ལགས། ད་ཐད་རི་བ་རི་སྦེ་དམངས་གཙོ་ལམ་ལུགས་དང་རོགས་ཀྱི་རྒྱལ་ཁབ་ནང་ལུ་ད་ཨ་ནི་སྦེ་འབདཝ་མས་ཟེར་ཨ་ནི་གོ་ཡང་མེན་པར་འབད་ཞིནམ་ལས་ཏེ་ང་བཅས་དམངས་གཙོ་ལམ་ལུགས་འགོ་མ་བཙུགས་པར་བཙུགས་ཚར་ཡི། ཏེ་དམངས་གཙོ་ལམ་ལུགས་ནང་ལུ་ཡང་ཏེ་ག་དེ་སྦེ་ཅིག་འོང་ནི་ཨིན་ན་ཅིག་གི་ལམ་ལེགས་ཤོམ་ཅིག་བཟང་ནི་གི་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ལཱ་ཨ་ནི་སྦེ་གནང་དོ་ཟེར་ཞུ་ནི་ལགས། ལགས། ཏེ་ད་ལྟོ་ལས་ར་ཏེ་ང་བཅས་ལུ་དབང་ཆ་འདུག་ཟེར་འབད་ཞིནམ་ལས་ཏེ་དབང་ཆ་འདི་གནམ་མེད་ས་མེད་མ་འདྲཝ་ཅིག་སྦེ་ར་འབད་ད་པ་ཅིན་འདི་གིས་ང་བཅས་ར་མི་འདི་ཚུ་གི་གོ་བ་ལེན་ཐངས་ག་དེ་སྦེ་འགྱོ་འོང་ག། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཐུགས་ཁར་བསྣམས་ཏེ་གི་སྦེ་ཏེ་དེ་བ་འདི་གོ་ལེ་གོ་ལེ་སྦེ་འགྱུར་བ་འདི་ཏེ་འབད་བ་ཅིན་ཏེ་ལེགས་ཤོམ་མི་འགྱོ་ག་ཟེར། ཏེ་འདི་གིས་འབད་ཞིནམ་ལས་ང་བཅས་ར་ཏེ་ཞི་བདེ་དང་དགའ་སྐྱིད་ལུ་ཡང་ཧེང་སྐལ་ར་མི་ཕན་ག་ཟེར་མནོ་སྟེ་གི་སྦེ་ཏེ་ང་བཅས་དྲན་སེམས་ཨ་ནི་གུ་བསྐྱེད་དེ་སྦེ་ར། ལགས་སོ་ལགས་སོ། ཏེ་འབད་དོ་ཟེར་ཞུ་ནི་ལགས། ལགས་སོ། ད་ཨ་ནི་ཕྱག་དངུལ་དང་འབྲེལ་བའི་གི་གནད་དོན་འདི་སོ་སོ་སྦེ་ར་གསལ་ཞིནམ་ལས་དང་པ་ཏེ་གཅིག་འདི་ང་བཅས་ར་ད་རེས་འགན་ཁུར་འབག་པའི་གི་གྲལ་ལུ་ད་དངུལ་ཕོགས་ཀྱི་སྐོར་ལས་ལོག་ཅི་ར་ལོག་ཅི་སླབ་ད་ལུ་ལ་ལུ་ཚུ་ཡང་ཚུད་དོ་ཨིན་ད་རུང་ཞུ་ཐབས་ར་མིན་འདུག། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་འགན་ཁུར་ཕྲན་བུ་ཅིག་འདི་འབག་ཞིནམ་ལས་ཞག་གྲངས་10་10་བཞག་དོ་ཅིག་ཞིནམ་ལས་ཏེ་ད་མཐིལ་ཕྱིན་སྦེ་ར་ཏེ་ད་དེ་ནང་ལུ་བསྐྱར་ཞིབ་མཛད་ཞིནམ་ལས་གསུང་གྲོས་གནང་མི་གི་གནད་དོན་ཅིག་འབདཝ་ལས་བརྟེན་ཏེ་སྦེ་ཨ་ནི་གུ་ར་གཞི་བཞག་སྟེ་སྦེ་ཞུ་གེ། ཨ་ནི་འབདཝ་ད་ལུ་ངལ་རངས་ཏོག་ཏོ་གི་ནཱ་བུ་གིས་ཞིབ་འཚོལ་མཛད་མཛད་པའི་གི་གྲུབ་འབྲས་ཅིག་ག་ཐོན་གོ་ལགས། ག་ཅི་སྨོ་ཟེར་ང་བཅས་ཨ་ནི་ཚོགས་འཛོམས་འདི་ཚུ་མཇལ་སྦེ་འབདཝ་ད་ལུ་མང་ཤོས་ཅིག་ར་ཚོགས་ཆུང་གིས་ག་དེ་སྦེ་གྲོས་འདེབས་ཕུལ་ཏེ་འབད་རུང་འདྲ། ཚོགས་ཆུང་ནང་ལུ་ཕྱག་ལཱ་ག་དེ་སྦེ་གནང་སྟེ་འབད་རུང་འདྲ། བཅའ་ཡིག་འགོ་འཛིན་པ་འབད་རུང་འདྲ། ཏེ་གཞུང་གི་རོགས་མི་རྗེ་བློན་པོ་ཚུ་གིས་འབད་རུང་འདྲ། བློན་ཆེན་གྱི་ཁ་ཐུག་ལས་འབད་རུང་འདྲ། དེ་ནང་ལུ་ཡར་བཞེངས་ཏེ་སྦེ་ཞུ་བའི་སྒང་ལས་ཚོགས་ཆུང་གིས་གསུང་གྲོས་གནང་མི་འདི་ཆ་ལམ་ལྗིད་མེདཔ་ཚར་ཅིག་སྦེ་ཡོདཔ་ཅིག་དེ་གུ་ལུ་ཐག་བཅད་ཅིག་སྦེ་འགྱོ་དོ་བཟུམ་སྦེ་ར་ཏེ་ཚོར་སྣང་བྱུང་མི་འདུག། དེ་སྦེ་བྱུང་མས། ཚོགས་ཆུང་གིས་གསུང་གྲོས་གནང་མི་འདི་བཅུད་དང་ལྡན་ཏོག་ཏོ་ཅིག་ག་དེ་འགྱོ་དོ། ལགས། ད་མ་པ་འདི་ཕྱིའི་ལྟར་སྣང་ནང་ལུ་ག་དེ་སྦེ་གཟིགས་ག་མ་ཤེས་ལགས། ཏེ་ང་བཅས་ར་ཚོགས་ཆུང་གི་ཁ་ཐུག་ལས་འབད་དེ་འབད་བ་ཅིན་འདི་དང་པ་ཅིག་བསྐྱར་ཞིབ་སྦེ་ལེགས་ཤོམ་སྦེ་ར་མཛད་ཅི། ཏེ་གཉིས་པ་ཅིག་ཡར་ཚོགས་ཁང་ནང་ཕུལ་ཏེ་འབད་ཞུ་རུང་ཏེ་ཡར་ང་བཅས་ཀྱིས་སྙན་ཞུ་སྦེ་ཕུལ། གྲོས་འདེབས་སྦེ་ལོགས་སུ་དངུལ་ཕོགས་བསྐྱར་གསོ་ནང་ལུ་ཕུལཝ་མེད་ལགས། ཏེ་ང་བཅས་ཀྱིས་བསྒྱུར་བཅོས་ཨ་ཙི་རེ་ཕར་དང་ཚུར་འབད་མི་ཚུ་ཡང་ཏེ་ག་ར་གིས་ངོས་ལེགས་ཤོམ་སྦེ་ར་ལེན་ཏེ་གིས་སྦེ་ཏེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ཡང་གཙོ་བོ་ར་ང་བཅས་ཀྱིས་ད་རེས་ཀྱི་ནང་ལུ་མ་པ་འདི་ད་ཅི་ནཱ་སྤྱི་འཐུས་ཆེན་གྱི་འཐུས་མི་གིས་ཞུ་དོ་བཟུམ་སྦེ་མེན། ང་རའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་རེས་ཚོགས་ཆུང་ལུ་དབང་ཚད་ཡོད་ག་མེད་ག་བལྟ་ནི་གི་དོན་ལུ་དབང་ཚད་ཅིག་སྤྱོད་དཔ་འདྲཝ་ཅིག་འབད་བ་ཅིན་འདི་དབང་ཚད་འདི་ཐད་རི་བ་རི་འདུག་ལགས། དེ་དབང་ཚད་འདི་རོགས་རྩ་ཁྲིམས་ཆེན་མོའི་དགོངས་དོན་ནང་ཡང་འཁོད་དེ་གིས་སྦེ་འདུག། མི་མང་དངུལ་རྩིས་ཀྱི་བཅའ་ཁྲིམས་ནང་ཡང་འཁོད་དེ་གིས་སྦེ་འདུག། ཏེ་ང་བཅས་ར་གི་སྒྲིག་གཞི་ལམ་ལུགས་ནང་ར་ཚོགས་ཆུང་གི་སྒྲིག་གཞི་ལམ་ལུགས་དང་དེ་བཟུམ་སྦེ་ང་བཅས་ར་ནཱ་རྒྱལ་བའི་གནས་བཅས་དེ་ལས་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་ནང་ཡང་ཚུད་དེ་འདུག་ཟེར་ཞུ་ནི་ལགས། ཏེ་དེ་ར་འབད་རུང་ད་རེས་གནས་སྟངས་ཅིག་ལེགས་ཤོམ་སྦེ་མཇལ་བལྟཝ་ད་ལུ་ཏེ་ད་ཐད་རི་བ་རི་ར་ད་དབང་ཚད་ཡོད་ག་མེད་ག་བལྟ་ནིའི་དོན་ལུ་ཏེ་ཤུགས་ཡོད་ག་མེད་ག་བལྟ་ནིའི་དོན་ལུ་མཛད་ནི་གི་དུས་ཚོད་ཅིག་མེནམ་བཟུམ་ཅིག་སྦེ་མཇལ་ཡི་ལགས། ཏེ་མཛད་དཔ་འདྲཝ་ཅིག་འབད་བ་ཅིན་འདི་མཐོཝ་བཅག་དམའཝ་བཀྲུམ་སྦེ་འབད་སའི་གི་ས་གོ་ཡང་འདུག། ཏེ་ད་ཁོང་ཞི་གཡོགཔ་འདི་ཚུ་གིས་མཛད་མཛདཔ་ཨིན་པས་ཟེར་མི་བཏུབ་ཟེར། ཏེ་དབང་ཚད་ང་བཅས་ར་ལུ་ཡོད་ཟེར་སྤྲོད་ད་གེ་ཟེར། ཡར་གྱི་མར་ཕབ་ཟེར་མར་གྱི་ཡར་སེང་ད་གེ་ཟེར་འབདཝ་ལུ་འབད་ནི་གི་ལམ་ལུགས་ཅིག་འདུག་ལགས། ཨིན་རུང་ཡང་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན། ད་རུང་མར་ཞི་གཡོགཔ་འདི་ཚུ་གིས་ཐེལ་ཆེན་སྦེ་ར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 ེ་གིས་ཏེ་རོགས་ཊེཀ་ནི་ཀཱལ་ཀོ་མི་ཊི་དང་དེ་ལས་རོགས་རྒྱལ་ཁབ་ཀྱི་མ་དངུལ་གྱི་གནས་སྟངས་འདི་ཚུ་ལེགས་ཤོམ་སྦེ་མཁྱེན་མི་འདི་ཚུ་གིས་ག་ར་བཟོ། བཟོ་ཚར་ཞིནམ་ལས་དངུལ་ཕོགས་ལྷན་ཚོགས་ནང་བཙུགས། དངུལ་ཕོགས་ལྷན་ཚོགས་ཀྱིས་ཕྱག་ལཱ་མ་བཏུབ་གནང་ཞིནམ་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་གིས་སྦེ་རིམ་པ་བཞིན་དུ་བརྒྱ་རྩ་བདེ་བཙག་ཞིནམ་སྦེ་ང་བཅས་ལུ་ལྷོདཔ་མས་སྨོ་ལགས། དེ་གུ་ང་བཅས་ཀྱིས་གནམ་མེད་ས་མེད་མ་བཏུབ་ཅིག་བཟོ་སྟེ་གིས་སྦེ་གནམ་མེད་ས་མེད་མཐོ་ཚད་རྒྱལཝ་དེ་གིས་མ་འདྲཝ་ཅིག་ར་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་དེ་ཡང་ཕར་ཚོགས་ཁང་ནང་ལུ་བཙུགསཔ་ད་ལུ་འོས་འབབ་ཅིག་ཡོད་ག་ཟེར། ད་ཚོགས་ཆུང་གིས་ཐུགས་བཞེད་ཅིག་ལེགས་ཤོམ་སྦེ་མ་གནང་པར་དེ་བཟུམ་མཛད་ད་གིས་སྦེ་མཛད་ད་དེ་ཕར་ཕུལ་ད་སྦེ་ཟེར་རུང་ཡང་ཏེ་ཕི་ནང་ལུ་མཁྱེན་རྒྱ་ཆེ་བའི་གི་འཐུས་མི་ད་ཁྲི་ཁ་མི་རྗེ་ཚོགས་དཔོན་མས། ཏེ་ནཱ་ལས་མར་བཞུགས་མི་ག་ར་མི་རྗེ་བློན་ཆེན་ལས་དབུ་བཙུགས་ཏེ་བློན་པོ་ལྷན་རྒྱས་དང་ཏེ་གཞུང་སྐྱོང་དང་ལྡོག་ཕྱོགས་ཀྱི་འཐུས་མི་ག་ར་མར་བཞུགས་ནུག། ཏེ་པ་དེ་སྦེ་ར་འདི་ང་བཅས་ཚོགས་ཆུང་གིས་ག་དགའ་བའི་ཕྱག་ལཱ་ཅིག་གནང་པ་ཅིན་དེ་སྦེ་ར་འདི་འགྱོ་མི་བཏུབ་འོང་མནོཝ་མས་ལགས། ཏེ་ཨིན་རུང་ཡང་ད་རེས་ཀྱི་ཅིག་ནང་ལུ་ང་ར་ཁྲི་འཛིན་འོགམ་ཅིག་སྦེ་ག་ཅི་ངལ་རངས་བྱུང་ཡི་ཟེར་བ་ཅིན་ང་བཅས་ཚོགས་ཆུང་ནང་གསུང་གྲོས་གནང་ས་ཅིག་ཅིག་ད་རེས་ཚུན་ཚོད་ཀྱི་བར་ན་ལུ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་གིས་ང་ར་གི་ཉམས་མྱོང་དང་འཁྲིལཝ་འདྲཝ་ཅིག་འབད་བ་ཅིན་འདི་ད་རེས་ང་བཅས་གཞུང་སྐྱོང་གི་འཐུས་མི་ཟེར་ནི་མེད། ལྡོག་ཕྱོགས་ཀྱི་འཐུས་མི་ཟེར་ནི་མེད། ང་བཅས་མོས་མཐུན་གྱི་ཐོག་ལས་ཐ་ན་ལུ་ང་བཅས་གནད་དོན་འདི་ཚུ་གི་སྐོར་ལས་མ་བཏུབ་ད་ཨ་ནི་ཚུ་འགྱོ་སྟེ་ད་ལྟོ་ཚུན་ཚོད་རིང་ལུ་ང་བཅས་ཕྱག་ཡར་སེང་ནི་གི་སྦེ་འདི་བཏུབ་འདི་མ་བཏུབ་ལོ་ཟེར་ཁོང་གིས་བཏུབ་པས་ལོ་ང་བཅས་མི་བཏུབ་པས་ལོ་ཟེར་ཚར་གཅིག་བྱུང་བྱུངམ་མེད་ཟེར་ཞུ་ནི་ལགས། ག་ར་མཁྱེན་རྒྱ་ཆེ། རྒྱལ་ཁབ་ཀྱི་གནས་སྟངས་འདི་ཚུ་ལེགས་ཤོམ་སྦེ་མཁྱེན། རྒྱལ་ཁབ་ཀྱི་སྲིད་བྱུས་ལམ་ལུགས་འདི་ཚུ་ད་རེས་ཀྱི་དུས་ལུ་ག་དེ་སྦེ་དྲག་ག་འདི་ཚུ་ལེགས་ཤོམ་སྦེ་མཁྱེན་ཞིནམ་ལས་ང་བཅས་གསུང་གྲོས་ག་ཅི་ར་གནང་སྟེ་འབད་ཞུ་རུང་གྲོས་བསྟུན་ག་ཅི་ར་གནང་སྟེ་འབད་ཞུ་རུང་ཕྱི་ལས་མི་འདི་ཚུ་ནཱ་ཡར་གདན་འདྲེན་ཞུ་སྟེ་གི་སྦེ་གྲོས་བསྟུན་ག་ཅི་ར་འབད་རུང་ཡང་ཁོང་སྐུ་རྒྱབ་ཐེབས་ཅིག་ང་བཅས་ར་གསུང་གྲོས་གནང་སྦེ་ལེགས་ཤོམ་སྦེ་འབད་དེ་གི་སྦེ་གྲུབ་འབྲས་ཏེ་ག་ར་མོས་མཐུན་གྱི་ཐོག་ལས་སྦེ་ཏེ་གཅིག་གིས་སླབ་པའི་བློ་མེད། ད་ང་བཅས་ཟ་ས་མཁན་ཚུ་ར་ཚོགས་དོ་བཟུམ་ཅིག་སྦེ་ཡར་སོ་ལགས། ཏེ་ཟ་ས་མཁན་ཚུ་ཏེ་ཚོདམ་གྱི་ལྟོ་ཁྱད་ཆོད་ཟེར་སླབ་དོ་བཟུམ་སྦེ་ཏེ་ད་རེས་འདི་ང་བཅས་གནས་སྟངས་ག་ར་ལེགས་ཤོམ་སྦེ་ཧ་གོ་ཞིནམ་ལས་སྦེ་རོགས་ལྡོག་ཕྱོགས་ཀྱི་འཐུས་མི་ཟེར་ནི་མེད། ནཱ་གཞུང་སྐྱོང་གི་འཐུས་མི་ཟེར་ནི་མེད། ག་ར་གིས་སྦེ་སྟབས་བདེ་ཏོག་ཏོ་སྦེ་ར་ཨ་ནི་སྦེ་མོས་མཐུན་གྱི་ཐོག་ལས་སྦེ་ར་རྒྱབ་སྐྱོར་གནང་སྟེ་ར་ཡོད་ཡོད་ཟེར་ཞུ་ནི་ལགས། ནཱ་ལུ་ར་རིགས་བསྒྲེས་ཏེ་སྦེ་ཞུ་ད་གེ་ལགས། ད་ཚོགས་ཁང་འདི་ནང་ལུ་ང་བཅས་ར་སྤྱི་ཚོགས་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་འདི་ཕར་བཞག་ལྡོག་ཕྱོགས་དང་གཞུང་སྐྱོང་ཚོགས་ཁང་ནང་ལུ་བཞུགས་པའི་སྐབས་སུ་ལུ་མཁན་ཚུ་ར་ཚུ་གནམ་མེད་ས་མེད་ལྟོ་ཁྱད་ཚོདམ་གྱིས་ཆོདཔ་དེ་སྦེ་ཡར་སོང་འགྱོ་བ་ལྡོག་ཕྱོགས་དང་གཞུང་སྐྱོང་སྦེ་དགོཔ་མེདཔ་བཟུམ་ཅིག་སྦེ་མཇལ་ཡི། ཏེ་ད་རེས་ཕྱི་གི་མཐོང་སྣང་ལུ་འབད་དེ་འབད་ཞུ་རུང་པ་ད་འདི་ལུ་ལྡོག་ཕྱོགས་དང་གཞུང་འདི་འདི་ཡུདཔ་ཅིག་ཧ་ལམ་གཅིག་ཚར་གཅིག་མས་ཟེར་བའི་གི་ལོ་རྒྱུས་ཤེས་མི་འདུག་སྨོ་ཤིག་ལགས། དེ་འབདཝ་ད་ནཱ་བུ་མཐུན་ཏོག་ཏོ་སྦེ་བཞུགསཔ་ད་ལུ་མི་སེར་གྱིས་མ་རངསམ་དང་མ་བཅའ་ང་བཅས་ཁ་ཐུག་ལས་བློ་གཏད་དང་ཡིད་ཆེས་སྦེ་མེན་མ་ཤེས་ན་ལུ་ནཱ་བུ་གསུམ་ལུ་གཞི་བཞག་འགྱོ་བ་ཅིན་ཡུདཔ་ཅིག་གཅིག་གིས་མཛད་མི་འདི་གཅིག་གིས་བཏུབ། གཅིག་གིས་མཛད་མི་འདི་གཅིག་གིས་བཏུབ་སྦེ་འགྱོ་བ་ཅིན་གཙོ་བོ་ར་ཚོགས་ཁང་འདི་ང་བཅས་ར་ཏེ་ག་ཤེད་དང་ཚིག་ཉམས་བྱུང་ཚུལ་གྱི་ས་གོ་ཅིག་ཏེ་དེ་མེདཔ་འགྱོ་བ་ཅིན་ཏེ་ལྡོག་ཕྱོགས་དང་གཞུང་སྐྱོང་སྦེ་སོ་སོ་དགོཔ་མེདཔ་བཟུམ་སྦེ་མཇལ་ནི་དེ་སྦེ་བྱུང་ཚོར་སྣང་བྱུང་ཚུལ་གྱི་ཉེན་ཁ་འདུག་པ་ལགས། ལགས་སོ། ཐ་མ་པ་ང་གིས་ཅིག་དེ་སྦེ་ཞུ་མི་འདི་ང་བཅས་ཚོགས་ཆུང་གི་གནས་སྟངས་ཅིག་སྦེ་ཞུ་ཞུཝ་ཨིན། ལགས། ཏེ་ཚོགས་ཆུང་གི་གནས་སྟངས་ནང་ལུ་ཏེ་ང་བཅས་མི་ངོམ་ཡང་གང་མེད། ད་ཨ་ནི་འབདཝ་ད་ལུ་ཏེ་ཕྱག་ལཱ་ཆུང་ཀུ་ཅིག་ཡང་ཏེ་སྦོམ་ཅིག་གུ་ཐོགས་སྡོད་པ་ཅིན་གྲུབ་འབྲས་གང་ལེགས་ཤོམ་སྦེ་སྟོན་མི་ཚུགས་པས་ལགས། ཏེ་ཨིན་རུང་སྤྱི་ཚོགས་ཀྱི་གནས་སྟངས་ནང་ལུ་ག་ར་གིས་གཟིགས་ས་ཨིན་མས། ཏེ་གཞུང་གི་ཁ་ཐུག་ལས་ཞུ་དགོཔ་འདི་ཚུ་ཤ་ར་ར་ཞུ། དེ་སྦེ་འབད་བའི་སྒང་ལས་རོགས་ལྡོག་ཕྱོགས་ཚོགས་པའི་ཧོངས་ལས་ལྡོག་ཕྱོགས་ཀྱི་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་དབུ་གཙོས་ཏེ་གིས་སྦེ་ལྡོག་ཕྱོགས་ཀྱི་ཏེ་ཆེ་བསྟོད་ཅན་གྱི་འཐུས་མི་ཚུ་གི་ཁ་ཐུག་ལས་ཁོང་ར་གིས་ཞུ་དགོཔ་འདི་ཚུ་ཧིང་སངས་ས་སྦེ་ར་མི་སེར་ལུ་ཁེ་ཕན་ཡོད་པའི་གི་ཏེ་རྒྱལ་ཁབ་ལུ་ཁེ་ཕན་ཡོད་པའི་གི་ལོ་རྒྱུས་འདི་ཚུ་ཏེ་ཚོགས་ཁང་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། ད་ཅི་ང་ར་གི་གནས་སྟངས་ཅིག་ལེགས་ཤོམ་སྦེ་ཨ་ནི་སྦེ་མཇལ་བལྟཝ་འདྲཝ་ཅིག་འབད་བ་ཅིན་ཏེ་ལ་ལུ་ཅིག་ང་བཅས་དམངས་གཙོའི་རིང་ལུགས་ཨིན་ཟེརཝ་ད་ལུ་ཏེ་ཨ་ཙི་ཅིག་ལྡོག་ཕྱོགས་དང་གཞུང་གི་བར་ན་ཡང་ཏེ་མི་ཚེ་རྒྱལཝ་དེ་རྒྱལ་ཞིནམ་ལས་ཚར་ཚར་ད་ཨ་ཙི་རེ་ཐོན་ཏེ་ར་སྡོད་པ་ཅིན་ལ་ལུ་ཐུགས་མཉེས་མི་དེ་སྦེ་འདུག་ཟེར་ཞུ་ནི་ལགས། ཏེ་ལ་ལུ་ཅིག་ཝའི་ཏེ་ཨ་ཙི་འབདཝ་ཅིག་ར་ཏེ་ཟུར་ཅིག་བཙུགས་ཏེ་ར་དེ་སྦེ་འབད་དགོ་ག། ཏེ་དེ་སྦེ་འབད་དགོཔ་ཅིག་མིན་འདུག་མེན་ན་ཟེར་མི་ཏེ་དེ་རང་རང་སོ་སོ་གི་མནོ་བསམ་བཏང་ཐངས་སོ་སོ་སོ་འདུག་ཟེར་ཞུ་ནི་ལགས། ད་རེས་ཀྱི་ཐད་ཁར་ལྷོདཔ་ད་ལུ་ད་ཧེ་མ་གི་དུས་ཚོད་ནང་རང་འདི་ནང་སྡོད་མ་སྡོད་ང་བཅས་ཤེས་མི་ཤེས་ལགས། ཏེ་གཙོ་བོ་ནཱ་རྒྱང་མཐོང་གཟིགས་མི་ག་ར་གིས་མཁྱེན་གསལ་ཆེ་ང་བཅས་ཞུ་དགོཔ་མེད་ལགས། ཟུར་ཅིག་བཞུགས་ཏེ་ལེགས་མཁྱེན་མི་ཙང་ཙ་ར་འབད་དོ་བ་ལགས། ཨིན་རུང་ད་རེས་ཀྱི་གནས་སྟངས་ནང་ལུ་རོགས་ལྡོག་ཕྱོགས་ཚོགས་པའི་ཧོངས་ལས་འབད་དེ་འབད་ཞུ་རུང་འདྲ། གཞུང་སྐྱོང་ཚོགས་པའི་ཧོངས་ལས་འབད་དེ་འབད་ཞུ་རུང་འདྲ། རང་གི་ཆ་རྐྱེན་དང་བསྟུན་བསྟུནམ་འདི་ཞུ་དགོཔ་འདི་ཚུ་ཧིང་སངས་ས་ཞུ་སྦེ་ཡར་ཚོགས་ཁང་ནང་ལུ་ཞུ་ཚརཝ་ཅིག་ཕྱི་ཐོན་མི་གང་ཨིན་ན་ཟེར་བ་ཅིན་ཏེ་ག་ར་འགྲིག་ཏོག་ཏོ་འཆམ་ཏོག་ཏོ་ལེགས་ཤོམ་སྦེ་ར་དེ་སྦེ་འགྱོ་དོ་ཟེར་ཞུ་ནི། ད་ཨ་ནི་འདི་སྲོལ་ལེགས་ཤོམ་ཅིག་ཨིན་ལགས། ཏེ་ཡར་ཚོགས་ཁང་ནང་ཡང་ཉིནམ་ད་རིས་ནངས་པ་མེད་པར་དོན་དག་ཡོད་རུང་ཧེ་ད་ཅིག་འཚོལ། མེད་རུང་ཡང་ཧེ་ད་ཅིག་འཚོལ། ཟུར་ཅིག་བཙུགས་བཙུགས་ས་ར་སྡོད་པ་ཅིན་ཏེ་གཞུང་སྐྱོང་དང་ལྡོག་ཕྱོགས་ རྒྱལ་ཁབ་ཀྱིས་དཔྱད་བལྟ་སའི་གི་ས་ཁོངས་ཅིག་དབུ་འཕང་མཐོ་བའི་གི་ཚོགས་ཁང་ཆེན་མོ་ནང་ཨིན་མས། དེ་ནང་ལུ་དགོཔ་དང་མ་དགོཔ་དང་ཏེ་དེ་གུ་ཏེ་བློ་གྲོས་བཙུགས་ཏེ་གི་སྦེ་གསུང་གྲོས་གྲོས་བཙུགས་ཏེ་གི་སྦེ་ཧེ་ད་ཅིག་འཚོལ་ཏེ་གི་སྦེ་སྟབས་མ་བདེཝ་ག་ཅི་ར་འབད་བ་ཅིན་མི་སྡེ་ནང་ལུ་ཞི་བདེ་འབྱུང་ག་ལགས། མི་སྡེ་ནང་ལུ་ཞི་བདེ་མི་འབྱུང་ལགས། ས་དང་ཀླུ་དང་ག་ར་འཁྲུག་འོང་ལགས། འཁྲུག་པ་ཅིན་རྐྱེན་རྒྱལ་ཁབ་ལུ་བཅའ་འོང་ལགས། ད་ཨ་ནི་འབདཝ་ད་ལུ་ང་འབད་བ་ཅིན་ད་རེས་མི་གིས་ག་དེ་སྦེ་གསུང་རུང་ཡང་རོགས་ཆ་རྐྱེན་བྱེད་ཐངས་འདི་ཚོགས་པ་གཉིས་ཆ་ར་ཁ་ཐུག་ལས་ཞུ་འོང་ཟེར་ནི་མེད། ལྡོག་ཕྱོགས་ཟེར་ནི་མེད། དེ་ཅིག་ར་འོང་ཟེར་ར་མནོ་དོ་ལགས། ལགས། ཆེ་ཆུང་འཐུས་མི་རིག་འཛིན་རྒྱ་མཚོ་ལུ་ད་དཔལ་འབྱོར་དང་འབྲེལ་བའི་གནས་སྟངས་ཅིག་ཞུ་དགོ་ནི་མས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་ནཱ་བུ་གི་ཚོགས་ཆུང་འདི་ང་བཅས་ར་ཏེ་ད་དཔལ་འབྱོར་དང་དངུལ་ཚོགས་ཆུང་མས། ཨ་ནི་འབདཝ་ད་ལུ་ལ་ལུ་ཁ་ཐུག་ལས་འབད་བ་ཅིན་དཔལ་འབྱོར་འདི་མར་ཉམས་འགྱོ་དེས་ཟེར། གཞུང་གི་ཁ་ཐུག་ལས་འབད་བ་ཅིན་དཔལ་འབྱོར་ཡར་འཕེལ་གྱི་དོན་ལུ་ཐབས་ལམ་ལེ་ཤ་སྟོན་དོ་ཟེར། དེ་བཟུམ་གྱི་ལོ་རྒྱུས་འདྲ་མ་འདྲ་བར་ན་ཀོ་ལས་ཡར་འཕེལ་འགྱོ་དོ་ག་མར་ད་འགྱོ་དོ་ག་དེ་གི་ལོ་རྒྱུས་འདི་ཏེ་ད་ཧིང་སངས་ས་དྭངས་ཐུག་ཐུག་ཅིག་འདི་ནཱ་དཔལ་འབྱོར་དང་དངུལ་ཚོགས་ཆུང་གི་འཐུས་མི་ཚུ་གིས་མཁྱེན་ནི་མས། ག་དེ་སྦེ་ཞིབ་འཚོལ་མཛད་ཅི་གོ་ལགས། ལགས་སོ། ད་ནཱ་ལུ་དྲི་བ་མ་ཞུ་བའི་སྔོན་མ་ད་ཅི་ནཱ་མཉམ་རོགས་ཀྱིས་ཞུ་མི་གུ་ཁ་སྐོང་སྦེ་ཞུ་བ་ཅིན་ལགས། དུམ་གྲ་ཅིག་ད་ཅི་གི་དྲི་བ་ནང་ལུ་ལགས། ད་གཙོ་བོ་ར་ང་བཅས་ར་ད་ང་བཅས་ལུ་ཏེ་འགན་ཁུར་སྦོམ་ཕོག་ཅི་ཟེར་ཞུ་ནི་ལགས། ཏེ་ད་རེས་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཏེ་ང་བཅས་ཀྱི་ཏེ་ད་གཞུང་འཛིན་དང་ལྡོག་ཕྱོགས་ཚོགས་པ་འདི་གནམ་མེད་ས་མེད་ཀྱི་ཏེ་འཆམ་ཏོག་ཏོ་ཨིན་པས་ཟེརཝ་ད་ལུ་དང་པ་ང་བཅས་ར་ཏེ་ད་ག་ཅི་ཡོད་ཟེར་བ་ཅིན་ང་བཅས་ལུ་འཁྲི་འགན་ཡོད་ཟེར་ཞུ་ནི་ལགས། ཨ་ཀའུན་ཊེ་བི་ལི་ཊི་ལགས། ཏེ་ཨ་ནི་འདི་ང་བཅས་ར་རྒྱལ་ཡོངས་ཀྱི་མཐའ་དོན་འདི་ང་བཅས་ལེགས་ཤོམ་སྦེ་ཧ་གོ་དགོ་པས་ཟེར་ཞུ་ནི་ལགས། མ་པ་འདི་སྲིད་དོན་གྱི་མཐའ་དོན་ལུ་དམིགས་ཏེ་གི་སྦེ་ཞུ་བ་ཅིན་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི་ལགས། དེ་སྦེ་ཨིན་ཏེ་གི་འབད་རུང་ར་ཏེ་འདི་ནང་ལུ་སྲིད་བྱུས་ཀྱི་འགྱུར་བ་འདི་གིས་མི་ཕན་ནི་མས་ཟེར། ཡང་ལམ་ལུགས་ཀྱི་འགྱུར་བ་སྦོམ་སྦེ་ར་འགྱོ། རྒྱལ་ཁབ་ལུ་གནོད་ཉེན་ཅིག་འོང་ནི་ཨིན་པས་ཟེར་བ་ཅིན་ཏེ་འདི་ང་བཅས་ཀྱི་ཁ་ཐུག་ལས་ཞུ་ར་ཞུ་དོ་ཟེར་ཞུ་ནི་ལགས། ཁོང་ཐུགས་མ་དགྱེས་ཏེ་འབད་རུང་འདྲ་ཐུགས་ཕམ་སྟེ་འབད་རུང་འདྲ་ཏེ་མི་མང་གི་མཐའ་དོན་འདི་ང་བཅས་ཀྱིས་གདམ་དགོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ད་ཚུན་ཚོད་ཞུ་ཞུ་ས་ར་ཡོད། ཏེ་དེ་འབདཝ་ད་འཆམ་འཆམ་ཨ་ནི་ཚུ་ལུ་འདི་ང་བཅས་ཁ་ཐུག་ལས་ཏེ་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་མ་འོངས་པའི་གི་ནང་ལུ་ང་བཅས་ར་གི་དམངས་གཙོ་ལམ་ལུགས་འདི་མ་འདྲཝ་ཅིག་ཨིན་ཟེར། ཏེ་ནཱ་ང་བཅས་ཀྱི་སེམས་ཁར་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་སྔོན་མ་གཞུང་དང་པ་ཡང་ང་བཅས་ཀྱིས་འགན་ཁུར་ཐོབ་ཅི་པ་ལགས་ཕྱག་ཞུ་ནི་གི་ལགས། གཞུང་དང་པ་ལས་འགོ་བཙུགས་ཏེ་གི་ང་བཅས་ཀྱི་ཅིག་ང་བཅས་ཀྱི་ལྟ་བ་འདི་ར་ཏེ་འདྲ་མཉམ་དང་དྲང་བདེན་ཟེར་སྨོ་ལགས། ག་དེ་དྲག་དྲག་མི་ཏེ་ཨེ་རིག་མ་འཆི་བར་འབད་ཞིནམ་ལས་ཕྱག་ཞུ་ནི་འདི་ཏེ་གཙོ་བོ་བསྟེན་པ་ལས་བརྟེན་ཏེ་གི་སྦེ་ནཱ་ལས་ཕར་ཏེ་ང་བཅས་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ད་ད་ལྟོ་གི་དྲི་བ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་ལོགས་སུ་སྦེ་ཞིབ་འཚོལ་གནང་དགོཔ་ག་ནི་འབད་དགོཔ་ག་ནི་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་མང་གིས་མཁྱེན་ས་ཨིན་པས། ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མ་དོ་བར་འབད་ཞིནམ་ལས་ཏེ་ད་ནད་ཡམས་ལས་བརྟེན་ཏེ་གི་སྦེ་འཛམ་གླིང་ཡོངས་ལུ་ར་ད་རེས་སྟབས་མ་བདེཝ་འདུག་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་འབྲུག་རྒྱལ་ཁབ་ནང་ལུ་ཡང་དུམ་གྲ་ཅིག་སྐྱོ་སུ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཏེ་འདི་ནང་ལུ་ཞིབ་འཚོལ་ལོགས་སུ་སྦེ་ར་འབད་འབདཝ་ཡང་མེད། ཏེ་འབད་དེ་གི་སྦེ་ཕུལ་དགོཔ་ཡང་མ་བརྗེད་ཟེར་ཞུ་ནི་ལགས། ད་ལྟོ་ག་ཅི་སྨོ་ཟེར་བ་ཅིན་ད་ལྟོ་གི་གནས་སྟངས་འདི་ག་ར་ཧ་གོ་ཡི་པ་ལགས། ཨིན་རུང་ར་ཏེ་འདི་ནང་ལུ་ང་བཅས་ལུ་འགན་འཁྲི་ག་ཅི་ཡོད་ཟེར་བ་ཅིན་ཏེ་སྟབས་བདེཝ་མ་བདེཝ་འདི་ཡོད་པ་ལས་བརྟེན་ཏེ་གི་སྦེ་ནཱ་ལས་ཕར་ད་ལེགས་ལམ་ཕྱེ་ནི་གི་དོན་ལས་འདི་ལོག་བཅོ་ཁ་རྐྱབ་ནི་གི་དོན་ལས་ཏེ་ཐབས་ཤེས་རྣམ་པ་སྣ་ཚོགས་བསྟེན་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ཨ་ནི་འདི་དང་འདི་ཚུ་ང་བཅས་ར་ནཱ་ཚོགས་ཆུང་གི་ཁ་ཐུག་ལས་ཏེ་ན་ཧིང་འབད་བ་ཅིན་ང་བཅས་ཀྱིས་ལོ་གཅིག་གི་ནང་ལུ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ཨེ་ནུ་ཝལ་ཝརཀ་པི་ལེན་ཟེར་ལོ་གཅིག་གི་ནང་ག་ཅི་ཕྱག་འགན་ཕྱག་ལཱ་གནང་ནི་ཨིན་ན། ཨ་ནི་གི་ཏེ་མ་པ་མ་དངུལ་མེད་པ་ལས་བརྟེན་ཏེ་གི་སྦེ་དེ་ལས་ལྷག་སྟེ་འབད་དགོཔ་འདི་ལེ་ཤ་འདུག་ལགས། ཨིན་རུང་ར་ང་བཅས་ཀྱིས་ཅིག་ད་རེས་ནངས་པ་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཕྱི་དངུལ་གསོག་འཇོག་ལུ་ཡང་གནམ་མེད་ས་མེད་སྦོམ་སྦེ་ར་ཕན། ཏེ་ཨ་ནི་ཕྱིར་ཚོང་གི་ཏེ་སྟབས་བདེཝ་མ་བདེཝ་ཅིག་ཡོད་པ་ལས་བརྟེན་ཏེ་གི་སྦེ་ཏེ་མདང་ཞག་ང་བཅས་ན་ཧིང་ཏེ་ནཱ་ཚོགས་ཆུང་གི་ཁ་ཐུག་ལས་མར་ས་མཚམས་ཁ་ལས་ཕར་ང་བཅས་ཀྱིས་ཏེ་ད་ཏེ་བསྐྱར་ཞིབ་འབད་བར་འགྱོ་ཡི་ཟེར་ཞུ་ནི་ལགས། ཏེ་མི་གིས་ད་ཏེ་ལག་པ་གིས་བཟུང་སྟེ་གི་སྦེ་ར་མར་གྱི་ཏེ་ནཱ་ཕྱག་ལཱ་གནང་མི་འདི་ཚུ་དཔེ་འབད་བ་ཅིན་ཅ་དམ་གྱི་ཕྱག་ལཱ་གནང་མི་ཕྱི་མི་ནང་ཅིག་གི་ཏེ་འབྲེལ་བ་ཡོད་པའི་གི་བཙུགས་ཏེ་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་ལུ་ཏེ་ཕྱེ་སྟེ་གི་སྦེ་ང་བཅས་ཁ་ཐུག་ལས་ཏེ་ལོག་སྟེ་ར་ནཱ་ཚོགས་ཁང་ཆེན་མོ་གི་ནང་ལུ་གྲོས་འདེབས་སྦེ་ཕུལ་ལགས། ཏེ་གྲོས་འདེབས་ཕུལ་འབདཝ་ད་ལུ་ཏེ་འདི་ནང་ལུ་ཏེ་དུམ་གྲ་ཅིག་ང་བཅས་ཐུགས་ཁར་བསྣམ་དགོཔ་ག་ཅི་ཡོད་ཟེར་བ་ཅིན་ལྷན་སྡེ་གསུམ་གྱི་ནང་ལུ་གཅིག་གིས་གཅིག་ལུ་ཧམ་འཛུལ་མེདཔ་སྦེ་ལགས། ཏེ་དེ་སྒང་ཅིག་ང་བཅས་ཀྱིས་ནཱ་ཐད་ཀར་སྦེ་ཞུ་བ་ཅིན་ལགས། ཏེ་དེ་སྒང་ང་བཅས་ཀྱིས་ནཱ་ཏེ་ད་ལྟ་བཤལ་གྱི་སྲིད་བྱུས་འདི་ཚུ་ཡང་འགྱུར་བ་འབད་ཚརཝ་ཅིག་འབད་དོ་པ་ལགས། ཏེ་ཨ་ནི་གི་སྐབས་ལུ་ང་བཅས་མར་འགྱོ་སྦེ་ང་བཅས་ཁ་ཐུག་ལས་ཅིག་གྲོས་འདེབས་ཅིག་ག་ཅི་ཕུལ་ཡི་ཟེར་བ་ཅིན་ཏེ་མར་ས་མཚམས་ཀྱི་ཁྲོམ་ཚུ་ནང་ལུ་ད་ཨ་ནི་སྲིད་བྱུས་འགྱུར་བ་ལས་བརྟེན་ཏེ་གི་སྦེ་སྟབས་བདེཝ་མ་བདེཝ་དུམ་གྲ་རེ་འདུག་ཟེར། ཏེ་ཞག་གྲངས་གཅིག་འདི་ཏེ་འདི་ནང་ལུ་ཏེ་ང་བཅས་ཀྱིས་ད་འཐུས་མ་ཕོགཔ་སྦེ་འབད་བ་ཅིན་ག་དེ་སྦེ་འཚམ་ག་ཟེར་ང་བཅས་ཚོགས་ཁང་ལུ་ཕུལ་ལགས། ཏེ་ཚོགས་ཁང་གི་ཁ་ཐུག་ལས་རོགས་ངོས་ལེན་འདི་གནང་ཡི། ཨིན་རུང་ར་ཏེ་མང་པོའི་གི་ཐོག་ལས་འབདཝ་ད་ལུ་ཆ་འཇོག་མ་གྲུབ། མ་གྲུབ་མི་འདི་ག་ཅི་སྨོ་ཟེར་བ་ཅིན་དེ་སྒང་སྲིད་བྱུས་འདི་ཏེ་ང་བཅས་ཀྱིས་བསྐྱར་ཞིབ་འབད་ཚརཝ་ཅིག་འབད་ནི་འདི་གིས་ལགས། སྲིད་བྱུས་ཀྱི་འགྱུར་བ་འདི་འབད་ཚརཝ་ཅིག་འབད་ནི་འདི་གིས་འདི་གིས་འབད་ཞིནམ་ལས་ང་བཅས་ར་ཁྲིམས་བཟོ་ལྷན་སྡེ་གི་ཁ་ཐུག་ལས་ ཕར་འཛིན་སྐྱོང་ལུ་དུམ་གྲ་ཅིག་ཧམ་འཛུལ་འགྱོཝ་མེན་ན་ཟེར་ཐུགས་བསམ་བཞེས་བཞེས་འོང་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་རེས་འབད་བའི་སྒང་ལས་གཞུང་གི་ཁ་ཐུག་ལས་ཨ་ནི་གུ་ངོས་ལེན་གནང་ད་ཡི་ཟེར་ཞུ་ནི་ལགས། གྲུབ་འབྲས་ཐོན་ཐོནམ་གི་བཟུམ་ཅིག་སྦེ་ར་ཨིན་ཟེར་ཞུ་ནི་ང་བཅས་ཁ་ཐུག་ལས། ཆེ་ཆུང་གི་འཐུས་མི་ཟླ་བའི་ཁ་ཐུག་ལས་དེ་ནང་ལུ་ཁ་སྐོང་ཅིག་ཡོད་པའི་གི་ཁ་སྐོང་ཡོད་པས་ན་ལགས། མ་པ་ཁ་སྐོང་ཟེར་མེད་ལགས། ཏེ་ད་མ་པ་ཚོགས་ཁང་ནང་ལུ་ང་བཅས་ཚོགས་ཆུང་གི་ཁ་ཐུག་ལས་གྲོས་འདེབས་དང་དེ་ཚུ་ག་ཅི་ར་ཕུལ་ཏེ་འབད་ཟེར་ཞུ་རུང་ཏེ་གཙོ་བོ་ར་ཡིག་ནང་ལུ་མང་སྦེ་གྲོས་གཞི་འབད་བའི་སྒང་ལས་ཐུགས་ཐག་བཅདཔ་ད་ལུ་ཏེ་ད་ཆ་འཇོག་ཡར་སོང་སྟེ་འབད་ཟེར་ཞུ་རུང་འདྲ་མར་འགྱོ་སྟེ་འབད་ཟེར་ཞུ་རུང་འདྲ་ཅིག་ང་བཅས་ཁ་ཐུག་ལས་ཕུལཝ་ད་འདི་དམིགས་གཏད་འདི་ག་ཅི་བསྐྱེད་དོ་ཟེར་བ་ཅིན་ཐུགས་ཀྱི་དྲན་གསོ་ཅིག་ག་ར་ཕུལ་དགོ་པས། ཐུགས་ཀྱི་དྲན་གསོ་འདི་ཕུལ་ཞིནམ་ལས་ད་རང་རང་སོ་སོ་གི་མཁྱེན་རིག་དང་རང་རང་སོ་སོ་གི་མཁྱེན་རྒྱ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཏེ་རང་རྐྱང་གི་ཐུགས་བཞེད་གནང་སྟེ་གིས་སྦེ་འགྱོ་བའི་སྒང་ལས་ད་ང་གིས་འབད་བ་ཅིན་འདི་མི་བཏུབ་མས། ཨ་ནི་སྟབས་མ་བདེཝ་འདུག་ཟེར། ལ་ལུ་ཅིག་འབད་བ་ཅིན་འདི་བཏུབ་ནི་མས། ཨ་ནི་འབད་བ་ཅིན་དྲག་ནི་མས་ཟེར་བའི་སྒང་ལས་ཏེ་ཁྱེད་རང་རང་སོ་སོ་གི་ཐུགས་བཞེད་དང་འཁྲིལ་བའི་འགྱོ་བའི་སྒང་ལས་ཏེ་འཕྲལ་འཕྲལ་ག་དེ་སྦེ་བྱུང་ཟེར་ལགས་གྲུབ་འབྲས་འདི། ཨིན་རུང་ཡང་ཏེ་སྤྱིར་བཏང་གི་ང་བཅས་ཚོགས་ཆུང་ནང་ལུ་གསུང་གྲོས་གནང་ས་ཅིག་གི་དམིགས་གཏད་འདི་ཏེ་གཙོ་བོ་ར་དེ་གིས་ཡང་ཚོགས་ཁང་ནང་གསུང་གྲོས་བྱུང་པ་ཅིན་ག་ར་ཐུགས་བཞེད་གནང་ནི་ཅིག། ལྷན་སྡེ་གསུམ་ཆ་ར་གི་ཁ་ཐུག་ལས་ཐུགས་བཞེད་གནང་ནི་ཅིག། ཐད་ཀར་ང་བཅས་ཕུལ་མི་འདི་ཏེ་ད་ངོས་ལེན་མ་མཛད་དེ་གིས་འབད་ཟེར་ཞུ་རུང་ཡང་ཚོགས་ཁང་ནང་ལས་ར་ཏེ་ཆ་འཇོག་མར་འགྱོ་སྟེ་འབད་ཟེར་ཞུ་རུང་ཡང་ཅིན་གོ་ལེ་གོ་ལེ་དང་དུས་ནམ་ཅིག་གི་ཚེ་ཨ་ནཱ་གྲོས་འདེབས་ཨ་ནི་བཟུམ་ཅིག་འདི་ག་ཕུལ་ཡི་སྨ་རེ། ཨ་ནི་སྦེ་ཐོན་ཡི་ཟེར་མི་ཅིག་འཛིན་སྐྱོང་ལྷན་སྡེ་གི་ཁ་ཐུག་ལས་ཐུགས་བཞེད་གནང་ནི་ཅིག་ཏེ་མི་འབྱུང་ག་ཟེར། དེ་དང་བསྟུན་སྦེ་ད་ལྟོ་ནཱ་དཔྱེ་ནང་ལས་ཞུ་གནང་སྟེ་ཏེ་ང་བཅས་ཀྱི་ཚོགས་ཆུང་ནང་དེ་སྦེ་ར་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་མར་ལུ་ས་མཚམས་བདའ་སྟེ་གིས་སྦེ་ཏེ་བསྐྱར་ཞིབ་ཀྱི་ནང་ལུ་ལྟ་སྐོར་ཅིག་འགྱོ། མར་གྱི་གནས་སྟངས་འདི་ཚུ་ག་ར་བལྟ། ཏེ་སྲིད་བྱུས་འདི་དུས་གཞན་ཡར་ལས་ཆ་འཇོག་གནང་གནངམ་ཅིག་སྦེ་ཚོགས་ཐེངས་བརྒྱད་བདུན་པ་ནང་ལུ་གནང་གནངམ་སྦེ་བརྒྱད་པ་གི་དོན་ལུ་དོ་རུང་ནཱ་གྲོས་འདེབས་ཨ་ནི་བཟུམ་ཕུལ་འབདཝ་ད་ལུ་ག་དེ་སྦེ་འོང་ག་མནོ་ཚ་གྱང་ཅིག་འདི་འོང་། ཨིན་རུང་ཡང་གྲོས་འདེབས་ཕུལ་མི་འདི་ཆ་འཇོག་མ་འགྱོ་སྟེ་འབད་ཟེར་ཞུ་རུང་ཡང་བསྒྱུར་བཅོས་འདི་ང་བཅས་ཀྱིས་ཞུ་དོ་བཟུམ་སྦེ་ར་ཐོན་ཡོདཔ་ལགས། ད་ཨ་ནི་འབདཝ་ད་ང་བཅས་ཞུ་སྟེ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་ཞུ་རྩ་དང་ཕུ་ལས་ར་མེན། ཨིན་རུང་ཡང་ཏེ་ཨ་ཙི་རེ་རེ་བ་རྐྱབ་ད་རྣ་བ་ཕོག་པའི་གི་གནས་སྟངས་ཅིག་མེན་ན་ཟེར་ཅིག་ཚོར་ཡི་ལགས། བསྒྱུར་བཅོས་གྲོས་འདེབས་འདི་ནཱ་གིས་ཕུལ་ཏེ་འབད་རུང་བསྒྱུར་བཅོས་འདི་ཏེ་ནཱ་གིས་མནོ་དོ་བཟུམ་སྦེ་འགྱོ་ཡི། དེ་འབདཝ་ད་ཆ་འཇོག་མ་གྲུབ་ཟེརཝ་ད་ལུ་ཏེ་བསྒྱུར་བཅོས་མཛད་ནི་གི་དོན་ལུ་འགྱུར་བ་འོང་དགོ་པའི་གི་དོན་ལུ་ནཱ་བུ་གིས་ས་མཚམས་ལས་ཕར་བྱོན་ཞིནམ་ལས་ཏེ་དེ་གི་གནས་སྟངས་འདི་ཚུ་དང་ག་ཅི་ར་འབད་རུང་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་ཞིབ་འཚོལ་ལེགས་ཤོམ་སྦེ་མཛད་དེ་མས། ནཱ་བུ་འདི་ལུ་ཏེ་དེ་ནང་ལུ་ཏེ་ད་ངོས་ལེན་མེད་པར་ཞིནམ་ལས་ལོག་ཤུལ་མ་བསྒྱུར་བཅོས་མཛད་མི་འདི་ནཱ་བུའི་ཕྱག་ལཱ་འདི་གནམ་མེད་ས་མེད་ཡིད་ཆེས་ཅིག་མེད་པའི་གི་ལོ་རྒྱུས་སྦེ་ར་ཐོན་ནི་ཉེན་ཁ་འདུག་ལགས། ད་དེ་ར་ཏེ་ག་དེ་སྦེ་ཐུགས་བཞེད་གནང་རུང་ཁྱད་མིན་འདུག་ཟེར་མནོཝ་མས་ལགས། གཙོ་བོ་ར་ཨ་ནི་གྲུབ་འབྲས་འདི་བསྒྱུར་བཅོས་འགྱོ་མི་འདི་གིས་སྤྱིར་བཏང་ང་བཅས་རྒྱལ་ཁབ་ལུ་ཕན་ཐོགས་ཟེར་ཞུ་ནི་ལགས། རྒྱལ་ཁབ་འདི་ལུ་ར་ཕན་ཐོགས། རྒྱལ་ཁམས་འདི་ལུ་ར་ཕན་ཐོགས་འབདཝ་ང་བཅས་མི་སེར་ལུ་ར་ཕན་ཐོགས་པ་ཅིན་འདི་ད་ག་གིས་ཞུ་སྟེ་གིས་སྦེ་ག་དེ་སྦེ་བསྒྱུར་བཅོས་འགྱོ་རུང་འགྱོ། ག་གིས་མ་ཞུ་བར་ཁུ་སིམ་སིམ་ཞུ་སྟེ་གིས་སྦེ་བསྒྱུར་བཅོས་འགྱོ་རུང་འགྱོ། ཨ་ནི་འབད་ཐངས་འདི་ལུ་ང་འབད་བ་ཅིན་གནམ་མེད་ས་མེད་དེམ་གཙོ་བོ་བཏོན་དགོཔ་ཅིག་མིན་ནུག་ཟེར་ཞུ་ནི། གཙོ་བོ་ར་མཇུག་མཐའ་མཇུག་ལུ་གྲུབ་འབྲས་འདི་ག་དེ་སྦེ་ཐོན། ཏེ་ང་བཅས་ཀྱིས་འབད་བ་ཅིན་ང་བཅས་ར་ཚོགས་ཆུང་གི་འཐུས་མི་ཅིག་འབད་ནི་གིས་ཏེ་ད་ནང་ན་ལས་གསང་མ་དགེ་བའི་སེམས་མ་དག་པའི་སེམས་ཀྱི་སྣང་བ་ཅིག་ཨིན་ཟེར་ཞུ་ནི་ལགས། ཨ་ནི་སྦེ་མེན་ན་ཟེར་ལགས། ལགས། ད་ལྟོ་ཆེ་ཆུང་གི་འཐུས་མི་ནཱ་གཉིས་ཁ་ཐུག་ལས་ད་ང་བཅས་གཙོ་བོ་ར་ཚོགས་ཆུང་གི་ཏེ་ད་ཕྱག་ལཱ་མཛད་ཐངས་ཀྱི་ཁ་ཐུག་ལས་དེ་ལས་དེ་བཟུམ་སྦེ་ད་ང་བཅས་ར་ད་རེས་ཀྱི་ནང་ལུ་གསུང་གྲོས་རྒྱས་ཤིང་རྒྱསཔ་ཅིག་འདི་ཏེ་དངུལ་ཕོགས་དང་འབྲེལ་བའི་གི་ལོ་རྒྱུས་གུ་གསུངས་ཏེ་ད་དེ་གི་ཁ་ཐུག་ལས་ང་བཅས་ཀྱིས་ད་ལྟོ་གྲོས་བསྡུར་འབད་ཡི། ཏེ་ལྟ་མ་ང་བཅས་ར་རྒྱལ་ཁབ་ནང་ལུ་ད་ཅི་བུ་ལོན་གྱི་ཚད་གཞི་འདི་ཡར་འཕར་འགྱོ་བའི་ལོ་རྒྱུས། ལོ་ལྟར་གྱི་འཆར་དངུལ་འདི་དེ་དང་འཁྲིལ་ཏེ་སྦེ་ཡར་སེང་འབད་བའི་གི་ལོ་རྒྱུས། དེ་ལས་དེ་བཟུམ་སྦེ་རྩིས་ཆད་མང་སུ་མང་སུ་ཐོན་འབདཝ་ད་ལུ་ཏེ་ཕྱི་ཁའི་མི་འདི་ཚུ་གིས་ཨ་ནི་སྦེ་མཇལ་འབདཝ་ད་ག་ར་འགལ་བ་བཟུམ་སྦེ་ལགས། བུ་ལོན་ཡར་འགྱོཝ་ད་ལུ་མ་དངུལ་མང་སུ་ཅིག་བཏང་ནི་ས་གོ་ག་ཏེ་ལས་ཐོནམ་མེན་ན་མནོ། རྩིས་ཆད་མང་སུ་ཅིག་ཐོནམ་ད་ལུ་ཏེ་དོ་རུང་ང་བཅས་ཀྱི་ཏེ་ལོ་ལྟར་གྱི་འཆར་དངུལ་ཡར་སེང་འབད་ནི་གི་གོ་སྐབས་འདི་ག་ཏེ་ལས་བཟོ་བཟོཝ་ཨིན་ན་མནོ་དོགས་པ་དང་འདི་ཚུ་ནཱ་བུ་གིས་གསུང་གྲོས་གནང་ཞིནམ་ལས་ཏེ་ད་རེས་འཆར་དངུལ་དང་འབྲེལ་བའི་གསུང་གྲོས་གནངམ་ད་ལུ་འདི་ཚུ་ལོ་རྒྱུས་རྒྱས་ཤིང་རྒྱསཔ་ར་གནང་གནངམ་འོང་ག་མི་ཤེས། ལྟ་མ་གི་གྲོས་བསྡུར་ནང་ལུ་ད་ང་གིས་ནཱ་བུ་ལུ་དོགས་པ་སེལ་ནི་གི་གོ་སྐབས་ཕུལ་གེ། ད་ལྟོ་ཚུན་ཚོད་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡི་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMS་ཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMS་འདི་ རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMS་རིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འགྲུལ་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡོད་ཁང་སྤྱོད་མི་ཨིན་པ་ཅིན་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མའི་ནང་བཀོད་ཡོད་པའི་དགོས་མཁོ་དང་འཁྲིལ་ཞུ་ཚིག་བཙུགས་མི་གིས་དགོས་མཁོ་སྒྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་བག་ཚིམ་འཛོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་སྤྱོད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017་ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་སྤྱོད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། དངུལ་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30་དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་ཅིག་གི་རིང་ལུ་ཟ་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་ཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟ་ཁང་ཡང་བཟོ་བཏུབ། གོང་གི་དགོས་མཁོ་ཚུ་ཚང་བའི་ཤུལ་ལུ་ཁྱོད་ར་རེམིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེམིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་དང་། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་དགེ་ལེགས་ཕུག་དང་བསམ་རྩེ་དེ་ལས་ཆུ་ཁ་ལུ་གཟིགས་སྐོར་གནང་ཡོདཔ་ཨིན། རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་གི་ཐད་ཁར་ལུ་ཚོགས་ཁག་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་གི་དོན་ཚན་ཚུ་གུ་ལུ་གསུང་གྲོས་གནང་ནི་གི་དོན་ལས་སྤྱི་ཚོགས་ལྷན་བཞུགས་ཚོགས་ནི་ཨིན་མས། རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལཔ་ཚུ་གི་དོན་ལས་ལོག་སྒོ་ཕྱེ་བའི་གི་ཤུལ་མ་ད་ལྟོ་ཚུན་ཚོད་ཡུན་བརྟན་གོང་འཕེལ་གྱི་འཐུས་བརྒྱུད་དེ་འོང་འབབ་ཡུ་ཨེསི་ཌོ་ལར་ས་ཡ་16་མ་ལངམ་ཅིག་བཟོ་ཚུགས་ཏེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་ལུ་དགེ་ལེགས་ཕུག་དང་བསམ་རྩེ་དེ་ལས་ཆུ་ཁ་ལུ་གཟིགས་སྐོར་གནང་ཡོདཔ་ཨིན། ཏེ་གཟིགས་སྐོར་གྱི་སྐབས་མི་དབང་མངའ་ཞབས་མཆོག་གིས་བསམ་རྩེ་དང་དགེ་ལེགས་ཕུག་ལུ་རྒྱལ་སྲུང་སྦྱོང་བརྡར་སྤེལ་ཁང་གི་ས་གོ་ཚུ་ནང་ལུ་གཟིགས་ཞིབ་གནང་ནུག། དེ་གིས་མ་ཚད་མི་དབང་མངའ་ཞབས་མཆོག་གིས་ཆུ་ཁ་དང་དགེ་ལེགས་ཕུག་དེ་ལས་བཀྲ་ཤིས་ཆོས་གླིང་དང་བསྟན་འབྲུག་ལུ་བདེ་སྲུང་གི་སྦྱོང་བརྡར་ཤོག་ཐེངས་58པའི་གི་ནང་གྲལ་ཁར་གཏོགས་མི་ཚུ་ལུ་ཡང་མཇལ་འཕྲད་གནང་ནུག། དན་རྟགས་ལས་འགུལ་གྱིས་ལམ་འགྲུལ་ཉེན་སྲུང་གི་ཁས་བླངས་དང་བསྟུན་ཏེ་བཀྲ་ཤིས་སྒང་དང་ཝམ་རོང་གི་གཞུང་ལམ་བདའ་སྟེ་སྣུམ་འཁོར་ཐུག་རྐྱེན་ཚུ་མར་ཕབ་འབད་ནི་གི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་དོ་ཡོདཔ་ཨིན་མས། ཏེ་དེ་ཡང་ལས་འགུལ་དེ་གིས་གཞུང་ལམ་བདའ་སྟེ་ལྕགས་ཚུ་གིས་སྦེ་ར་བ་ཀི་ལོ་མི་ཊར་25་འགོར་ནི་དང་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་པའི་གི་ས་གོ་ཚུ་ནང་ལུ་ཉེན་སྲུང་གི་ཐབས་ལམ་ཚུ་བཏོནམ་ཨིན་མས། ཏེ་དེ་གིས་སྦེ་རྒྱུན་འགྲུལ་འཐབ་མི་ཚུ་གི་ཉེན་སྲུང་ཚུ་ཡར་དྲག་བཏང་ཚུགས་པའི་གི་རེ་བ་འདུག། བཀྲ་ཤིས་སྒང་ཁྲིམས་སྲུང་ཡིག་ཚང་གི་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2021་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཝམ་རོང་དང་བཀྲ་ཤིས་སྒང་གཞུང་ལམ་གྱི་བར་ན་སྣུམ་འཁོར་27་དེ་ཅིག་ཐུག་རྐྱེན་བྱུང་སྟེ་ཡོདཔ་སྦེ་ཐོ་བཀོད་འབད་དེ་འདུག། ཏེ་དེ་ཡང་མང་ཤོས་ཅིག་ར་ཁ་གླིང་དང་ཡོན་ཕུ་ལ་གི་བར་ན་ལུ་བྱུང་སྟེ་ཡོདཔ་སྦེ་བཀོད་དེ་འདུག། ཐུག་རྐྱེན་བྱུང་མི་ཚུ་གི་གྲས་ལས་གཅིག་འཕྲུལ་ཆས་མེདཔ་ཐལ་མི་གིས་མ་དོ་བར་སྣུམ་འཁོར་ཤུགས་སྦེ་བཏང་མི་དང་གཉིད་ལོག་སྟེ་བཏང་མི་དེ་ལས་འགྲུལ་འཕྲིན་ལག་ལེན་འཐབ་མི་ཚུ་ལས་བརྟེན་བྱུང་དོ་ཡོདཔ་ཨིན་མས། དེ་མ་ཚད་དམིགས་བསལ་གྱིས་ར་ས་སྨུག་སྤུབ་པའི་སྐབས་གཞུང་ལམ་བདའ་སྟེ་ནོར་སེམས་ཅན་ཚུ་འཁྱམས་སྡོད་མི་གིས་ཡང་ཧེང་སྐལ་ར་ཉེན་ཁ་བྱུང་དོ་ཡོདཔ་ཨིན་མས། ང་གིས་འཕྲལ་འཕྲལ་ར་དེད་གཡོགཔ་ཚུ་གིས་སྣུམ་འཁོར་འདི་ལགཔ་གཅིག་གིས་འགྲུལ་འཕྲིན་བཤེད་དེ་ལགཔ་གཅིག་གིས་བཏང་ས་མཐོངམ་མས། ཨིན་རུང་ཐུག་རྐྱེན་འདི་གཙོ་བོ་ར་ག་ཅི་ལས་བརྟེན་བྱུང་དོ་ཡོདཔ་ཨིན་ན་ང་སླབ་ནི་མེད། གནམ་བྱཱར་ལུ་ས་སྨུག་སྤུབ་སྟེ་ཆརཔ་རྐྱབ་པའི་སྐབས་ལེགས་ཤོམ་སྦེ་མི་མཐོང་དོ་ཡོདཔ་ལས་ཐུག་རྐྱེན་བྱུངམ་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་པའི་ས་གོ་ཚུ་ནང་གློག་མེ་གི་མཐུན་རྐྱེན་ཚུ་བཙུགས་དགོཔ་འདུག་ཟེར་མནོཝ་མས། དེ་བཟུམ་སྦེ་གཞུང་ལམ་བདའ་སྟེ་ཚོན་དཀརཔོ་འདི་ཡང་ལེགས་ཤོམ་སྦེ་མཐོང་ཚུགསཔ་སྦེ་བཏང་དགོཔ་འདུག། སྣུམ་འཁོར་ཚུ་ཕྱི་སུ་ཅིག་སྦེ་བཏང་བའི་སྐབས་དེད་གཡོགཔ་ཚུ་གཉིད་ལོག་སྟེ་ཐུག་རྐྱེན་བྱུང་ནི་གི་ཉེན་ཁ་སྦོམ་འདུག། ཨིན་རུང་རོགས་ཚུ་དགོ་མི་འདི་གིས་ཕན་ཐོགས་ནི་མས། ག་དེམ་ཅིག་སྦེ་སྣུམ་འཁོར་འདི་རོགས་གུ་བསྡོམས་པ་ཅིན་དྲནམ་བཏོན་ནི་ནང་ཕན་ཐོགས་བྱུང་ནི་མས། ཏེ་དན་རྟགས་ཀྱི་འགོ་དཔོན་གྱིས་སླབ་མིའི་ནང་ཁོང་གི་ཁ་ཐུག་ལས་ཤར་ཕྱོགས་ཁ་ཐུག་གི་གཞུང་ལམ་བདའ་སྟེ་སྣུམ་འཁོར་ཐུག་རྐྱེན་གྱི་གནད་དོན་ཚུ་མ་པ་ལས་ར་མེདཔ་སྦེ་བཟོ་ནི་གི་དོན་ལས་འབྲུག་གཞུང་དང་གཅིག་ཁར་ལཱ་ཚུ་མཉམ་འབྲེལ་སྦེ་འབད་དོ་ཟེར་ཨིན་མས། དེ་གི་དོན་ལུ་དངུལ་ཀྲམ་ས་ཡ་250་བགོ་བཀྲམ་འབད་དེ་ཡོདཔ་ད་ལམ་གྱི་མཐའམ་བདའ་སྟེ་ར་བ་ཀི་ལོ་མི་ཊར་25་འགོར་ནི་སྦེ་ཡོད་ས་ལས་ད་རེས་ཀི་ལོ་མི་ཊར་2་དེ་ཅིག་འགོར་ཚར་ཏེ་འདུག། དེ་མ་ཚད་ཁོང་གི་ཁ་ཐུག་ལས་དམིགས་བསལ་གྱིས་ར་ས་སྨུག་སྤུབ་པའི་ས་གོ་ཚུ་ནང་ཉེན་སྲུང་གི་མཐུན་རྐྱེན་ཚུ་བཙུགས་ནི་གི་ལཱ་འགོ་ཡང་ཡོདཔ་ཨིན་མས། ཏེ་ལས་འགུལ་དེ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་མི་དང་བསྟུན་སང་ཕོད་ལོ་ཕྱེད་དེ་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་གི་དོན་ཚན་གཉིས་གུ་ལུ་ཚོགས་ཁག་གཉིས་ཀྱི་བར་ན་ཞལ་འཆམ་མ་ཚུགས་མི་ལུ་བརྟེན་ཏེ་རྒྱལ་ཡོངས་ཚོགས་འདུ་གི་ཚོགས་དཔོན་གྱིས་སྤྱི་ཚོགས་ལྷན་བཞུགས་ཀྱི་བཀའ་གྲོས་ཀྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་ད་རེས་རྒྱལ་ཡོངས་ཚོགས་སྡེ་གི་འཐུས་མི་གྲོས་འདེབས་ཚུ་གུ་ལུ་གསུང་གྲོས་གནང་ཡོདཔ་ད་དེ་སྒང་འཐུས་མི་མང་ཤོས་ཅིག་གིས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དཔྱད་ཡིག་དེ་ནང་ལུ་དོན་ཚན་གསརཔ་གཉིས་བཙུགས་དགོ་པའི་གི་གྲོས་འདེབས་ཕུལ་མི་དེ་ལུ་རྒྱབ་སྐྱོར་མེདཔ་ཨིན་མས། རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་འདི་མི་མང་གི་ལས་སྡེ་ཅིག་སྦེ་གཞི་བཙུགས་འབད་དེ་ལས་སྡེ་འདི་གི་བགོ་བཤའ་ག་ར་འབྲུག་མི་སེར་རྒྱུ་ནོར་གཞི་བཟུང་གིས་འཆང་དགོ་པའི་གྲོས་འདེབས་ཕུལ་ཡོདཔ་ཨིན། དེ་ཡང་བཅའ་ཡིག་འདི་ནང་དོན་ཚན་གསརཔ་ཅིག་སྦེ་བཙུགས་དགོ་པའི་གྲོས་འདེབས་ཕུལ་ནུག། ད་དང་ཤེས་ཀྱི་དམིགས་པ་བསྐྱེདཔ་ད་མི་མང་གི་ཞབས་ཏོག་དང་དེ་ལས་ཌ་ཊ་བེངཀ་ཏེ་ཌི་ཇི་ཊལ་ཨའི་ཌི་གི་འདི་ནང་ལྷོདཔ་ད་ལུ་ད་རེས་ཏེ་གསུང་གྲོས་བྱུང་ཡི་བྱུང་ཡི་སྦེ་ད་རེས་ནཱ་མཇུག་ལུ་ལྷོདཔ་ད་ལུ་ད་ཨོན་ལའིན་གྱི་བིཛ་ནེསི་ཅིག་བཟུམ་སྦེ་ཏེ་ཨི་ཀོ་མརསི་ཅིག་བཟུམ་གྱི་སྣང་བ་ཅིག་ལུ་ཏེ་འགྱོ་དེས་ཟེར་ལགས། ཏེ་ཨ་ནི་འབད་ནི་འདི་གིས་ད་ང་འདི་ད་ཅི་མ་པ་བར་མཚམས་ཤོང་ཕུག་གི་ཞུ་དེས་དོགས་སེལ་ཅིག་ང་རའི་ཁ་ཐུག་ལས་འདི་དོགས་སེལ་དོགས་པ་ཡོད་ར་མེད་ལགས། ཨ་ནི་འབད་ནི་འདི་གིས་རྒྱབ་སྐྱོར་ཡང་ཕུལ་མི་ཚུགས་པས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན་ག་ཅི་སྨོ་ཟེར་བ་ཅིན་ཨ་ནི་འདི་རྒྱལ་ཡོངས་ཀྱི་ཌེ་ཊ་གི་ཨེག་སེསི་ཐོབ་ནི་གི་ད་ལག་ལེན་ག་དེ་སྦེ་འཐབ་ནི་ཨིན་ན་ཏེ་ཨ་ནི་གི་དོན་ལུ་མ་གཏོགས་ཏེ་ཚོང་འབྲེལ་གྱི་དོན་ལུ་རྩ་དང་སྤུ་ལས་ར་མེན་ཟེར་ལགས། ཨང་ཅན་གྱི་ངོ་རྟགས་ཀྱི་ཏེ་ཐད་ཁར་ཡོདཔ་ད་ལུ་ཁྱད་པར་འདི་ར་ཏེ་ང་བཅས་ཀྱི་འདི་ཌི་སེན་ཊྲ་ལའིཛ་ཨིན་ཟེར། ཏེ་རོགས་ཚོང་འབྲེལ་གྱི་འབད་བ་ཅིན་ཕྱི་རྒྱལ་ཁབ་ལུ་འབད་བ་ཅིན་མང་ཤོས་ར་འདི་སེན་ཊྲ་ལའིཛ་ཌེ་ཊ་ཟེར། ཏེ་ཁྱད་པར་ཨ་ནི་ཨིན་ཟེར་ནཱ་ལུ་གསུངས་ཡི་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གི་ཞབས་ཏོག་འདི་ཏེ་ང་བཅས་ར་ནཱ་འབྲུག་གཞུང་འཕྲུལ་རིག་ལས་སྡེ་གོབ་ཊེཀ་གིས་ཏེ་གཞུང་གི་ཁ་ཐུག་ལས་སྦེ་ཕུལ་ནི་གི་གོ་བ་འདི་ང་བཅས་ཀྱིས་དེ་སྦེ་ལེན་ནི་མས་ཞུ་ནི་ལགས། འདི་གི་ཞབས་ཏོག་འདི་ཏེ་རོགས་ཨིན་ར་ཏེ་མི་སེར་ལུ་ཏེ་གཞུང་གི་ཁ་ཐུག་ལས་ཕུལ་ནི་གི་ཞབས་ཏོག་ཨིན། ད་ཨ་ནི་གི་ཏེ་འབྲུག་གཞི་ནོར་གཞི་བཟུང་གི་ཧོག་ལུ་ཏེ་འདི་བཟུམ་གྱི་ཏེ་ལས་འཛིན་ཅིག་བཟོ་སྟེ་གིས་སྦེ་ཏེ་བཟོ་ནི་གི་ཏེ་ ཏེ་ཨ་ནི་ལག་ལེན་འཐབ་ནི་གི་ལོ་རྒྱུས་འདི་ག་དེ་སྦེ་ཐོན་ཐོནམ་ཨིན་ན་ཟེར་ཨ་ནི་ཅིག་འདི་ཏེ་ཧིང་སངས་ས་སྦེ་ར་བཟོ་དགོ་པས་ཞུ་ནི་ལགས། རྒྱལ་ཡོངས་ཨང་གནས་ཅན་གྱི་ཚོང་སྡེ་འདི་གཞུང་གིས་མི་སེར་ལུ་ཞབས་ཏོག་ཕུལ་མི་གི་གཙུག་སྡེ་ཅིག་ཨིན་ན་ཁེབ་ས་བཟོ་མི་གི་གཙུག་སྡེ་ཅིག་ཨིན་ན། ཨ་ནི་འདི་ཧིང་སངས་ས་བཟོ་དགོ་པས་ཟེར་ཞུ་ནི། ང་རའི་ཁ་ཐུག་ལུ་འབད་བ་ཅིན་འདི་ཨ་ནི་ཚོང་གི་གཙུག་སྡེ་ཅིག་ཨིན་པ་ཅིན་ཚོང་སྡེ་ཅིག་ཨིན་པ་ཅིན་ཏེ་མི་སེར་ལུ་ཞབས་ཏོག་འདི་ག་དེ་སྦེ་ཕུལ་ཚུགས་ནི་ཨིན་ན་ཟེར་དོགས་པ་ཡོད་ཟེར་ཞུ་ནི་ལགས། ད་གཞི་ཨ་ནི་མི་སེར་ལུ་ཞབས་ཏོག་ཕུལ་ནི་གི་གཞི་ལུ་མེན་པར་ད་ཁེབ་ས་བཟོ་ནི་གི་ཨིན་པ་ཅིན་འདི་སྒྲིག་གཞི་འབད་རུང་ཧ་གོ་ཐངས་འབད་རུང་ཕྱག་ལཱ་གནང་ཐངས་འབད་རུང་སོ་སོ་སྦེ་ར་འགྱོ་འོང་ཟེར་ཞུ་ནི། ཏེ་ང་བཅས་ར་མི་སེར་ལུ་ཞབས་ཏོག་ཕུལཝ་ད་འདི་ཏེ་རིན་མེད་སྟོང་པ་སྦེ་ར་ཕུལ་ཏེ་གི་སྦེ་ཏེ་ཕྱི་རྒྱལ་ཁབ་ནང་བཙོང་ནི་འབད་རུང་ཕྱི་རྒྱལ་ཁབ་ཀྱི་ཀམ་པ་ནི་ཚུ་གིས་ང་བཅས་ཀྱི་NDA་འདི་ལག་ལེན་འཐབ་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ནང་ཞབས་ཏོག་ཕུལ་དགོ་པ་ཅིན་ཏེ་མི་ངོམ་འདི་ག་ཨིན་ན་ཤེས་ནི་གི་དོན་ལུ་ཏེ་NDA་གི་འཕྲུལ་རིག་གི་ཐོག་ལས་ཏེ་འདི་ལག་ལེན་འཐབ་པའི་སྐབས་ལུ་ཏེ་ཁོང་ལུ་འཐུས་ལེན་ནི་གི་དོན་ལུ་ཨིན་ཟེར་ཞུ་ནི། དེ་འབདཝ་ད་ང་བཅས་རའི་ཌེ་ཊ་འདི་བཙོང་ནི་འདི་རྩ་དང་སྤུ་ལས་མེན། ཏེ་འདི་གིས་ཏེ་ང་བཅས་ལུ་ཁེ་ཕན་ཡོད། དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་གི་བཅའ་ཡིག་འདི་གི་ལེའུ་12པའི་ནང་བཀོད་དེ་ཡོད་མི་གནོད་འགེལ་དང་ཉེས་ཆད་ཚུ་ཡང་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་དགོ་པའི་གྲོས་འདེབས་ཡང་ཕུལ་ཡོདཔ་ཨིན་མས། ཨིན་རུང་གནད་དོན་འདི་ཡང་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་ཨིན་མས། འདི་དང་གཅིག་ཁར་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་བཅའ་ཡིག་དང་འབྲེལ་བའི་ངེས་ཚིག་གསརཔ་དྲུག་དང་ལེགས་བཅོས་དུམ་གྲ་རེ་འབད་ཡོད་མི་གྲོས་འདེབས་ཚུ་འབད་བ་ཅིན་ཆ་འཇོག་གནང་ཡོདཔ་ཨིན། ཏེ་འབྲུག་གི་ཨང་ཅན་ངོ་རྟགས་བཅའ་ཡིག་2023ཅན་མ་འདི་ཕྲན་བརྗོད་བཅའ་ཡིག་ཅིག་འབདཝ་ལས་ད་རེས་ཀྱི་ཚོགས་ཐེངས་ནང་ར་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་དང་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་རྩིས་ལོ་2023དང་2024གི་ལོ་བསྟར་འཆར་དངུལ་བཅའ་སྒོའི་དཔྱད་ཡིག་གུ་ལུ་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཁག་གཉིས་ཕུལ་མི་དེ་ཆ་འཇོག་གནང་ཡི། ཏེ་གྲོས་འདེབས་ཚུ་ཡང་ཅ་ནམ་གོང་ཚད་ཀྱི་རྩིས་བཏོན་ནི་ནང་ཐབས་ལམ་ལག་ལེན་འཐབ་མི་གི་ཐད་ཁར་སྟབས་མ་བདེཝ་ཡོད་མི་དང་ཕྱི་དངུལ་གསོག་འཇོག་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་བཞག་དགོ་པའི་གི་སྐོར་ལས་ཨིན་མས། གཞུང་གིས་རྒྱལ་ཡོངས་རྩིས་དཔྱད་བསྐྱར་ཞིབ་ལུ་ཅ་ནམ་གྱི་གོང་ཚད་ཡར་སེང་གི་ཐད་ཁར་རྩིས་བཏོན་ཐངས་ཀྱི་ཐབས་ལམ་འདི་ལོག་སྟེ་ར་བལྟ་དགོ་པའི་གྲོས་འདེབས་ཕུལ་མི་གི་ཐད་ཁར་གྲོས་བསྡུར་གནང་དགོཔ་མ་ཐོན་པས། ང་བཅས་ར་གི་ཅ་ནམ་གྱི་གོང་ཚད་ཀྱི་རྩིས་ཕབ་ཐངས་འདི་རང་གི་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་མེན་པར་འབད་ཞིནམ་ལས་རྒྱལ་སྤྱི་གི་གནས་སྟངས་དང་བསྟུན་ཏེ་ཨིན་པས། ག་ར་ཕོར་མུ་ལ་འདི་ཚུ། ད་ཨ་ནི་འདི་ཏེ་འདི་ཨ་ཙི་ཅིག་རོགས་ཀྱིས་ག་འབད་མི་འདི་ང་བཅས་ནཱ་འབད་མི་འདི་ཏེ་ནཱ་ལུ་ག་ར་ཕོར་མུ་ལ་འདི་འདི་གུ་ལྟ་སྟངས་འདི་འབདཝ་ད་ལུ་ཨ་ཙི་ཅིག་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་ལུ་ཏེ་མ་བཏུབ་ཅིག་འདུག་ཟེར། ཨིན་རུང་ཕྱི་དངུལ་གསོག་འཇོག་འདི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་འཛིན་སྐྱོང་འཐབ་ནི་གི་དོན་ལས་གཞུང་གི་ལཱ་ཚུ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་མཉམ་འབྲེལ་སྦེ་འབད་དགོ་པའི་གྲོས་འདེབས་ཕུལ་མི་གུ་གསུང་གྲོས་གནང་ཡོདཔ་ཨིན། ང་བཅས་ཕྱི་ཁ་གི་མི་སྡོད་མི་འདི་ཚུ་གིས་ང་བཅས་ཀྱི་ཌོ་ལར་ཨེ་ཀའུནཊ་འདི་ར་ང་བཅས་རྒྱལ་ཁབ་ནང་ན་ལུ་ཕྱེ་བ་ཅིན་འདི་གིས་གནམ་མེད་ས་མེད་ཕན་རླབས་འབྱུང་ནི་མས་ཟེར། འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་ཐབས་ཤེས་དང་ཨ་ནི་ཚུ་ག་དེ་སྦེ་གཟིགས་དོ་ག་ཟེར་ཞུ་བ་ཅིན། ད་ཨ་ནི་བཟུམ་ཕྱེ་ད་པ་ཅིན་ཌོ་ལར་འདི་ང་བཅས་ར་གི་དངུལ་ཁང་ནང་ན་ལུ་ཌོ་ལར་ཨེ་ཀའུནཊ་འདི་ཁ་ཕྱེ། ལྟདམོ་ད་ཡང་ཌོ་ལར་ར་བཏོན་ནི་ཡོདཔ་ཅིག་སྦེ་འབད་ད་པ་ཅིན་འདི་གིས་བྱ་སྟབས་བདེ་བས་ཟེར། ད་ལྟོ་ང་བཅས་ནང་ན་ལུ་ཌོ་ལར་ཨེ་ཀའུནཊ་ཕྱེ་ནི་འདི་འདུག། ཨིན་དེ་སྦེ་ཟེར་ཅི་རུང་དཀའ་ངལ་ག་ཅི་འདུག་ཟེར་བ་ཅིན་ལྟདམོ་ད་འདི་དཀའ་ངལ་འདུག་ཞུ་ནི་ལགས། རྩ་ཁྲིམས་ཀྱི་དགོངས་དོན་ལས་འགལ་བ་ཅིན་འདི་དང་འཁྲིལ་འཁྲིལ་བའི་གི་ལོ་རྒྱུས་ཐོན་དགོ་ནི་མས་པ་ལགས། ད་གཞུང་གི་ཁ་ཐུག་ལས་རྩ་ཁྲིམས་ལས་འགལ་ཏེ་གི་འདི་ནཱ་ད་རེས་ཀྱི་གཞུང་གིས་འདི་མཛད་ནི་ཕར་བཞག། མ་འོངས་གཞུང་གིས་འདི་ཚུ་ཡང་དེ་སྦེ་མཛད་འོང་ཟེར་བའི་ང་ར་གིས་འདི་མནོ་བསམ་བཏང་ར་མི་བཏང་ཟེར་བཏང་ནི་ཡང་མེད་ཟེར་ཞུ་ནི་ལགས། ཏེ་དོན་ཆེ་ར་རོགས་རྩ་ཁྲིམས་ཀྱི་དགོངས་དོན་ཨ་ནི་སྦེ་བཀོད་བཞག་མི་འདི་ར་ཏེ་སྟབས་མ་བདེཝ་ཐོན་འོང་། ཏེ་འདི་ཉེན་ཁ་ཡོད་ཟེར་གྱི་བཀོད་བཞག་ནུག་པ་ལགས། ཏེ་དེ་ལས་འགལ་ཏེ་འབད་བ་ཅིན་ཏེ་གཞུང་ཧྲམ་དགོཔ་ཐོན་འོང་ལགས། དངུལ་རྩིས་བློན་པོ་གིས་ཞུ་མི་ནང་ད་རེས་ཕྱི་དངུལ་གསོག་འཇོག་གི་གནས་སྟངས་འདི་ཚུབ་དྲགས་ཅིག་ར་མེད་ཟེར་ཨིན་མས། ཕྱི་ཁ་ལས་ང་བཅས་ཀྱིས་ཏེ་གནང་སྦྱིན་འདི་ཚུ་དང་ཏེ་སྐྱེད་ག་ནི་བ་ཆུང་མི་གི་སྐྱིན་འགྲུལ་ཏེ་འོང་ནི་ཡོད་པའི་གི་འདི་ཚུ་གློག་མེ་དང་འབྲེལ་བའི་གི་ཏེ་ཕྱི་མ་དངུལ་འདི་ཚུ་ནང་ན་འོང་ནི་ཡོད་མི་འདི་ཚུ་འདི་ཏེ་ང་བཅས་ཀྱིས་ཉིན་ལྟར་བཞིན་དུ་ང་བཅས་ར་གི་ཡར་རྒྱས་གོང་འཕེལ་གྱི་ནང་ལུ་ཏེ་གྲོགས་རམ་འབད་མི་གི་ཏེ་རྒྱབ་སྐྱོར་པ་འདི་ཚུ་དང་གཅིག་ཁར་སྦེ་གསུང་གྲོས་གནང་སྟེ་སྦེ་ཏེ་ཐག་ཆོད་ཅན་ཅིག་སྦེ་ད་ལྟོ་གནས་སྟངས་འདི་གནམ་མེད་ས་མེད་སྟབས་བདེཝ་ཡོད་ཟེར་ཞུ་མི་ཤེས་པས། དེ་འབདཝ་ད་ལུ་ཏེ་ཚུབ་ཅན་ཅིག་སྦེ་འདི་ཏེ་ང་རའི་ཁ་ཐུག་ལས་མ་མཇལ་ཟེར་ཞུ་ནི། ཏེ་རྒྱལ་ཡོངས་ཚོགས་སྡེའི་གྲོས་འདེབས་ཚུ་བརྩིས་ཏེ་ལོ་བསྟར་འཆར་དངུལ་བཅའ་སྒོའི་བཅའ་ཡིག་ནང་གྲོས་འདེབས་ཁག་ལྔ་འོང་ནི་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཕྱག་ཡར་སེང་གི་སྒོ་ལས་གྲོས་འདེབས་གཉིས་ཆ་ར་ལུ་རྒྱབ་སྐྱོར་ཕུལ་ཏེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་དང་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། དངུལ་རྩིས་བློན་པོ་དང་འཁྲིལཝ་ད་ཕྱི་ཁ་ལས་རྒྱལ་ཁབ་ནང་ལུ་དངུལ་བཏང་མི་ཚུ་གི་དོན་ལས་སེམས་ཤུགས་མཐུན་རྐྱེན་བརྒྱ་ཆ་2འབད་ས་ལས་བརྒྱ་ཆ་10ལུ་ཡར་སེང་འབད་བའི་གི་ཤུལ་མ་ ཉིནམ་10གྱི་ནང་འཁོད་ལུ་ཡུ་ཨེསི་ཌོ་ལར་ས་ཡ་ལྔ་མ་ལངམ་ཅིག་ལྷོད་དེ་ཡོདཔ་ཨིན་མས། ཏེ་བློན་པོ་གིས་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུ་ནང་གསལ་ཞུ་ཕུལ་ཡོདཔ་ཨིན། དངུལ་ཚུ་ཡང་མང་ཤོས་ཅིག་ར་ཨོསི་ཊྲེ་ལི་ཡ་ལས་ལྷོད་དེ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་ཕྱི་ཁ་ལས་རྒྱལ་ཁབ་ནང་ལུ་དངུལ་ཚུ་བཏང་ནི་འདི་ཡར་དྲག་བཏང་ནི་གི་དོན་ལས་སེམས་ཤུགས་མཐུན་རྐྱེན་འདི་ཡར་སེང་འབད་དེ་ཡོདཔ་ཨིན། ཕོ་རིན་རི་མི་ཊེནསི་ནང་བཏངམ་ད་ལུ་ང་བཅས་ཀྱིས་ཨིན་སེན་ཊིབ་ཟེར་ཁོང་ལུ་བརྒྱ་ཆ་ལས་82ཏེ་ང་བཅས་ཀྱིས་ཁེ་ཕན་ཅིག་བྱིན་གེ་ཟེར་མི་འདི་དང་ང་བཅས་ཀྱིས་ན་ཧིང་གསལ་སྟོན་འབད་དེ་སྦེ་ལོ་གཅིག་ཡར་སོང་སྟེ་འབད་རུང་ཏེ་འདི་ནང་ལུ་ཕྱི་གི་དངུལ་འདི་རི་མི་ཊེནསི་འདི་ཏེ་འབོར་ཆེ་ཏོག་ཏོ་ཅིག་ནང་ན་མ་འོངམ་ལས་བརྟེན་ཏེ་སྦེ་ཏེ་ཐབས་ཤེས་ཅིག་ང་བཅས་ཀྱིས་ག་ཅི་བརྩམ་ཅི་ཟེར་བ་ཅིན་ད་ཨ་ནི་ང་བཅས་ཀྱི་ཨིན་སེན་ཊིབ་འདི་བརྒྱ་ཆ་2གུ་ལས་ཡར་སེང་རྐྱབ་ཞིནམ་ད་བརྒྱ་ཆ་10གུ་བཀལ་དགོ་པས་ཟེརཝ་ད་ལུ་ཏེ་ད་ལྟོ་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ཌོ་ལར་ས་ཡ་བཞི་དེ་ཅིག་ཏེ་ང་བཅས་ཀྱི་ནང་ལྷོད་ཅི་ཟེར་ཞུ་ནི་ལགས། ཕོ་རིན་རི་མི་ཊེནསི་སྦེ་ད་ཨ་ནི་གིས་སྦེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད། ན་ཧིང་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་གི་ཤུལ་ལས་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་བརྒྱུད་དེ་འོང་འབབ་ཡུ་ཨེསི་ཌོ་ལར་ས་ཡ་16མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་སྙན་ཞུ་ཕུལ་ཡོདཔ་ཨིན། དངུལ་རྩིས་བློན་པོ་གིས་ཞུ་མི་ནང་འདས་པའི་དུས་ཡུན་ཐུང་ཀུ་ཅིག་ནང་ལུ་འོང་འབབ་བཟོ་ཚུགས་མི་དེ་གྲུབ་འབྲས་སྦོམ་ཤོས་ཅིག་ཨིནམ་ལས་རྒྱལ་ཁབ་ནང་ཕྱི་དངུལ་གསོག་འཇོག་མར་ཕབ་འགྱོ་དོ་ཡོད་མི་དེ་ཡར་སེང་འབད་ནི་ནང་ལུ་ཕན་སྦོམ་སྦེ་ར་ཐོགས་ཟེར་ཨིན་མས། ཁ་ཙ་ཁ་ཉིནམ་ང་བཅས་ཀྱི་ལྟ་བཤལ་འདི་སྒོ་ཕྱེ་ཞིནམ་ད་གནམ་ལོ་2022དབྱིན་ཟླ་10པ་ལས་སྒོ་ཕྱེ་ཞིནམ་ཉིནམ་ལས་འགོ་བཟུང་སྟེ་སྦེ་ད་རེས་ཀྱི་དབྱིན་ཟླ་གི་དབྱིན་ཚེས་11ཚུན་ཚོད་ཀྱི་བར་ན་ལུ་ས་ཡ་15དང་ཚག་དགུ་ཌོ་ལར་ས་ཡ་15དང་ཚག་དགུ། གནམ་ལོ་2019ལུ་ལོ་གཅིག་ནང་ལུ་ལྟ་བཤལ་འདི་འབུམ་གསུམ་དང་སྟོང་ཕྲག་75དེ་ཅིག་འོང་ནུག་ལགས། དེ་འབདཝ་ད་ལུ་ང་བཅས་ནང་ལུ་ཏེ་ཕྱི་གི་ཏི་རུ་ག་དེམ་ཅིག་འོང་ནུག་ཟེར་བ་ཅིན་ས་ཡ་25ལགས་ལོ་གཅིག་ནང་ལུ། ད་རེས་ཟླཝ་བརྒྱད་ནང་ལུ་ས་ཡ་15དང་ཚག་དགུ་ཟེརཝ་ད་ལུ་འདི་ལྟ་བཤལ་ཡང་མངམ་མེན་མས། ཏེ་ཁྲལ་ཡང་ང་བཅས་ཀྱིས་བསྡུ་ལེན་མ་འབདཝ་མེན་པས་ལགས་ལྟ་བཤལ་ལས་བརྟེན་ཏེ་སྦེ། དུས་ཅི་ཆར་ཆུ་དཀོན་དྲགས་འབདཝ་ལས་གཞལམ་སྒང་ནང་འཁོར་རྒེད་འོག་ནང་ལུ་ཞིང་ལཱ་འབད་མི་ལ་ལུ་ཅིག་ལྕང་ལཱ་རྐྱབ་མི་ཚུགས་ནི་མས་ཟེར་ཚ་གྱང་ལངས་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ཆུའི་ཀ་ཁ་ལས་ཆུའི་ཚད་ར་མར་བབས་ཏེ་ཡོདཔ་ལས་ཚ་གྱང་ལངས་ཏེ་ཡོད་ཟེར་བཤད་ཅི། ཆུའི་དཀའ་ངལ་སྦོམ་སྦེ་ཐོན་ཏེ་ཡོད་མི་གཡུས་ཚན་ཚུ་གི་གྲས་ལས་གཅིག་རྣམ་འགྱུར་གཡུས་ཚན་ཨིནམ་ད་དེ་ཡང་མི་སེར་ཚུ་ལྕང་ལཱ་ར་འགོ་མ་ཚུགསཔ་ཨིན་མས། རྣམ་འགྱུར་གཡུས་ཁའི་མི་སེར་ཚུ་གིས་ལྕང་ལཱ་རྐྱབ་ནིའི་དོན་ལུ་ཞིང་ཚུ་གྲ་སྒྲིག་བཟོ་སྟེ་ཡོད་རུང་ད་རེས་ཆརཔ་ལུ་སྒུག་པའི་སྒང་ཨིན་མས། ཏེ་དེ་དང་གཅིག་ཁར་སྦོ་ལོགས་ཁ་ལུ་ཡོད་པའི་རོང་ཆུ་ཅིག་ནང་ལས་ཆུ་བཀལ་ཞིནམ་ལས་ཞིང་ཆུ་སྤར་དོ་ཡོད་རུང་མི་སེར་ཚུ་གིས་སླབ་མི་ནང་ཆུའི་ཚད་མར་ཕབ་སོང་ཡོདཔ་ལས་ལང་མི་ཚུགས་པས་ཟེར་ཨིན་མས། ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ཁ་ལས་གཡུས་འདི་ནང་གི་མི་སེར་ཚུ་ལྕང་ལཱ་རྐྱབ་ཚར་དོ་ཡོདཔ་ཨིན་མས། ཆུ་གང་ནི་མེད། ཆུ་ཆུང་ཀུ་སྦེ་གང་ལས། ད་ཧེ་མ་འབད་བ་ཅིན་ད་བཟོ་དགོ། ད་བཟོ་ནི་ཨིན། ད་ག་ར་བཟོ་དགོ་པས། ད་ནཱ་རྐྱབ་མི་འདི་ཚུ་ག་ར་ཐའོ་ལུས་ཅི། ང་བཅས་རྐྱབ་མི་ར་འབད་འབད་ར་གསུམ་ཙམ་ཅིག་ཨིན། ད་ལྟོ་ཆུ་མེད་པར་ཨ་ནི་སྦེ་ལུས་ཅི། གསུམ་ཡང་ཨ་ནི་སྦེ་མ་གང་པར་ལེབ་གྲངས་གཉིས་ཙམ་ཅིག་གང་ཡི་ལགས། ཧབ་ཏ་གཉིས་འབད་རུང་ཡང་། ཞིང་ཆུ་འདི་ད་ལགས་ན་ཧིང་བ་འདི་ཆུ་ད་སྐམ་སུ་སྐམ་སུ་འགྱོ་དོ། ད་ལྕང་ལཱ་འདི་འདི་ཆུ་འདི་ཕྱིས་སུ་ཨིན་ལགས། ང་བཅས་ཟླཝ་བཞི་པ་ལུ་བཟོ་ནི་གི་ལྕང་ལཱ་ཨིན་ལགས། ད་ཨ་ནཱ་ཟླཝ་ལྔ་པ་ཡང་ད་ཨ་ནི་སྦེ་ད་ཨ་ནཱ་ད་ཆུ་མ་ལྷོད་པར་ཨ་ནཱ་ལེབ་གྲངས་གཉིས་ལས་བརྒལ་རུང་མ་གང་པར་གཞན་འདི་ཟླཝ་དྲུག་པ་ཟླཝ་བཞི་པ་ལས་ར་བཟོ་བས་ལགས། མི་ཚུ་གིས་སླབ་མི་ནང་གནས་སྟངས་འདི་བཅོས་སུ་ཐལ་བ་ཅིན་ཞིང་ཚུ་སྟོངམ་སྦེ་བཞག་ནི་ལས་བརྒལ་ཐབས་ཤེས་གཞན་མེད་ཟེར་ཨིན་མས། ད་རུང་གཡུས་ཁའི་མི་ཚུ་གིས་ཆུའི་རྐ་བཞེས་མི་ཚུ་ལས་ཆུ་བཀལ་ནི་ནང་རྒེད་འོག་བདག་སྐྱོང་ལས་རྒྱབ་སྐྱོར་ལེན་ནི་ལཱ་བཀོད་ཡང་སྒྲིག་དོ་ཡོདཔ་ཨིན་མས། རྣམ་འགྱུར་གཡུས་ཚན་ནང་ཁྱིམ་གུང་པ་ལྔ་ཡོདཔ་ད་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་7ལྷགཔ་ཅིག་ནང་བྱཱ་གི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ད་རེས་འགོ་དང་པ་འགོ་འདྲེན་འཐབ་མི་དེ་རྒྱལ་ཡོངས་གནམ་སྟོང་གི་འགྲན་བསྡུར་ནང་ལས་ཀོ་ར་ཝན་ཟེར་མི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་བཞི་འབད་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་གསོལ་རས་སྦེ་འགྲུལ་འཕྲིན་རེ་བྱིན་ཡོདཔ་ཨིན་མས། ཐིམ་ཕུག་ལུ་སྦེ་ཉིནམ་གསུམ་གྱི་རིང་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལས་སྡེ་ཚན་10གྱིས་འཕྲུལ་འཁོར་ཚུ་བཟོ་སྟེ་གྲལ་ཁར་གཏོགས་ནུག། ཏེ་འགྲན་བསྡུར་དེ་ཡང་རྒྱལ་ཁབ་ནང་ལུ་ཚན་རིག་དང་འཕྲུལ་རིག་དེ་ལས་གསར་གཏོད་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་ཡོདཔ་ཨིན་མས། I'm feeling really great. It took འགྲན་བསྡུར་འདི་ནང་གྲལ་ཁར་གཏོགས་ནི་གི་དོན་ལས་ཟླཝ་དྲུག་མ་ལངམ་ཅིག་གྲ་སྒྲིག་འབད་ཡོདཔ་ལས་ད་རེས་གྲུབ་འབྲས་ལེགས་ཤོམ་སྦེ་ཐོན་མི་ལུ་གནམ་མེད་ས་མེད་སེམས་དགའ་ཡི། ད་རེས་གྲུབ་འབྲས་དེ་སྦེ་སྟོན་ཚུགས་མི་འདི་ཡང་ཆ་རོགས་ཚུ་གིས་རྒྱབ་སྐྱོར་འབད་མི་ལུ་བརྟེན་ཏེ་ཨིན། ཏེ་མཇུག་ལས་མཇུག་སུ་དེ་བཟུམ་གྱི་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་ངེའི་ཁ་ཐུག་ལས་ཉམས་མྱོང་ཚུ་ལུ་གཞི་བཞག་སྟེ་གཞན་མི་ཚུ་ལུ་རྒྱབ་སྐྱོར་དང་ལམ་སྟོན་རེ་འབད་ཚུགས་པའི་རེ་བ་ཡོད། དེ་གིས་སྦེ་མ་འོངས་པའི་མི་རབས་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དོ། Experiences so that for the next generation of teams it's easier. འབྲུག་པའི་རྐང་རྩེད་སྡེ་ཚན་འདི་ལྷོ་ཨེ་ཤི་ཡ་གི་རྩེད་འགྲན་འགྲན་བསྡུར་ནང་ལུ་ཁ་ཙ་རྩེད་འགྲན་མཇུག་ར་ཏེ་བང་ལ་དེཤ་གི་སྡེ་ཚན་ལས་ཕམ་པའི་གི་ཤུལ་མ་ཤུལ་མ་གི་སྐོར་ཐེངས་ནང་གོ་སྐབས་ལེན་མ་ཚུགས་པར་འདུག། མ་གཞི་འབྲུག་པའི་སྡེ་ཚན་གྱིས་རྩེད་འགྲན་འགོ་བཙུགས་ཏེ་དུས་ཡུན་སྐར་མ་12ལངམ་ད་གོལ་གཅིག་བཙུགས་ཡོད་རུང་བར་མཚམས་མ་ལེན་མི་གི་ཧེ་མ་བང་ལ་དེཤ་གི་སྡེ་ཚན་གྱིས་གོལ་གསུམ་བཙུགས་ནུག། དེ་དང་གཅིག་ཁར་གཟའ་ཉིམ་གི་ཚེ་ཏེ་འགོ་འདྲེན་འཐབ་ནི་ཨིན་མི་མཐའ་དཔྱད་འགྲན་བསྡུར་འོང་མི་ནང་ལུ་ཀུ་ཝེཊ་དང་བང་ལ་དེཤ་རྒྱ་གར་དང་ལེ་བྷ་ནོན་གྱི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་གི་ཤུལ་མ་འབྲུག་པའི་རྐང་རྩེད་སྡེ་ཚན་གྱི་འགོ་ཁྲིདཔ་བཙན་སྐྱོགས་རྒྱལ་མཚན་གྱིས་ཏེ་འགྲན་བསྡུར་གྱི་སྐོར་ལས་བཤད་ཡོད་མི་འདི་ཕུལ་གེ་ཟེར་ཞུ་ནི། Finally, this is the last game for Bhutan. བང་ལ་དེཤ་དང་གཅིག་ཁར་རྩེད་འགྲན་འབད་མི་འདི་ད་རེས་ཀྱི་འགྲན་བསྡུར་ནང་འབྲུག་པའི་སྡེ་ཚན་གྱི་རྩེད་འགྲན་མཇུག་ཨིན། ཏེ་ང་བཅས་ཀྱིས་གོལ་གཅིག་བཙུགས་པའི་ཤུལ་མ་བང་ལ་དེཤ་གིས་བོལ་འདི་ཐག་རིང་ས་ལས་ཕར་བཀོ་སྟེ་རྩེད་འགྲན་འབད་ཡོདཔ་ལས་ལེགས་ཤོམ་སྦེ་འགྱོ་མ་བཏུབ། ཏེ་འབྲུག་ལུ་རྐང་རྩེད་འདི་གོང་འཕེལ་འགྱོ་བའི་སྒང་འབད་རུང་རྩེད་འགྲན་པ་ཚུ་གིས་ལེགས་ཤོམ་སྦེ་ར་རྩེད་འགྲན་འབད་ཡི། ཏེ་རྩེད་འགྲན་པ་ཚུ་གིས་འགྲན་བསྡུར་འདི་ནང་ལེགས་ཤོམ་སྦེ་རྩེད་འགྲན་འབད་མི་ལུ་བརྟེན་གནམ་མེད་ས་མེད་སེམས་དགའ་ཡི། With the boys have shown in this tournament. གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀྱི་བདུན་ཕྲག་ནང་དགེ་ལེགས་ཕུག་དང་བསམ་རྩེ་དེ་ལས་ཆུ་ཁ་ལུ་གཟིགས་སྐོར་གནང་ཡོདཔ་ཨིན། རྒྱལ་ཡོངས་ཨང་ཅན་ངོ་རྟགས་དཔྱད་ཡིག་གི་ཐད་ཁར་ཚོགས་ཁག་གཉིས་ཀྱི་བར་ན་ཞལ་འཆམ་མ་ཚུགས་པའི་གི་དོན་ཚན་ཚུ་གུ་ལུ་གསུང་གྲོས་གནང་ནི་གི་དོན་ལས་སྤྱི་ཚོགས་ལྷན་བཞུགས་ཚོགས་ནི་ཨིན་མས། རྒྱལ་ཁབ་ཀྱི་ས་མཚམས་ཚུ་ཏེ་ལྟ་བཤལཔ་ཚུ་གི་དོན་ལས་ལོག་སྒོ་ཕྱེ་བའི་གི་ཤུལ་མ་ད་ལྟོ་ཚུན་ཚོད་ཡུན་བརྟན་གོང་འཕེལ་གྱི་འཐུས་བརྒྱུད་དེ་འོང་འབབ་ཡུ་ཨེསི་ཌོ་ལར་ས་ཡ་16མ་ལངམ་ཅིག་བཟོ་ཚུགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཁྱོད་ཀྱིས་ཚོང་འབྲེལ་དང་འབྲེལ་བའི་ལཱ་ཚུ་འབད་ནིའི་དོན་ལུ་ཡིག་ཚང་མ་འདྲཝ་ཚུ་ནང་འགྱོ་ཡིག་ཆ་གི་བརྗེཝ་འཐབ་སྟེ་སུན་སུནམ་འོང་། ཏེ་ཁྱོད་ཀྱིས་ཨ་ནི་ལཱ་ཚུ་བརྗེཝ་ག་ནི་ཡང་མེད་པར་འཇམ་ཏོང་ཏོ་སྦེ་འབད་དགོ་ཡས་མནོ་དོ་འོང་། དེ་འབདཝ་ལས་བརྟེན་ནཱ་བུ་གི་ལཱ་འཇམ་ཏོང་ཏོ་བཟོ་ནིའི་དོན་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཡོངས་འབྲེལ་གྱི་རིམ་ལུགས་ECMSཟེར་གློག་འབྲེལ་ཚོང་ཅ་འཛིན་སྐྱོང་རིམ་ལུགས་བཟོ་སྟེ་ཡོདཔ་ཨིན། དེ་གིས་ནཱ་བུ་གི་ཚོང་འབྲེལ་གྱི་ལཱ་ཚུ་ཡོངས་འབྲེལ་གྱི་ཐོག་ལས་ས་གནས་ག་ཏེ་ལས་འབད་རུང་འཇམ་ཏོང་ཏོ་སྦེ་འབད་ཚུགས། ECMSའདི་རྒྱལ་ཁབ་ནང་ཅ་ཆས་ནང་འདྲེན་དང་ཕྱིར་ཚོང་འཐབ་དགོ་མནོ་མི་དང་ཚོང་ལཱ་དང་འབྲེལ་བའི་ལཱ་འབད་མི་ཚུ་གི་དོན་ལས་ཨིན། ཚོང་འབྲེལ་འཐབ་ནིའི་རེ་འདུན་བསྐྱེད་མི་མི་ངོམ་ཚུ་གིས་ECMSརིམ་ལུགས་ནང་ཐོ་བཀོད་འབད་ནིའི་དོན་ལུ་འོག་ལུ་བཀོད་ཡོད་མི་ཚུ་ངེས་པར་དུ་ཚང་དགོཔ་ཨིན། དང་པ། ཚོང་འབྲེལ་པ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོཔ་ཨིན། མི་ངོམ་རང་རྐྱང་ཨིན་པ་ཅིན་རང་སོའི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ངོ་སྤྲོད་ལག་ཁྱེར་ཨང་ཚུ་ཚང་དགོ། ཚོང་ལས་པ་ཨིན་པ་ཅིན་ཚོང་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་འབྲེལ་ཡོད་ལས་སྡེ་ལས་ཚོང་གི་ཆོག་ཐམ་ཚུ་ཚང་དགོ། ཚོང་སྡེ་ཨིན་པ་ཅིན་ཚོང་སྡེ་གི་འབབ་ཁུངས་ཁྲལ་གྱི་ཁྲལ་སྤྲོད་ཨང་དང་ཚོང་སྡེ་གི་ཐོ་བཀོད་ཨང་ཚུ་ཚང་དགོ། གཉིས་པ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པ་ཅིན་འོག་ལུ་བཀོད་མི་ཚུ་ངེས་པར་དུ་ཚང་དགོ། ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཨིན་པའི་ཚོང་གི་ཆོག་ཐམ་དགོ། ལུང་ཕྱོགས་ཡིག་ཚང་ལས་ཐོབ་ཡོད་པའི་ཁྲལ་སྤྲོད་ཨང་དགོ། དངུལ་ཁང་ལུ་གཏའ་མ་སྦེ་ཉེན་སྲུང་མ་རྩ་སྦེ་དངུལ་ཀྲམ་འབུམ་གཅིག་བྱིན་དགོཔ་ཨིན། འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་བ་ཅིན་ཞུ་ཚིག་བཙུགས་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་བཀོད་ཡོད་པའི་གན་རྒྱ་ལུ་ངོས་ལེན་འབད་དགོཔ་ཨིན། དགོས་མཁོ་དང་འཁྲིལ་འབྲུག་པའི་ངོ་ཚབ་དང་ཕྱི་རྒྱལ་གྱི་དོ་ཡ་གཉིས་ཀྱི་བར་ན་ལུ་གན་རྒྱ་གུ་ས་ཡིག་རྐྱབ་ཡོད་པའི་འདྲ་རིས་དགོ། གསུམ་པ། མཐུན་འབྲེལ་སྡེ་ཁག་བཅད་མི་ཨིན་པ་ཅིན་ འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མའི་ནང་བཀོད་ཡོད་པའི་བགོ་སྐལ་དང་འཁྲིལ་ཞུ་ཚིག་བཙུགས་མི་གི་བགོ་སྐལ་གྲུབ་སྟེ་ཡོདཔ་ལས་ལས་ཁུངས་ཀྱིས་དེ་ལུ་བག་ཚིམ་འཇོམས་ཏེ་ཡོད་པ་ཅིན་ཚོང་འབྲེལ་གྱི་ཆོག་ཐམ་བྱིན་ནིའི་དོན་ལུ་འབྲེལ་ཡོད་ལས་སྡེ་ལུ་རྒྱབ་སྣོན་འབད་དགོ། ཞུ་ཚིག་བཙུགས་མི་གིས་སྡོད་ཁང་སྤྱོད་མི་སྦེ་ཐོ་བཀོད་འབད་ཡོད་པའི་ལག་ཁྱེར་ཐོབ་ཚུགས་ནིའི་དོན་ལུ་འབྲུག་རྒྱལ་ཁབ་ཀྱི་ཅ་དམ་གྱི་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཡིག་ཆ་ཚུ་བྱིན་དགོཔ་ཨིན། ཡིག་ཆ་འདི་ཚུ་ཡང་སྡོད་ཁང་སྤྱོད་མི་ཚོང་འབྲེལ་ཆོག་ཐམ་དགོ། ཁྲལ་སྤྲོད་ནིའི་ཨང་དགོ། གཉེར་ཁང་གི་གཏའ་མ་སྦེ་བཅའ་ཁྲིམས་ཀྱི་བམ་ཚན་84པ་དང་འཁྲིལ་འབྲེལ་བ་ཡོད་པའི་ཉེན་སྲུང་མ་དངུལ་བཙུགས་དགོ། ཟུར་ཤོག་30དང་འཁྲིལ་སྡོད་ཁང་སྤྱོད་མི་དང་ལས་ཁུངས་གཉིས་ཀྱི་བར་ན་རིམ་ལུགས་ནང་གན་རྒྱ་བཟོ་ཡོད་མི་འདི་དགོ། ཁྱོད་ར་གནས་སྐབས་གཅིག་གི་རིང་ལུ་ཟས་ཁང་ལག་ལེན་པ་ཨིན་པ་ཅིན་ཅ་དམ་ཡིག་ཚང་ཡང་ཅ་དངོས་ནང་ན་བཙུགས་ས་དང་ཕྱི་ཁར་འབག་སའི་ས་ཁོངས་ནང་ལུ་རྡོ་བཀལ་ས་རྡོ་ཕབ་ས་དང་གནས་སྐབས་གཅིག་གི་རིང་ལུ་རྡོ་ཚུ་བསགས་བཞག་སའི་ཟས་ཁང་ཡང་བཟོ་བཏུབ། གོང་གི་བགོ་སྐལ་ཚུ་ཚང་བའི་ཤུལ་ལུ་ཁྱོད་ར་རེ་མིས་ལུ་འགྱོ་ཞིནམ་ལས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་ཨིན། ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་དང་པ་ར་འོང་འབབ་དང་ཅ་དམ་ལས་ཁུངས་ཀྱི་འཆར་སྒོ་ནང་བྱོན་གནང་། དེ་ལས་རེ་མིས་གུ་ནང་འཛུལ་འབད་གནང་། དེའི་ཤུལ་ལས་ཐོ་བཀོད་གུ་ཨེབ་གནང་། དེ་ལས་རང་སོའི་འབབ་ཁུངས་ཁྲལ་དང་ཚོང་སྡེའི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་མའི་པོརོ་ཕའིལ་ནང་བྱོན་ཞིནམ་ལས་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་ཟེར་མི་གུ་ཨེབ་གནང་། ཚོང་གི་འབབ་ཁུངས་ཁྲལ་གྱི་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་སུཝིཆ་པོརོ་ཕའིལ་ལུ་ཨེབ་ཞིནམ་ལས་འབྲེལ་བ་ཡོད་པའི་ཚོང་གི་འབབ་ཁུངས་ཀྱི་ཁྲལ་སྤྲོད་ཨང་གདམ་ཁ་མཛད་གནང་། དེ་ལས་མའི་པོརོ་ཕའིལ་ནང་འགྱོ་ཞིནམ་ལས་ཁ་གསལ་ཚུ་དུས་མཐུན་བཟོ་ནིའི་དོན་ལུ་འབྲེལ་ཡོད་ཀྱི་ལེ་ཚན་ནང་ཨེ་ཌིཊ་ལིངཀ་གུ་ཨེབ་གནང་། ཁྱོད་ཀྱི་ཁ་གསལ་ཚུ་དུས་མཐུན་བཟོ་ཞིནམ་ལས་བགོ་སྐལ་ཅན་གྱི་ཡིག་ཆ་ཚུ་བཙུགས་ཏེ་སབ་མིཊ་འབད་གནང་། ཞུ་ཚིག་གི་གནས་ཚད་བལྟ་ནིའི་དོན་ལུ་ཁྱོད་ཀྱིས་ཡིག་ཨང་ཅིག་ཐོབ་འོང་། ཁྲལ་ལྟ་རྟོག་འབད་མི་འགོ་དཔོན་ཚུ་གིས་ཁ་གསལ་ཚུ་ངོས་ལེན་འབད་དེ་བདེན་དཔྱད་འབད་ཚར་བའི་ཤུལ་ལུ་ཁ་གསལ་ཚུ་དུས་མཐུན་བཟོ་འོང་། ད་ཞུ་ཚིག་བཙུགས་མི་ཚུ་གིས་ Microsoft Edge, Google Chrome, Firefox, Safari, Internet Explorer གང་རུང་ཅིག་ནང་བྱོན་ཏེ་ཡོངས་འབྲེལ་འཆར་སྒོ་www.ecms.gov.bt ཨེབ་གནང་། དེ་ལས་འོག་ལུ་བཀོད་མི་ཤོག་ལེབ་འདི་ཐོན་འོང་། དེའི་ཤུལ་ལས་ཧོམ་པེཇ་ནང་ཐོ་བཀོད་གདམ་ཁ་འདི་ཨེབ་གནང་། དེ་གིས་ཁྱོད་ལུ་ཚར་གཅིག་ལག་ལེན་འཐབ་བཏུབ་པའི་གསང་ཡིག་OTP་བདེན་དཔྱད་ཤོག་ལེབ་ནང་འགྱོ་ཟེར་སླབ་འོང་། དེ་ལས་བདེན་དཔྱད་འབད་ནིའི་དོན་ལུ་ཁྱོད་ལུ་ཁྲལ་སྤྲོད་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཡང་ན་བརྒྱུད་འཕྲིན་ཨང་གྲངས་བཙུགས་ཟེར་སླབ་འོང་། ཁྱོད་ཀྱི་ཁ་གསལ་ཚུ་བདེན་པ་ཅིན་ཁྱོད་ཀྱིས་ཚར་གཅིག་གི་གསང་ཡིག་ཐོབ་འོང་། དེ་ལས་ཨ་ནི་གསང་ཡིག་འདི་ཌའི་ལོག་བོགསི་ནང་བཙུགས་གནང་། གལ་སྲིད་བདེན་དཔྱད་འདི་འབད་མ་ཚུགས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་རེ་མིས་ནང་བྱོན་ཏེ་ཁྱོད་ཀྱི་གློག་འཕྲིན་ཁ་བྱང་དང་བརྒྱུད་འཕྲིན་ཨང་འདི་དུས་མཐུན་བཟོ་གནང་། དེ་ལས་ལོག་སྟེ་ར་ཐོ་བཀོད་མཛད་གནང་། དེ་ལས་བདེན་དཔྱད་འདི་འབད་ཚར་ཞིནམ་ལས་ཁྱོད་ཀྱི་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་གདམ་ཁ་ཚུ་གི་ཤོག་ལེབ་འདི་ཐོན་འོང་། གདམ་ཁ་ཚུ་ཡང་དང་པ་ཚོང་འབྲེལ་པའི་ཐོ་བཀོད། གཉིས་པ་ཅ་དམ་དགོས་མཁོ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ཀྱི་ཐོ་བཀོད། གསུམ་པ་མཐུན་འབྲེལ་སྡོད་ཁང་སྤྱོད་མིའི་ཐོ་བཀོད། བཞི་པ་གནས་སྐབས་ཀྱི་ཟས་ཁང་སྤྱོད་མིའི་ཐོ་བཀོད་ཚུ་ཨིན། ཁྱོད་ཀྱིས་ཞུ་ཚིག་ཕུལ་ནིའི་གདམ་ཁ་དང་འཁྲིལ་ཏེ་ཤོག་ལེབ་མ་འདྲཝ་ནང་ཁྱོད་ཀྱི་ཁ་གསལ་ཚུ་བཙུགས་དགོ། དཔེར་ན་ཁྱོད་ཀྱིས་ཚོང་འབྲེལ་པའི་ཐོ་བཀོད་གདམ་ཁ་རྐྱབ་པ་ཅིན་འོག་ལུ་བཀོད་ཡོད་པའི་ཁ་གསལ་ཚུ་ཐོ་བཀོད་གྲུབ་ནིའི་དོན་ལུ་བྱིན་དགོཔ་དང་གཞན་ཞུ་ཚིག་ཕུལ་མི་ཚུ་གི་དོན་ལས་ཡང་ཐོ་བཀོད་ཀྱི་བྱ་རིམ་འདི་ཅོག་ར་འཐདཔ་སྦེ་ཨིན། ཐོ་བཀོད་ཀྱི་དོན་ལུ་དང་པ་ཚོགས་པ་གི་ཁ་གསལ། འདི་ནང་ཚོང་སྡེ་དང་འབྲེལ་བའི་ཁ་གསལ་ཚུ་བྱིན་དགོ། ཁ་གསལ་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་རིམ་ལུགས་ར་མིས་ལུ་བྱིན་མི་དང་འཁྲིལ་ཏེ་ཐོབ་ཨིན། གཉིས་པ་ཞུ་ཚིག་ཕུལ་མིའི་ཁ་གསལ། འདི་ནང་ཚོང་སྡེའི་ཁ་ཐུག་ལས་རིམ་ལུགས་ལག་ལེན་འཐབ་ནི་ཨིན་མི་གི་ཁ་གསལ་དང་སྤྱོད་མིང་བཙུགས་དགོ། གསུམ་པ་ཡིག་ཆའི་ཁ་གསལ། འདི་ནང་ཞུ་ཚིག་ཕུལ་མི་མ་འདྲཝ་གིས་ཐོ་བཀོད་འབད་ནིའི་དོན་ལུ་ཁག་ཆེ་བའི་ཡིག་ཆ་ཚུ་རིམ་ལུགས་ནང་བཙུགས་དགོ། བཞི་པ་སྤྱི་དོན་ཁ་གསལ། འདི་གིས་ཁ་གསལ་བཙུགས་མི་ཚུ་གཅིག་བསྡུ་སྟེ་སྟོན་འོང་། དེ་ལས་ཁ་ཚིག་དང་གནས་ཚིག་ལུ་ངོས་ལེན་འབདཝ་ཨིན་ཟེར་མི་ལུ་ཨིན་རྟགས་བཀོད་ཞིནམ་ལས་སབ་མིཊ་གུ་ཨེབ་གནང་། ཞུ་ཚིག་འདི་ཕུལ་ཚར་བའི་ཤུལ་ལུ་ཐོ་བཀོད་ཨང་གྲངས་འདི་ཐོབ་འོང་། ཐོ་བཀོད་ཨང་གྲངས་འདི་ཞུ་ཚིག་གི་གནས་སྟངས་བལྟ་ནིའི་དོན་ལུ་ཨིན། ཅ་དམ་ཡིག་ཚང་ལས་ལན་གསལ་མ་ལྷོད་པའི་ཧེ་མ་ཁྱོད་རའི་ཞུ་ཚིག་གི་གནས་ཚད་ལྟ་རྟོག་འབད་ནིའི་དོན་ལུ་ཧོམ་པེཇ་ལུ་འགྱོ་ཞིནམ་ལས་Track Your Application ཟེར་བའི་གདམ་ཁ་ལུ་ཨེབ་གནང་། དེའི་ནང་ལས་ཁྱོད་རའི་ཞུ་ཚིག་འདི་ཁྱོད་ར་ཚོང་འབྲེལ་པ་ཅ་དམ་བགོ་སྐལ་སྒྲུབ་མི་ལས་ཚབ་དང་གཏོང་ལེན་ངོ་ཚབ་ མཐུན་འབྲེལ་སྡོད་ཁང་བཅད་མི་ཡང་ན་གནས་སྐབས་ཀྱི་སྡོད་ཁང་བཅད་མི་ལས་ག་ཨིན་ན་ཁ་གསལ་བྱིན་ནིའི་དོན་ལུ་དང་ཁྱོད་རའི་ཞུ་ཚིག་བཙུགས་པའི་སྐབས་ཐོབ་སྟེ་ཡོད་པའི་ཞུ་ཚིག་ཨང་བཙུགས་དགོ་སའི་ཤོག་ལེབ་ཅིག་ནང་ལྷོད་འོང་། འདི་ཚུ་ག་ར་བཙུགས་ཚར་བའི་ཤུལ་ལུ་ཁྱོད་རའི་ཞུ་ཚིག་གི་གནས་ཚད་ཀྱི་སྐོར་ལས་ཤེས་ཚུགས། དེ་ལས་ཁྱོད་ཀྱི་ཞུ་ཡིག་འདི་ཅ་དམ་ཡིག་ཚང་གི་གནང་བ་གི་དོན་ལུ་ཐོབ་འོང་། གནང་བ་འདི་བྱིན་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གློག་རིག་གསང་ཡིག་གློག་འཕྲིན་ནང་ཐོབ་འོང་། ཨ་ནི་ཁེ་གཙང་ཚུ་ལག་ལེན་འཐབ་སྟེ་ཡོངས་འབྲེལ་འཆར་སྒོ་www.ecms.gov.bt འདི་ལོག་སྟེ་ཡོདཔ་ཞིནམ་ལས་ECMS རིམ་ལུགས་ནང་ནང་འཛུལ་གུ་ཨེབ་སྟེ་ནང་འཛུལ་འབད་གནང་། འདི་ནང་ཁྱོད་ཀྱི་གློག་འཕྲིན་ནང་ཐོབ་མི་སྤྱོད་མིང་དང་གློག་རིག་གསང་ཡིག་འདི་ལག་ལེན་འཐབ་དགོ། ནང་འཛུལ་ཤོག་ལེབ་ནང་གསང་ཡིག་གསརཔ་བཟོ་ནིའི་གདམ་ཁ་ཡང་ཡོདཔ་ཨིན། འདི་ནང་ཁྱོད་ཀྱིས་ནང་འཛུལ་ཤོག་ལེབ་གུ་སྟོན་དོ་བཟུམ་གསང་ཡིག་གི་ཚད་གཞི་འདི་སྒྲུབ་དགོ། དེ་ལས་དོན་ཅི་འདི་འབད་ཚར་བའི་ཤུལ་ལུ་ཁྱོད་ཀྱི་སྤྱོད་མིང་དང་གསང་ཡིག་གསརཔ་ལག་ལེན་འཐབ་སྟེ་ནང་འཛུལ་འབད་ཟེར་སླབ་འོང་། ཁྱོད་ཀྱི་སྟོན་སྟེགས་ནང་སྐར་ཆ་མ་འདྲཝ་ཚུ་མཐོང་ཚུགས། གལ་སྲིད་ཁྱོད་ཀྱི་གསང་ཡིག་འདི་སེམས་ཁར་དྲན་མ་ཚུགས་པ་ཅིན་གསང་ཡིག་བརྗེ་གུ་ཨེབ་གནང་། དེ་ལས་ཁྱོད་ཀྱི་སྤྱོད་ཨང་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་བཙུགས་ཏེ་ཀེཔ་ཅ་ཀོཌ་འདི་དོན་ཅི་འབད་དེ་གསང་ཡིག་ལོག་བཟོ་གནང་། ད་ཁྱོད་ཀྱི་སྤྱོད་མིང་དང་གཅིག་ཁར་གསང་ཡིག་ལོག་བཟོ་ནི་གློག་འཕྲིན་ཐོབ་འོང་། ད་ཁྱོད་ཀྱིས་ECMS གི་སྐོར་ལས་ལེགས་ཤོམ་སྦེ་ར་མཁྱེནམ་ལས་ཁྱོད་ཀྱི་ཚོང་འབྲེལ་གྱི་ལཱ་ཚུ་ཐེ་ཚོམ་ག་ནི་ཡང་མེད་པར་འཇམ་པའི་ཐོག་ལས་སྟབས་བདེ་ཏོག་ཏོ་དང་རྗེས་འབྲང་སྦེ་འབད་ཚུགས། ལགས་སོ། ལོག་སྟེ་ར་ང་བཅས་ནཱ་ལས་མར་ལུ་ད་རེས་ཀྱི་དངོས་མཐོང་གྲོས་བསྡུར་གྱི་ལས་རིམ་འདི་ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཏེ་ཁྲི་འཛིན་འོགམ་དང་དེ་ལས་དེ་བཟུམ་སྦེ་ཞིནམ་ལས་འཐུས་མི་ཏེ་ཁོང་ཆེ་མཐོ་ཆུང་གི་འཐུས་མི་གཉིས་དང་གཅིག་ཁར་ལུ་ཏེ་ད་གྲོས་བསྡུར་འབད་ནི་འདི་དངོས་མཐོང་སྦེ་གྲོས་བསྡུར་འབད་མི་འདི་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་ནི། ཏེ་ད་ཅི་གི་བར་མཚམས་མ་ལེན་མི་ཧེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་མང་ཤོས་ཅིག་ར་ཏེ་ཚོགས་ཆུང་གི་ཕྱག་ལཱ་གནང་ཐངས་དང་དེ་ལས་དེ་བཟུམ་སྦེ་ང་བཅས་དངུལ་ཕོགས་བསྐྱར་བཟོ་དང་འབྲེལ་བའི་གི་ལོ་རྒྱུས་འདི་ཚུ་གི་སྐོར་ལས་ཏེ་ཚོགས་ཆུང་ནང་ལུ་གསུང་གྲོས་ག་དེ་སྦེ་གནང་སྟེ་ཡོད་ག། དེ་ལས་ཚོགས་ཆུང་གིས་ཏེ་གསུང་གྲོས་གནང་སྟེ་སྦེ་གྲོས་འབུལ་ཕུལ་ཏེ་ཡོད་མི་འདི་ལུ་ང་བཅས་ར་ཏེ་ད་སྤྱི་ཚོགས་ནང་ལྷོད་པའི་སྒང་ལས་ཚོགས་ཁང་ནང་ལྷོད་པའི་སྒང་ལས་དེ་ལུ་ངོས་ལེན་དང་འདི་ཚུ་ག་དེ་སྦེ་མཛད་དེ་སྦེ་འདུག་ག། དེ་གུ་ང་བཅས་ཀྱིས་གྲོས་བསྡུར་འབད་ཞུ་ནི། ད་ནཱ་ལས་ཕར་ལུ་ད་རུང་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་འགན་ཁུར་ཅིག་འདི་ང་བཅས་ར་འཆར་དངུལ་དང་འབྲེལ་བའི་གི་ཏེ་ད་ལྟ་རྟོག་མཛད་ནི་འབད་རུང་འདྲ་དེའི་ཁ་ཐུག་ལས་ཏེ་གསུང་གྲོས་གནང་ནི་དང་འདི་ཚུ་གི་ཐད་ཁར་ཨིན་པས། དེ་འབདཝ་ལས་བརྟེན་ཏེ་སྦེ་གནད་དོན་དེ་གུ་ལུ་གཞི་བཞག་ཞིནམ་ལས་ཏེ་ང་བཅས་ཀྱིས་ད་གྲོས་བསྡུར་འབད་དེ་སྦེ་ཕུལ་གེ། ལོག་སྟེ་ར་ང་གིས་ཆེ་ཆུང་གི་འཐུས་མི་ཟླ་བ་ལུ་འགོ་བཙུགས་དགོ་ནི་མས། ག་ཅི་སྨོ་ཟེར་བ་ཅིན་ཚོགས་ཆུང་གི་ཁྲི་འཛིན་བསྡོམས་ནང་གི་ཕྱག་འགན་བསྣམས་ཏེ་སྦེ་འདུག། ཨ་ནི་འབདཝ་ད་ལུ་ད་རེས་ཀྱི་འཆར་དངུལ་བགོ་བཀྲམ་གྱི་གནད་དོན་ནང་ལུ་ལྟཝ་འདྲཝ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་དབྱིན་ལོ་2023ལས་2024གི་བར་ན་གི་འཆར་དངུལ་བགོ་བཀྲམ་འདི་ཐེར་འབུམ་84.5། ཐེར་འབུམ་ཕྱེད་དང་ད་84.5སྦེ་ར་ཞུ་ད་གེ། ཨ་ནེམ་ཅིག་གི་རྩིས་བགོ་བཀྲམ་འབད་དེ་སྦེ་འདུག། དེ་ལས་ལོ་ཡར་སོང་ལས་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་རྩིས་ཆད་དེ་ལས་དེ་བཟུམ་སྦེ་རྒྱལ་ཁབ་ཀྱི་བུ་ལོན་འདི་ཡར་སེང་འགྱོ་སྟེ་ར་འདུག། འཆར་དངུལ་བགོ་བཀྲམ་འདི་ཡར་སེང་སྟེ་ར་འགྱོཝ་མས། ཨ་ནི་འབདཝ་ད་ལུ་དེ་གཉིས་རྟགས་མཐུན་ཏོག་ཏོ་མེད་པའི་གི་ཏེ་ད་ལོ་རྒྱུས་བཟུམ་ཅིག་སྦེ་ང་བཅས་ར་གིས་འདི་གོ་དེ་སྦེ་གོཝ་མས། དེ་འབདཝ་ད་ལུ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཤེས་རྟོགས་ཅིག་ག་དེ་སྦེ་བྱུང་ག་ཅིག། ལགས། ཡང་བསྐྱར་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མ་པ་ལས་བྱེད་མི་ཁྱོད་ར་གིས་ཞུ་དོ་བཟུམ་ཅིག་ད་གནས་སྟངས་ལེགས་ཤོམ་སྦེ་ར་ཧ་གོཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ད་ང་བཅས་ཚོགས་ཆུང་ནང་གསུང་གྲོས་གནང་འབདཝ་ད་ལུ་ཡང་ཏེ་དེ་ནང་ལུ་ང་བཅས་གསུང་གྲོས་ལེགས་ཤོམ་སྦེ་ར་བྱུང་། ཏེ་གསུང་གྲོས་བྱུངམ་ད་ལུ་ཡང་རང་སོ་སོ་གི་ཏེ་ཐུགས་འཆར་འདི་ཚུ་ལེགས་ཤོམ་སྦེ་ར་བཀོད། ཏེ་དྲི་བ་དྲི་མཁན་གྱི་རོགས་དངུལ་རྩིས་ལྷན་ཁག་གི་འགོ་དཔོན་འདི་ཚུ་དང་གཅིག་ཁར་ཡང་ང་བཅས་གསུང་གྲོས་འདི་ཚུ་ལེགས་ཤོམ་སྦེ་ར་གནང་སྦེ་ཐོན་པས་ཟེར་ཞུ་ནི་ལགས། ད་ཅི་ནཱ་གིས་གསུང་དོ་བཟུམ་སྦེ་དཀའ་ངལ་ཅིག་འདི་ལོགས་གཅིག་ཁ་ལས་ཏེ་འཆར་དངུལ་འདི་ཚུ་བགོ་བཀྲམ་དེ་སྦེ་ཐེར་འབུམ་ཐེར་འབུམ་སྦེ་ར་མཛད་དགོ་པའི་གི་གནས་སྟངས་ཅིག་སྦེ་ལོགས་གཅིག་ཁ་ལས་རྩིས་ཆད་འདི་ཨ་ནི་སྦེ་ཐོན་འོང་འབདཝ་ད་ལུ་ཏེ་སྐྱིན་འགྲུལ་དང་འདི་ཚུ་བུ་ལོན་འདི་ཚུ་ཡར་སེང་འགྱོ་བའི་གི་ཐུགས་ཚ་གྱང་འདི་ཏེ་ག་ར་ལུ་དེ་སྦེ་འདུག་ཟེར་ཞུ་ནི་ལགས། ཨིན་རུང་ཡང་ཐུགས་ཁར་བསྣམ་དགོཔ་ཅིག་འདི་ང་བཅས་འབྲུག་རྒྱལ་ཁབ་འདི་ད་ལྟོ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཨིན་ཟེར་ཞུ་ནི་ལགས། ད་ཨ་ནི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་འབདཝ་ད་ལུ་ད་རེས་ང་བཅས་ཀྱིས་འཆར་དངུལ་འདི་ཚུ་བཞག་མི་འདི་ཚུ་ཧེ་མ་ལས་ཀྱི་ཡོད་ས་གི་ས་ཁོངས་ནང་ལས་ཕར་ཆུ་ཡོད་སར་ཆརཔ་རྐྱབ་སྟེ་གི་སྦེ་གནང་ནི་གི་ཅིག། ཏེ་ཉིམ་ཤར་ས་ལུ་མེ་ཕུ་སྟེ་གི་སྦེ་གནང་ནི་གི་ཅིག། ཏེ་དེ་བཟུམ་གྱི་གནས་སྟངས་མེན་ཟེར་ཞུ་ནི་ལགས། དགོས་མཁོ་ཆེ་བའི་གི་གནས་སྟངས་ནང་ལས་ཕར་ད་དཔེར་ན་འབད་བ་ཅིན་གསོ་བའི་གི་དོན་ལུ་ད་གསོ་བའི་ཞབས་ཏོག་འདི་ང་བཅས་ད་ལྟོ་ནཱ་འབྲུག་རྒྱལ་ཁབ་ནང་ལུ་ཏེ་སྟབས་བདེ་ཏོག་ཏོ་ཅིག་ག་ཅི་འདུག་ཟེར་བ་ཅིན་ ཏེ་ང་བཅས་གསོ་བའི་ཞབས་ཏོག་འདི་ཚུ་མི་སེར་ལུ་རིན་མེད་སྟོང་པ། ཤེས་རིག་གི་ཞབས་ཏོག་ཚུ་མི་སེར་རིན་མེད་སྟོང་པ་སྦེ་ཏེ་རྩ་ཁྲིམས་ནང་ལུ་དེ་སྦེ་བཀོད་དེ་ཡོད། གོངམ་འདི་ཚུ་ཏེ་ང་བཅས་གོངམ་རིམ་བྱོན་འདི་ཚུ་ཐུགས་བསྐྱེད་བཟང་པོ་ལས་བརྟེན་ཏེ་གིས་འདི་ཚུ་རྩ་ཁྲིམས་ཆེན་མོ་ནང་ལུ་ཡང་བཙུགས་ཏེ་གིས་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གི་གནས་སྟངས་ནང་ལས་མ་དངུལ་གཏང་དགོ་པས། གཅིག་འདི་མས། གཅིག་འདི་ད་ས་གནས་ཐེམ་ཐེ་ཁ་ལས་ཕར་གོང་འཕེལ་གྱི་ལས་སྣ་འདི་ཚུ་ཐེམ་ཐེ་ཁ་ལས་ཕར་གནང་དགོ་པས། ད་བུ་ལོན་འདི་གནམ་མེད་ས་མེད་ཡར་འཛེགས་ཏེ་ར་འགྱོཝ་མས་ཟེར། ད་གོང་འཕེལ་གྱི་ལཱ་འདི་ཚུ་ཡང་ཡུདཔ་ཅིག་མཚམས་འཇོག་ཚར་ཅིག་སྦེ་བཞག་གེ་ཟེར། ཏེ་ད་རེས་ཀྱི་གནས་སྟངས་ནང་ལུ་ད་གོང་འཕེལ་ལས་སྣ་འདི་ཚུ་མཚམས་འཇོག་ཚར་ཅིག་སྦེ་མ་རྐྱབ་འགྱོ་ཅིག་འབད་བ་ཅིན་ཏེ་ད་བུ་ལོན་གྱི་མགུ་སྤུབ་འདི་ཏེ་གནམ་མི་ཐོན་ནི་མས་ཟེར། ལ་ལུ་ཐུགས་བཞེད་དེ་སྦེ་གནང་མི་འོང་། ཨིན་རུང་ཡང་ཏེ་ད་རེས་བུ་ལོན་ཡོད་དེ་གིས་འབད་ཞུ་རུང་ང་བཅས་སྒེར་གྱི་མི་ངོམ་འདི་ཚུ་གིས་བུ་ལོན་འཚོལ་ཏེ་གིས་བུ་ལོན་ལེན་ལེནམ་མེན་པ་ལགས། རྒྱལ་ཁམས་ཅིག་གི་གནས་སྟངས་མས་ལགས། རྒྱལ་ཁབ་ཅིག་གི་གནས་སྟངས་མས་ལགས། རྒྱལ་ཁབ་འདི་ནང་ལུ་ལོག་སྟེ་བཏབ་ཚུགས་པའི་གི་ལྕོགས་གྲུབ་དང་ལོག་སྟེ་བཏབ་ཚུགས་པའི་གི་གནས་སྟངས་མེདཔ་འདྲཝ་ཅིག་སྦེ་རྒྱལ་བུ་ལོན་འདི་ལས་བརྟེན་ཏེ་གིས་རྒྱལ་ཁབ་ཀྱི་རང་བཙན་ལུ་ཐོ་ཕོག་ནི་གི་གནས་སྟངས་ཡོདཔ་འདྲཝ་ཅིག་འབད་བ་ཅིན་རོགས་སྐྱིན་འགྲུལ་ཕུལ་མི་འདི་ཚུ་གིས་ང་བཅས་འབྲུག་རྒྱལ་ཁབ་ལུ་སྐྱིན་འགྲུལ་མི་ཕུལ་ཟེར་ཞུ་ནི་ལགས། བུ་ལོན་ང་བཅས་བཟོཝ་དང་བཅས་པ་ལུ་ཕར་ལས་བུ་ལོན་ཕུལ་མི་དགོ་ལགས། ད་ཨ་ནི་ཕུལ་མི་ཚུ་གིས་མི་ཕུལ་ཟེར་ཞུ་ནི། དཔེར་ན་ང་བཅས་དངུལ་ཁང་ཅིག་ནང་ལས་ཏེ་སྐྱིན་འགྲུལ་ལེནམ་འདྲཝ་ཅིག་འབད་བ་ཅིན་ལོག་བཏབ་ཚུགས་པའི་གི་ལྕོགས་གྲུབ་དང་འདི་ཚུ་ག་དེ་སྦེ་ཡོད་ག་མཐིལ་ཕྱིན་སྦེ་ཞིབ་དཔྱད་རྐྱབ་སྟེ་གིས་སྦེ་ཏེ་སྐྱིན་འགྲུལ་འདི་གནངམ་མེན་ན་པ་ལགས། ལགས། ད་ཨ་ནི་ད་ཅོག་ར་འཐདཔ་ང་བཅས་རྒྱལ་ཁབ་ཀྱི་ལས་ཏེ་ད་ཕར་ལས་སྐྱིན་འགྲུལ་ཕུལ་མི་འདི་ཚུ་གི་ཁ་ཐུག་ལས་ང་བཅས་ལོག་བཏབ་པའི་ལྕོགས་གྲུབ་མེདཔ་འདྲཝ་ཅིག་འབད་བ་ཅིན་ཏེ་གནང་ར་མི་གནང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བཅུད་བསྡུ་བ་ཅིན་ཏེ་འཆར་དངུལ་དེ་སྦེ་བགོ་བཀྲམ་གནངམ་ད་ལུ་ཏེ་ཐད་ཀར་མི་སེར་ལུ་ཕན་ཐོགས་པའི་གི་ལས་སྣ་དཔེ་འབད་བ་ཅིན་ང་བཅས་ལམ་ཇི་ཨེསི་བི་རྐྱབ་ནི་གི་འདི་ཚུ་ཨིན་མས། ཏེ་ད་རེས་མི་གི་ཏེ་ད་གྲོང་གསེབ་གཡུས་ཁ་ལས་ཕར་དཀའ་ངལ་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ང་བཅས་ཏེ་ལོ་ཐོག་ཚུ་ག་ར་སེམས་ཅན་གྱིས་ཟ་སྟེ་གིས་སྦེ་ཏེ་མི་དང་སེམས་ཅན་གྱི་ཏེ་དཀའ་ངལ་ད་ལོ་ཐོག་འདི་ལུ་གནོདཔ་བཀལ་བའི་གི་རི་དྭགས་སེམས་ཅན་གྱི་གནོདཔ་བཀལ་བའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཅེན་ལིང་ཕེན་སིང་ཟེར་ད་ཨ་ནི་ལྕགས་ཀྱི་དྲ་མིག་ར་བ་སྐོར་ར་རྐྱབ་ནི་གི་ར་བ་རྐྱབ་ནི་གི་འདི་ཏེ་འདི་ཚུ་ལུ་གནམ་མེད་ས་མེད་མ་དངུལ་སྦོམ་སྦེ་ར་འགྲོ་སོང་བཏང་མི་འདི་ཡང་གཙོ་བོ་ར་ང་བཅས་མི་སྡེ་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཐབས་ལམ་སྒྲིག་སྟེ་གིས་སྦེ་བཏང་དོ་པ་ལགས། ད་ཨ་ནི་འབདཝ་ད་གོང་འཕེལ་ལོགས་ཅིག་ཁ་ལས་བཏང་དགོ་པས། ཏེ་འདི་སྐྱིན་འགྲུལ་ཡང་མ་ལེན་པར་འབད་དགོ་པ་ཅིན་འདི་གནམ་མི་ཐོན་ལགས། ག་ཅི་སྨོ་ཟེར་བ་ཅིན་རང་ལས་ཐོན་དགོཔ་མེད་པ་ལགས། ལགས། ཏེ་རང་ལས་མ་ཐོན་པ་ཅིན་རོགས་ལས་འཚོལ་ར་འཚོལ་དགོ་ལགས། རོགས་ལས་འཚོལ་བཏང་མི་ག་ལས་ད་རུང་དེ་ཡང་ཏེ་གནམ་མེད་ས་མེད་བུ་ལོན་ཡར་འགྱོཝ་མས་ཟེར་བ་ཅིན་ཏེ་ཡར་ལོན་གུ་ཧང་གུ་ཐོབ་མི་ལུ་མར་འདི་ནི་ཨུབ་ཇི་ལི་ནི་འོང་ལོ་ཟེར་ཏེ་དེ་སྦེ་ཏེ་གནས་སྟངས་ཨ་ཙི་ཕར་འགྱོ་མི་བཏུབ་འོང་ལགས། ལགས། ནཱ་ལུ་རིགས་བསྒྲེས་ཏེ་སྦེ་ཞུ་ད་གེ། དངུལ་ཁང་ནང་ལས་བུ་ལོན་ཅིག་ལེན་པའི་སྐབས་སུ་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཚོང་རྐྱབ་ནིའི་དོན་ལུ་འབད་བ་ཅིན་ཚོང་གི་ཁེབ་ས་བཟོ་ཞིན་ན་སྦེ་ཁེབ་ས་འདི་རང་བཞག་ངོ་བོ་འདི་གི་སྐྱེད་བཏབ་ཞིན་ན་སྦེ་དེ་སྦེ་འབད་སྲོལ་འདུག། ད་རེས་ནཱ་བུ་གིས་བུ་ལོན་ལེན་པའི་གི་བཏང་ས་གི་ས་གོ་འདི་ལུ་མཇལཝ་འདྲཝ་ཅིག་འབད་བ་ཅིན་གཅིག་འདི་ང་བཅས་ར་འཁོར་ལམ་འདི་ཚུ་ཉམས་བཅོས་འབད་ནིའི་དོན་ལུ་ཇི་ཨེསི་བི་ལོ་དེ་ལས་འདི་ཚུ་ལེ་ཤ་བཏང་ནིའི་དོན་ལུ་གཅིག་འདི་གློག་མེ་གི་ར་བ་དང་འབྲེལ་བའི་འགོ་འདི་འབདཝ་ད་ལུ་ལོག་བུ་ལོན་འདི་འབད་ཚེ་ལེན་ཏེ་སྦེ་ཕར་མི་སེར་གྱི་དོན་ལུ་བཏང་ད་སྦེ་མི་སེར་ཚུ་ལས་ལོག་འདི་འོང་འབབ་ཅིག་བཟོ་ཞིན་ན་སྦེ་བུ་ལོན་འདི་སང་ཚུགས་པའི་གི་ཏེ་ས་གོ་ཅིག་ཡོདཔ་བཟུམ་ཅིག་ཡོདཔ་ལགས། ད་ཨ་ནི་བུ་ལོན་འདི་གཞུང་གིས་སྦེ་ལེན་ཞིན་ན་སྦེ་གཞུང་གི་མ་དངུལ་འདི་ཚུ་མར་གོང་གྲོང་གསེབ་གོང་འཕེལ་གྱི་དོན་ལུ་གནངམ་ད་ལུ་གཙོ་བོ་ར་མི་སྡེ་དཔལ་འབྱོར་སྒྲིང་སྒྲིང་ཡར་རྒྱས་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་མི་སེར་འདི་ཚུ་གིས་ཁོང་ར་གི་ལཱ་ཁོང་ར་གིས་འབད་དེ་གིས་སྦེ་རང་མགོ་རང་འདྲོངས་ཡར་སོངམ་འདྲཝ་ཅིག་འབད་བ་ཅིན་ཁོང་ར་གི་ཐོན་སྐྱེད་འདི་ཚུ་ལེགས་ཤོམ་སྦེ་ཐོན་ཏེ་གིས་སྦེ་རང་ལངམ་མ་ཚད་ཏེ་རང་གི་རྒྱལ་ཁབ་ནང་འཁོད་ནང་ལུ་ཡང་ཚོང་རེ་ཨ་ཙི་རེ་རྐྱབ་ཚུགས། ཡང་ཅིན་ཕྱིར་ཚོང་རེ་ཨ་ཙི་འབད་ཚུགསཔ་འདྲཝ་ཅིག་མི་སེར་སྒྲིང་སྒྲིང་འགྱོ་བ་ཅིན་ཨ་ནི་ས་ཁོངས་ནང་ལས་ཕར་ལོག་ཅི་ལོག་ཅི་གཞུང་གིས་གྲོགས་རམ་སྦེ་གནང་མི་དགོ་པས་ལགས། ལོག་ཅི་ལོག་ཅི་ཨ་ནི་གནང་མ་འོང་པའི་སྒང་ལས་ཏེ་འདི་གི་དཀའ་ངལ་འདི་ཨ་ཙི་མར་བབས་ཅི་བབས་ཅི་ར་བྱུང་འོང་ཟེར་ཞུ་ནི་ལགས། ཏེ་གཞུང་ཡང་ཏེ་ལོག་སྟེ་ལོག་སྟེ་ར་བུ་ལོན་འཚོལ་དགོཔ་མེད་ཟེར་ཞུ་ནི་ལགས། གཅིག་འདི་ཨིན་ལགས། གཅིག་ད་རེས་ང་བཅས་གཞུང་གིས་བུ་ལོན་འདི་ཚུ་བཞེས་པའི་གི་སྐབས་སུ་ལུ་སྐྱིན་འགྲུལ་འདི་ཚུ་བཞེས་པའི་གི་སྐབས་སུ་ལུ་དངུལ་ཁང་ལས་ད་རེས་ང་བཅས་དངུལ་ཁང་འདི་ཚུ་ལས་ལེན་མི་གི་སྐྱིན་འགྲུལ་དང་མི་འདྲ་ཟེར་ཞུ་ནི་ལགས། མ་འདྲ་མི་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་དངུལ་ཁང་ནང་གི་བུ་ལོན་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་ཡང་མཐོ་སུ་ཅིག་ཡོད་ཟེར་ཞུ་ནི་ལགས། བཏབ་ནི་གི་དུས་ཚོད་ཨ་ཙི་ཉུང་སུ་ཅིག་སྐྱེད་མཐོ་སུ་ཅིག་ཡོད་ཟེར་ཞུ་ནི་ལགས། གཞུང་ལུ་ང་བཅས་ཀྱིས་ཏེ་སྐྱིན་འགྲུལ་འདི་ལེན་པའི་གི་སྐབས་སུ་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྟབས་བདེཝ་ཅིག་ག་ཅི་འདུག་ཟེར་བ་ཅིན་ང་བཅས་སྐྱིན་འགྲུལ་ག་ཅི་ར་ལེན་གེ་འབད་ཞུ་རུང་རོགས་སྐྱིན་འགྲུལ་ཕུལ་མི་ཝརལཌ་བེངཀ་ཨིན་རུང་ཨིན། ཨེ་ཌི་བི་ཨིན་རུང་ཨིན། གཞན་རྒྱལ་ཁབ་གཞན་གྱི་ཨིན་རུང་ཨིན། ང་བཅས་ནང་ལུ་སྟབས་བདེཝ་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་ཏི་རུ་ས་ཡ་གཅིག་སྐྱིན་འགྲུལ་ལེནམ་འདྲཝ་ཅིག་འབད་བ་ཅིན་ས་ཡ་གཅིག་ར་རྒྱལ་ཁབ་གོང་འཕེལ་གྱི་ལས་སྣ་དང་མི་སེར་ལུ་ཐད་ཀར་ཕན་ཐོགས་པའི་གི་ཏི་རུ་ས་ཡ་གཅིག་ལེན་ས་ཡ་གཅིག་ར་མར་བཏང་། ལགས། ཏི་རུ་ལྔ་ལེན་ལྔ་ར་མར་བཏང་སྟེ་གིས་སྦེ་ད་ཨ་ནི་འབད་བའི་གི་ལམ་ལུགས་ལེགས་ཤོམ་འདུག་ཟེར་བ་ལས་བརྟེན་ཏེ་གིས་རོགས་ཀྱིས་ཕུལ་མས། ཕུལཝ་དང་བཅས་པ་ལུ་ལ་ལུ་ཅིག་སྐྱེད་གནམ་མེད་ས་མེད་བརྒྱ་ཆ་ལས་འབད་བ་ཅིན་ཚག་ལྔ་དེ་ཅིག་ལ་ལུ་ལས་ལ་ལུ་འབད་བ་ཅིན་བརྒྱ་ཆ་ལས་འབད་བ་ཅིན་གཅིག་དེ་ཅིག་བརྒྱ་ཆ་གཅིག་དེ་ཅིག་ཏེ་སྐྱེད་མར་ཉུང་སུ་ཅིག་འབད་བའི་ཁར་ལུ་དེ་ལས་འདི་གི་བཏབ་ནི་གི་དུས་ཚོད་ཡང་གནམ་མེད་ས་མེད་ཡུན་རིངམོ་སྦེ་ཏེ་དུས་ཚོད་མ་པ་ལས་བཏབ་མ་ཚུགས་པའི་གནས་སྟངས་མེད་པའི་གི་ཏེ་སྐྱིན་འགྲུལ་འདི་ཚུ་ཨ་ནི་སྦེ་ཕུལ་འབདཝ་ད་ལུ་འདི་གོ་སྐབས་ལེན་པའི་གི་གནས་སྟངས་ཅིག་མས་ཟེར་ཞུ་ནི་ལགས། ལགས། ཆེ་བསྟོད་ཅན་གྱི་འཐུས་མི་རིག་འཛིན་རྒྱ་མཚོ་ལུ་ཞུ་དགོ་པས། ད་ གཞུང་དང་པ་གཉིས་པ་གསུམ་པ་སྦེ་འགྱོ་བའི་སྐབས་སུ་ལུ་ཏེ་གཞུང་དང་པའི་སྐབས་སུ་གི་བུ་ལོན་འདི་དང་འཇལཝ་འདྲཝ་ཅིག་འབད་བ་ཅིན་གཞུང་གཉིས་པའི་སྐབས་སུ་ལུ་ཅིག་ལོག་ཐབས་འབད་ཡར་སོང་འདུག་ལགས། གཞུང་གསུམ་པའི་སྐབས་སུ་ལྷོད་པའི་སྐབས་ལུ་ཡོདཔ་ཅིག་ང་བཅས་རྒྱལ་ཁབ་ཀྱི་བུ་ལོན་འདི་ཐེར་འབུམ་267.4འབད་བའི་སྐབས་ལས་ལོ་ལྟབ་ལས་ལྷག་སྟེ་གི་སྦེ་འགྱོ་བའི་གི་གནད་དོན་ཅིག་འབདཝ་ད་ལུ་ལོ་ཡར་བྱུང་ལས་འབད་བ་ཅིན་ཚ་གྱང་ལང་དགོཔ་མེད་ཟེར། ལོ་ཡར་བྱུང་ལས་འབད་བ་ཅིན་ཏེ་གཞུང་ཚར་རེ་སོངམ་ད་ལུ་གཞུང་གཅིག་གིས་བྱིནམ་འདི་གཅིག་གུ་བཀལ། གཅིག་གིས་བྱིནམ་འདི་གཅིག་གུ་བཀལ། གཅིག་གིས་བྱིནམ་འདི་གཅིག་གུ་བཀལ་སྦེ་འགྱོ་བའི་སྐབས་ལས་མཇུག་བྱིནམ་འདི་ང་བཅས་ར་མི་སེར་ཚུ་ལུ་ཏེ་བགོ་བཀྲམ་འབད་དེ་སྦེ་འགྱོ་བའི་སྐབས་ལས་བྱིནམ་འདི་མི་སེར་ཚུ་ལུ་ཕོག་ནི་གི་ཉེན་ཁ་ར་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེའི་ཁ་ཐུག་ལུ་ལ་ལུ་འབད་བ་ཅིན་ཚ་གྱང་མེདཔ་སྦེ་ཤེསཔ་མས་ལགས། ཏེ་ལ་ལུ་ཁ་ཐུག་འབད་བ་ཅིན་ཏེ་བུ་ལོན་གུ་བཀལ་ཏེ་ཚ་གྱང་མེད་པར་སྡོད་ནི་ཡོདཔ་འདྲཝ་ཅིག་འབད་བ་ཅིན་ག་ར་བུ་ལོན་ལེན་འོང་ག་མི་ཤེས་སྨོ་ཤིག་ལགས། ཨིན་ཏེ་འབད་ཞུ་རུང་ནཱ་བུ་ག་དེ་སྦེ་མཇལ་དོ་ག་ཅི་ལགས། ལགས་སོ་ལགས། ད་རེས་ཨ་ནི་ང་གིས་བུ་ལོན་གྱི་སྐོར་ལས་ཞུ་ནི་གི་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི། གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ང་བཅས་ར་འབྲུག་པའི་མི་སེར་ཡོངས་ཀྱིས་མཁྱེན་དགོ་ཟེར་ཞུ་ནི་ལགས། ཏེ་ད་ཅི་ནཱ་གིས་དྲི་བ་བཀོད་དོ་བཟུམ་སྦེ་ཏེ་ཚ་གྱང་ལང་དགོ་ག་ཟེར་བ་ཅིན་ཚ་གྱང་འདི་ལང་དགོ་ཟེར་ཞུ་ནི་ལགས། བུ་ལོན་ཟེར་བའི་སྒང་ལས་ཏེ་ལོག་སྟེ་བཏབ་དགོ་པས་པ་ལགས། དེ་འབདཝ་ད་འདི་གིས་འབད་ཞིནམ་ལས་རྣམ་རྟོག་ལང་དགོ་ག་ཟེར་བ་ཅིན་རྣམ་རྟོག་ལང་མི་དགོ་ཟེར་ཞུ་ནི་ལགས། དང་པ་ཟེརཝ་ད་ད་ཅི་ནཱ་ང་ར་མཉམ་རོགས་ཀྱིས་ཞུ་དོ་བཟུམ་སྦེ་བུ་ལོན་ཟེར་བའི་སྒང་ལས་དང་པ་ཕར་ལས་ང་བཅས་ཀྱི་ས་གོ་འདི་གཞུང་གི་ཁ་ཐུག་ལས་ཕར་ལས་ལེན་ཏེ་གི་འབད་རུང་ར་ང་བཅས་ཀྱིས་བཏབ་ཚུགས་པའི་གི་ཏེ་ད་ཁེ་གོ་མེད་པ་ཅིན་ཁོང་གི་ཁ་ཐུག་ལས་རེ་མི་སྟེར་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ཁ་ཐུག་ལས་ཏེ་ད་ནཱ་ལུ་གཙོ་རིམ་སྒྲིག་སྟེ་གི་སྦེ་ཏེ་ནཱ་ཐེ་ར་དགོ་ས་གི་ས་གོ་ནང་རྐྱངམ་ཅིག་ང་བཅས་ཁ་ཐུག་ལས་ཞུ་དོ་ཟེར་ཞུ་ནི་ལགས། ཏེ་བུ་ལོན་ཚར་རེ་ལེནམ་ད་ལུ་བུ་ལོན་རྐྱངམ་ཅིག་མེན་པར་འབད་ཞིནམ་ལས་ཁོང་གིས་དེ་གུ་ལུ་ད་རུང་ང་བཅས་ར་རྒྱལ་ཁབ་འདི་གནམ་མེད་ས་མེད་ཀྱི་དབུ་ཁྲིད་བཟང་པོ་གི་མངའ་འོག་ལུ་གནམ་མེད་ས་མེད་ཞི་བདེ་དང་དགའ་སྐྱིད་ཀྱི་རྒྱལ་ཁབ་ལུ་གཙོ་བོ་བསྟེན་པའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་དབུ་ཁྲིདཔ་ཚུ་ལུ་ཡིད་ཆེས་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་ལུ་གུས་ཞབས་ཀྱི་ཐོག་ལས་འབད་ཞིནམ་ལས་ཏེ་ཁོང་གི་ཁ་ཐུག་ལས་ཏེ་གནམ་མེད་ད་ཁོང་གི་ཁ་ཐུག་ལས་ཐུགས་སྤྲོ་བ་གི་ཐོག་ལས་འབད་ཞིནམ་ལས་གནངམ་ཨིན་པས་ཟེར་ཞུ་ནི་ལགས། ཏེ་དེ་ཡང་ད་ཅི་ནཱ་ང་ར་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། དང་པ་སྐྱེད་ཟེརཝ་ད་ལུ་ཀླད་ཀོར་ཚག་བདུན་ལས་འགོ་བཙུགསཔ་མས་ཟེར་ཞུ་ནི་ལགས། ང་བཅས་ནཱ་གི་དངུལ་ཁང་ནང་འབད་བ་ཅིན་སྐྱེད་འདི་ལོ་གཅིག་ལུ་བརྒྱ་ཆ་13 14 15 སྦེ་སྤྲོད་དགོ་སྨོ་ལགས། ཚོང་པ་འབད་བ་ཅིན་ལགས། ཏེ་མར་མཐའ་ཟུར་ལས་ཕར་འབད་བ་ཅིན་བརྒྱ་ཆ་8 9 དེ་ཅིག་ཕོག་པས་ལགས། ཏེ་ཨ་ནི་ཚུ་ག་ར་ཏེ་སྐྱེད་གནམ་མེད་ས་མེད་ཏི་རུ་གཅིག་གི་འོག་འཇུག་ཏི་རུ་ཕྱེད་དང་གཉིས་ཀྱི་འོག་འཇུག་གི་སྐྱེད་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་པི་རེཌ་ཟེར་སླབ་མི་ཨིང་སྐད་ནང་འབད་བ་ཅིན་ཏེ་ད་གནས་ཡུན་འདི། གནས་ཡུན་འདི་དུས་ཡུན་འདི་ཧ་ལམ་ལོ་ངོ་35ཚུན་ཚོད་ཨ་ནི་སྦེ་བྱིནམ་མས་ཟེར་ཞུ་ནི་ལགས། དེ་གུ་ལུ་ག་དེམ་ཅིག་སྦེ་དུམ་གྲ་རེ་སྟབས་མ་བདེཝ་ཐོན་ཏེ་གི་སྦེ་བཏབ་མ་ཚུགས་པ་ཅིན་གྲེསི་པི་རེཌ་ཟེར་ད་རུང་ར་ཧེང་སྐལ་ལོ་ངོ་ཧ་ལམ་བརྒྱད་ལས་10ཚུན་ཚོད་ཨ་ནི་སྦེ་གནངམ་ཨིན་པས་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་ད་ལྟོ་ཏེ་དུམ་གྲ་ཅིག་གོ་སྐབས་ཐོབ་ད་ལུ་ཁ་གསལ་སྦེ་ཞུ་བ་ཅིན་ཏེ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ར་བུ་ལོན་ཟེར་མི་འདི་ཏེ་ཚ་གྱང་འདི་ལང་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་རྣམ་རྟོག་ལང་དགོཔ་མེད་ཟེར་ཞུ་མི་འདི་ཏེ་ང་བཅས་ནཱ་དཔེ་སྦེ་ང་གིས་ཞུ་གེ་ལགས། གཞུང་རེ་རེ་གུ་ལུ་ལགས། སྔོན་མ་2008ལས་ང་བཅས་2013ཚུན་ཚོད་ཀྱི་ནང་ན་ལུ་བུ་ལོན་ག་དེམ་ཅིག་བཟོ་ནུག་ཟེར་བ་ཅིན་གཞུང་དང་པའི་གི་གནས་ཡུན་ནང་ལུ་ཏེ་ཐེར་འབུམ་64 དུང་ཕྱུར་64བཟོ་ནུག་ཟེར་ཞུ་ནི་ལགས། ཏེ་གཞུང་གཉིས་པ་གི་སྐབས་ལུ་ཏེ་གཞུང་གཉིས་པ་གི་གནས་ཡུན་གྱི་སྐབས་ལུ་ཏེ་86ལགས། ཐེར་འབུམ་86ལགས། དུང་ཕྱུར་86ཡར་སོ་ནུག་ཟེར་ཞུ་ནི་ལགས། ཏེ་ད་རེས་གཞུང་གསུམ་པ་གུ་ལྷོདཔ་ད་ལུ་ཏེ་ད་ཧ་ལམ་114དེ་ཅིག་ཨིན་པས་ལགས། དུང་ཕྱུར་ལགས། ཏེ་ནཱ་གིས་ཞུ་དོ་བཟུམ་སྦེ་ར་གནམ་མེད་ས་མེད་ཀྱི་འཛེགས་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་གིས་དེ་སྦེ་ར་བར་གེན་གྱི་ཐོག་ལས་སྦེ་ཏེ་མང་གོ་རུང་ར་ཨ་ནི་སྦེ་ལེན་ལེནམ་འདི་མེན་འོང་ཟེར་ཞུ་ནི་ལགས། རྒྱལ་ཁབ་ལུ་ཁག་ཆེ་ཧིང་བལྟ་སྟེ་གི་སྦེ་གཙོ་རིམ་ལས་གཙོ་རིམ་སྒྲིག་སྟེ་གི་སྦེ་ཞུ་ཞུ་འོང་ཟེར་ཞུ་ནི་ལགས། ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་ཏེ་ནཱ་ལུ་ཕྲང་སྟེ་ར་ཞུ་དགོ་སྨོ་ལགས། ད་ང་བཅས་བཙག་འཐུ་ཡང་རནམ་མས། སྔོན་མ་ཡང་བཙག་འཐུ་གི་སྐབས་ལུ་གནམ་མེད་ས་མེད་ཀྱི་ཐུགས་ཀྱི་ཚ་གྱང་བསྐྱེད་ད་ཡི་པ་ལགས། ང་བཅས་ར་སྲིད་ཚོགས་ཚུ་གི་ཁ་ཐུག་ལས་ཏེ་གཞུང་དང་པ་གི་བུ་ལོན་ཨ་ནི་སྦེ་ལེན་ཡི་ཟེར། ཏེ་དུང་ཕྱུར་64དེ་ཅིག་གི་ཏེ་ང་བཅས་ར་གློག་མེ་འདི་ཚུ་ཡང་ག་ར་ཁྱབ་ཚར་ཡི་ལགས། གྲོང་གསེབ་ནང་ལས་ཕར། དེ་ལས་འཐུང་ཆུ་ལམ། ལགས་ལགས། ལེ་ཤ་ཅིག་ར་སྨོ་ལགས། གསོ་བའི་གི་ཞབས་ཏོག་ཤེས་རིག་གི་ཞབས་ཏོག། ཏེ་ཤུལ་ལས་ཏེ་བུ་ལོན་འདི་ཡར་ཡར་ར་འཛེགས་ཡར་སོ་ཡི་ཟེར་ཞུ་ནི། ལགས། ཏེ་ཕྱག་ལཱ་གནམ་མེད་ས་མེད་ཅིག་སྦོམ་སྦེ་མཛད་མ་ཚུགས་ལགས། ལས་འགུལ་འདི་ཚུ་སྨོ་ལགས། ཨིན་རུང་ར་འདི་ཚུ་ང་གིས་བལྟ་བ་ཅིན་འདི་ལེགས་ཤོམ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་དོན་ལས་ཨིན་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་དཔེ་སྦེ་ཞུ་བ་ཅིན་འདི་ནང་ལུ་བུ་ལོན་གྱི་ནང་ལས་ཏེ་ང་བཅས་གཉིས་སྦེ་ཁག་དབྱེ་སྟེ་འདུག་ཟེར་ཞུ་ནི་ལགས། གཅིག་ང་བཅས་ར་གློག་མེ་དང་འབྲེལ་བའི་གི་བུ་ལོན་ཟེར། ཏེ་གཅིག་འདི་གློག་མེ་མེན་པའི་གི་བུ་ལོན་ཟེར། ད་ཨ་ནི་འབདཝ་ད་གློག་མེ་དང་འབྲེལ་བའི་གི་བུ་ལོན་འདི་ཚུ་འདི་ཏེ་གློག་མེ་ལས་འགུལ་ཁོང་ར་གིས་ར་ལོག་བཏོན་ཚུགས་ནི་མས་པ་ལགས། ཏེ་ད་ཅི་ནཱ་གི་དྲི་བ་འདི་ང་བཅས་ཀྱིས་ཏེ་ད་རྩིས་ཆད་ལུ་བལྟ་བ་ཅིན་འདི་ང་བཅས་ཀྱིས་གནམ་མེད་ས་མེད་ཀྱི་ཁེབ་ས་མེད་མི་གི་ས་གོ་ནང་ལས་ཕར་ཏེ་ད་བཅའ་སྒོ་འབདཝ་འདྲས་མེན་ན་ཟེར། འདི་མི་བདེན་ཟེར་ཞུ་ནི་ལགས། ང་གིས་འབད་བ་ཅིན་ལགས། དཔེ་འབད་བ་ཅིན་ང་བཅས་ར་གཞུང་དང་པའི་གི་སྐབས་ལུ་ཏེ་ཝརལཌ་བེངཀ་དང་ADBལགས། འཛམ་གླིང་དངུལ་ཁང་དང་ནཱ་ང་བཅས་ར་ལུང་ཕྱོགས་ཨེ་ཤི་ཡ་གོང་འཕེལ་དངུལ་ཁང་ལས་ཏི་རུ་ལེན་མི་འདི་ཚུ་དཔེ་སྦེ་ཞུ་བ་ཅིན་ནཱ་ཐིམ་ཕུག་ལུ་འབད་བ་ཅིན་ས་གནས་ས་ཁོངས་འཆར་གཞི་ནང་བདེ་ཆེན་ཆོས་གླིང་ཁྲོམ་འདི་ལགས། གནམ་མེད་ས་མེད་མཛེས་ཏོག་ཏོ་སྦེ་བཟོ་ད་ཡི་པ་ལགས། ཏེ་འདི་ནང་ལུ་ག་ར་བཙོག་ཆུ་འདི་ཚུ་ག་ཏེ་ལས་འགྱོ་ནི་ཨིན་ན་ག་ར་ལམ་དང་གློག་མེ་འདི་ཚུ་སྤྲོད་འབད་བའི་སྒང་ལས་ཏེ་ཁོང་གིས་ལོག་སྟེ་ར་གཞུང་ལུ་ཁྲལ་བཏབ་དོ་པ་ལགས། ཏེ་ནི་གི་ཐོག་ལས་སྦེ་ཏེ་ང་བཅས་ར་མི་སྡེ་གིས་གཞུང་གི་ཁ་ཐུག་ལས་ཞབས་ཏོག་ཡང་ཞུ་བའི་གུ་ལུ་ཁོང་མི་སེར་ཚུ་གིས་ཚོང་པ་ཚུ་གི་ཁ་ཐུག་ལས་ལོག་སྟེ་ར་ཏེ་གཞུང་ལུ་ཁྲལ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་སཱས་ཊེ་ནེ་བཱལ་ཌེཊ་ཟེར་སླབ་མས་པ་ལགས། འདི་ཚུ་ག་ར་ཡུན་བརྟན་ཡོད་པའི་གི་ཏེ་ད་བུ་ལོན་ཨིན་ཟེར་ཞུ་ནི་ལགས། ཆེ་ཆུང་གི་འཐུས་མི་ཟླ་བ་ལགས་ནི་ཞུ་དགོ་པ་ནི་བུ་ལོན་དང་འབྲེལ་བའི་ལོ་རྒྱུས་ར་ཞུ་ད་གེ་ལགས། ང་བཅས་ར་ད་ངེས་ཏིག་ང་གིས་ཞུ་ནི་མེད། རྒྱལ་ཁབ་ཀྱི་བུ་ལོན་གྱི་ཚད་གཞི་བཅད་དོ་བ་སྨོ་ཤིག་ལགས། ཚད་གཞི་དེམ་ཅིག་ལས་བརྒལ་ཐབས་མི་ཆོག་ཟེར། ཕྱིའི་མ་དངུལ་གྱི་གསོག་འཇོག་འབདཝ་འདྲཝ་ཅིག་མ་དངུལ་གྱི་གསོག་འཇོག་ཨ་ནེམ་ཅིག་ལས་མར་ཉམས་ཏེ་སྦེ་འགྱོ་མི་ཆོག་ཟེར་བའི་གི་ཉུང་ཤོས་ཟླ་ངོ་14དང་12དེ་ཅིག་ལང་མི་གི་ཏེ་ཕྱིའི་མ་དངུལ་གྱི་གསོག་འཇོག་འདི་ཚུ་དགོ་ཟེར། དེ་ལས་མར་འགྱོ་འགྱོ་ཅིག་འབད་བ་ཅིན་རྩ་ཁྲིམས་ཆེན་པོ་ལས་འགལ་བའི་གི་ཏེ་ལོ་རྒྱུས་ཡང་ཐོན་ཏེ། དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་ཕྱི་ཁ་གི་བུ་ལོན་ལེན་ཏེ་འབད་རུང་དེ་གི་ཚད་གཞི་ཅིག་ཏེ་ཚད་གཞི་འདི་ཡུདཔ་ཆ་ལམ་ཡར་སི་ལིང་ཟེར་ཡར་མཐོ་ཤོས་འགྱོ་ཅིག་འབད་བ་ཅིན་ལེན་ཐབས་མ་ཆོག་པའི་གི་ཏེ་ད་ལོ་རྒྱུས་འདི་ཚུ་ཏེ་ང་ར་གིས་ཨ་ཙི་རེ་གོ་ཡི། ད་ཨ་ནི་བཟུམ་སྦེ་འབདཝ་ད་ལུ་ག་ཅི་ར་ད་ལྟོ་ཚ་གྱང་མེད་ཟེར་ཕྱི་ཁ་གི་བུ་ལོན་འདི་མཐོ་སུ་མཐོ་སུ་སྦེ་ལེན་ཐབས་འགྱོ་ཅིག་འབད་བ་ཅིན་ནམ་ཅིག་གི་ཚེ་གཞུང་ག་བྱོན་ཏེ་འབད་རུང་ཨ་ནི་སི་ལིང་འདི་གུ་མཐོ་ཤོས་འགྱོ་ཅིག་འབད་བ་ཅིན་མཐོ་ཤོས་འདི་གུ་མཐོ་ཤོས་འགྱོ་ཅིག་འབད་བ་ཅིན་ཨ་ནི་གཞུང་ག་བྱོན་ཏེ་འབད་རུང་ཨ་ནི་ནཱ་མཐོ་ཤོས་ཀྱི་ས་གོ་ཅིག་ནང་ལུ་སྡོད་ནི་གི་ག་བཟུམ་སྦེ་མ་དངུལ་འཚོལ་གེ་ཟེར་ཕྱི་ཁ་ལས་འཚོལ་ནི་གི་ས་གོ་འདི་ཧེ་མ་ལས་རྫོགས་སོ། མ་འཚོལ་གེ་ཟེར་གོང་འཕེལ་གྱི་ལས་རིམ་དང་རང་གི་ཁས་བླངས་འདི་ཚུ་སྒྲུབ་མ་ཚུགས་པའི་གནད་དོན་ཤར་ནི་གི་ཉེན་ཁ་ཡང་བྱུང་སྲིད་ནི་བཟུམ་མི་མཇལ་ག་ལགས། ལགས། ད་མ་པ་དེ་ནང་ལུ་ལོ་རྒྱུས་ཅིག་ཞུཝ་ད་ལུ་གཉིས་ད་རང་བཞིན་མེད་པར་ཐོན་འགྱོཝ་མས། གཙོ་བོ་ར་ཅིག་ད་བུ་ལོན་ཡོདཔ་ད་ལུ་ཏེ་ཐུགས་ཚ་གྱང་བཞེས་དགོཔ་འདི་ཁག་ཆེ། ཐུགས་ཚ་གྱང་བཞེས་ཞིནམ་ལས་དེ་དང་བསྟུན་པའི་གི་ང་བཅས་མི་སེར་གྱི་ཧོངས་ལས་ཡང་མཛད་དགོཔ་འདི་ཚུ་རང་གིས་མཛད་ཚུགས་པའི་གི་གནས་སྟངས་འདི་ཚུ་ཏེ་དཔེར་ན་འབད་བ་ཅིན་ད་རེས་ང་བཅས་མི་སྡེ་ནང་ལུ་ད་གཅིག་འདི་ད་ཅི་ནཱ་ལས་དྲི་བ་ནང་ལུ་གསུངས་གནང་སྟེ་ཏེ་ཕྱིའི་མ་དངུལ་གསོག་འཇོག་གི་ཐད་ཁར་ལྷོདཔ་ད་གསུངས་གནང་སྟེ། ད་དེ་ཡང་ཐུགས་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ཐུགས་ཚ་གྱང་བཞེས་མི་ཚུ་གི་ཁ་ཐུག་ལས་རང་གིས་མཛད་ཚུགས་པའི་གི་གནས་སྟངས། ད་དཔེར་ན་འབད་བ་ཅིན་ཏེ་ང་བཅས་ར་ནཱ་ག་ར་ནང་འདྲེན་ལུ་བརྟེན་སྡོད་པའི་གི་གནས་སྟངས་ནང་མེན་པ་ན་ལགས། ཨིན་མས་པ་ལགས། ད་ཨ་ནི་ག་ར་ནང་འདྲེན་ལུ་བརྟེན་སྡོད་པའི་གི་གནས་སྟངས་ནང་ལུ་ལ་ལུ་ཅིག་ནང་འདྲེན་འབད་མ་དགོ་པའི་གི་གནས་སྟངས་རེ་ཡོད། ཅ་ཆས་ལ་ལུ་ཅིག་ནང་འདྲེན་འབད་མ་དགོ། བཟའ་འཐུང་ལ་ལུ་ཅིག་ནང་འདྲེན་འབད་མ་དགོ་པའི་གནས་སྟངས་ཡོད་པ་ཅིན་ཏེ་ང་བཅས་ར་གི་ནཱ་མི་སེར་གྱི་ཐུགས་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནང་འདྲེན་མ་མཛད་པར་བཞུགས་དཔ་འདྲཝ་ཅིག་འབད་བ་ཅིན་ང་བཅས་ཕྱིའི་མ་དངུལ་གསོག་འཇོག་ལུ་ཐོབ་གནམ་མེད་ས་མེད་ཕོག་ཟེར་ཞུ་ནི་ལགས། ཏེ་དེ་ཡང་ཞབས་ཏོག་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལོག་སྟེ་བུ་ལོན་སྐོར་ལས་ར་ཞུཝ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཐུགས་ཚ་གྱང་མ་བཞེས་ཟེར་མེན། བཞེས་དོ། དེ་ནང་བཞིན་ནི་ལས་ནཱ་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་བཙག་འཐུ་རན་ཡི་རན་ཡི་ར་འདི་ཏེ་བུ་ལོན་གྱི་ཐུགས་ཚ་གྱང་འདི་གནམ་མེད་ས་མེད་མི་སེར་གྱིས་མ་བཞེས་རུང་ཡང་བཞེས་དགོཔ་ཚར་གཅིག་སྦེ་ར་ཡར་ལས་མར་ང་བཅས་སྲིད་དོན་ཚོགས་པ་དང་ང་བཅས་འདེམས་ངོ་འདི་ཚུ་ཁ་ཐུག་ལས་ར་དེ་སྦེ་ཞུ་སྟེ་སྦེ་མི་སེར་རྣམ་རྟོག་བཙོང་འོང་པ་ལགས། རྣམ་རྟོག་ནམ་ལང་དགོཔ་སྨོ་ཟེར་བ་ཅིན་ཕྱིའི་རྒྱལ་ཁབ་ནང་ལས་ཕྱིའི་དངུལ་ཁང་འདི་ཚུ་ནང་ལས་བུ་ལོན་སྐྱིན་འགྲུལ་གཞུང་གིས་བཞེས་ཏེ་གིས་སྦེ་ང་བཅས་གཞུང་གི་བློན་ཆེན་དང་བློན་པོ་ལྷན་རྒྱས་འདི་ཚུ་གི་གྲོན་ཆུང་གི་མ་དངུལ་ནང་ལས་ཕར་འགྲོ་སོང་བཏང་། འཐུས་མི་འདི་ཚུ་གི་གནས་སྟངས་ནང་ལས་ཕར་འཐུས་མི་འདི་ཚུ་གི་གྲོན་ཆུང་དང་རང་གི་ཐོབ་ལམ་གུ་ལས་ཕར་ཚད་ལས་བརྒལ་བའི་གི་འགྲོ་སོང་བཏང་སྟེ་གིས་སྦེ་ངན་ལས་ཀྱི་དབང་དུ་ཤོར་སོངམ་འདྲཝ་ཅིག་འབད་བ་ཅིན་རྣམ་རྟོག་འདི་ཨ་ནཱ་བཞེས་དགོ་ཟེར་ཞུ་ནི་ལགས། ཏེ་དེ་མེན་པ་ཅིན་ད་ཅི་ནཱ་ལས་མཉམ་རོགས་ཀྱིས་ཞུ་དེ་ང་བཅས་ཀྱི་བུ་ལོན་འདི་ད་རེས་མང་ཤོས་ཅིག་གློག་མེ་ལས་བརྟེན་མི་གི་བུ་ལོན་ཨིན་ལགས། གློག་མེ་ལས་བརྟེན་མི་གི་བུ་ལོན་འདི་འབད་བ་ཅིན་ཐེར་འབུམ་167ལྷགཔ་ཅིག་འདི་གློག་མེ་ལས་བརྟེན་མི་གི་བུ་ལོན་ཨིན་ཟེར་ཞུ་ནི་ལགས། ཡོངས་བསྡོམས་264དེ་ཅིག་ལྷགཔ་ཅིག་ཡོད་མི་ནང་ལས་ཏེ་འདི་ནང་ལས་73ཐེར་འབུམ་73ཅིག་ཅིག་འདི་གློག་མེ་མེན་པའི་གི་བུ་ལོན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ནཱ་ལས་ཞུ་དེ་ཏེ་གློག་མེ་ལས་བརྟེན་པའི་གི་བུ་ལོན་འདི་ཚུ་འདི་གློག་མེ་འཕྲུལ་ཁང་འདི་ཚུ་ཏེ་མཇུག་བསྡུ་སྟེ་ལཱ་འབད་ནི་འགོ་བཙུགས་པའི་སྒང་ལས་ཁོང་ར་གིས་སྦེ་བཏབ་ཚུགས་པའི་གི་གནས་སྟངས་ཨིན་ཟེར་ཞུ་ནི་ལགས། ད་ཨ་ནི་གི་གནས་སྟངས་འདི་འགྲིག་འོང་མི་སྒང་ལས་ཏེ་ཐུགས་ཚ་གྱང་བཞེས་མ་དགོཔ་འདི་ཨ་ནཱ་འདུག་ཟེར་ཞུ་ནི་ལགས། ཏེ་གཅིག་འདི་ཁག་ཆེ་བ་ར་བུ་ལོན་མ་འཚོལ་ཟེར་གསུངམ་མས། བུ་ལོན་མ་འཚོལ་བ་ལུ་རང་ལས་གནམ་མེད་ས་མེད་ཐོན་ཁུངས་མེད། ཐོན་ཁུངས་གནམ་མེད་ས་མེད་མེད་རུང་ཡང་གོང་འཕེལ་གྱི་ལས་སྣ་འདི་ཚུ་འདི་རང་བཞིན་མེད་པར་ཏེ་ཤ་ར་ར་གནང་སྟེ་ར་འགྱོ་དགོཔ་སྦེ་འབདཝ་ད་ལུ་ཏེ་འདི་གོང་འཕེལ་ལས་སྣ་འདི་ཚུ་བཀག་རྐྱབ་བཞག་ན་བུ་ལོན་ཡང་མ་འཚོལ་གོང་འཕེལ་ལས་སྣ་ཡང་བཀག་རྐྱབ་གཞུང་ར་དགོཔ་མིན་འདུག་ནི་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཡོདཔ་ད་ལུ་ཨ་ཙི་ཅིག་གནམ་མེད་ས་མེད་ཐུགས་རྣམ་རྟོག་བཞེས་དགོཔ་ཅིག་ར་འདི་མི་མཇལ་ཟེར་ཞུ་ནི་ལགས། རྣམ་རྟོག་ལང་དགོཔ་ཅིག་འདི་ང་བཅས་ར་བུ་ལོན་གྱི་གནས་ཚད་ཡར་སེང་འགྱོ་མི་དང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་དེ་བཟུམ་གྱི་ལོ་རྒྱུས་ཐོན་མི་འདི་རྩིས་ཆད་ཀྱི་གནད་དོན་འདི་རྩིས་ཆད་ཀྱི་གནད་དོན་འདི་ཨ་ཙི་ཅིག་ཏེ་ད་མཐོ་སུ་མཐོ་སུ་སྦེ་ར་ལོ་ལྟར་བཞིན་དུ་ར་མཐོ་སུ་སྦེ་ར་འགྱོ་དོ་བཟུམ་སྦེ་ང་ར་གིས་དེ་སྦེ་མཇལ་ཡི། གཞན་དེ་ཅིག་འདི་ཏེ་ནཱ་བུ་གིས་གསུངས་དོ་བཟུམ་སྦེ་རྡོ་ཐུག་རྡོ་གུ་ར་བཀལ་ཚུགསཔ་འདྲཝ་ཅིག་འབད་བ་ཅིན་རྩིས་ཆད་མངམ་ཐོན་དགོཔ་མེདཔ་བཟུམ་སྦེ་མཇལ་ཡི། དེ་འབདཝ་ད་ལོ་ལྟར་བཞིན་དུ་ར་རྩིས་ཆད་ཡར་སེང་འགྱོཝ་ལས་བརྟེན་ཏེ་སྦེ་བུ་ལོན་གྱི་གནས་ཚད་འདི་ཏེ་ད་ཡར་སེང་འགྱོ་བའི་གི་བྱེམ་ཅིག་ཨ་ནི་རྩིས་ཆད་ལས་བརྟེན་ཏེ་སྦེ་བྱུང་དོ་བཟུམ་སྦེ་མཇལ་ཡི། དེ་ཅིག་ག་ཅི་ལས་བརྟེན་བྱུངམ་ཨིན་ན་ཅིག། ད་གཅིག་འདི་ཏེ་ག་ར་གིས་མཁྱེན་ས་ཨིན། ད་མ་པ་ང་འདི་བཟུམ་གྱི་གནས་སྟངས་ནང་ལུ་ ཏེ་དང་ཞག་མི་རྗེ་རྩིས་བློན་ཁོ་ར་བྱོན་ཏེ་གིས་སྦེ་ཏེ་གསལ་ཞུ་སྟེ་དེ་ནང་ཉིད་ལས་ཚོགས་ཁང་ནང་ཡང་གསུང་གྲོས་རྒྱས་ཤིང་རྒྱས་པ་ར་འདི་ཚུ་སྐོར་ལས་བྱུང་ཡི། ཏེ་ང་བཅས་ཀྱིས་གནམ་མེད་ས་མེད་སྤྲོས་བཏང་སྟེ་གིས་སྦེ་ཐེབས་ཞུ་དགོཔ་ཅིག་ག་ནི་མིན་འདུག། ཨིན་རུང་ཡང་ཏེ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨ་ནི་བུ་ལོན་འདི་ཚད་གཞི་འདི་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་མང་ཤོས་ཅིག་བརྒྱ་ཆ་70་ལང་མ་ལང་ཅིག་གི་རྩིས་འདི་ཏེ་གློག་མེ་འཕྲུལ་ཁང་ལས་བཏོན་མི་གི་བུ་ལོན་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གློག་མེ་འཕྲུལ་ཁང་ཏེ་ནཱ་བུ་གིས་གཟིགས་ས་ཨིན། མཁྱེན་ས་ཨིན། སྤུ་ན་གཙང་ཆུ་ལས་འགུལ་དང་པ་ག་དེ་སྦེ་གནས་སྟངས་ག་བཟུམ་ཅིག་ནང་ལྷོད་དེ་ཡོད་ག། ཏེ་གཉིས་པ་ར་འདི་ད་སང་ཕོད་དེ་ཅིག་ཁར་ཡོདཔ་ཅིག་ཏེ་མཇུག་བསྡུ་ཞིནམ་ལས་ཏེ་དེ་གིས་སྦེ་ཏེ་ད་རྒྱལ་ཁབ་ལུ་འོང་འབབ་བཟོ་ཚུགས་པའི་གི་རེ་བ་དང་སྨོན་ལམ་ག་ར་གིས་དེ་སྦེ་བསྐྱེད་དེ་གིས་ར་འདུག། ད་ཨ་ནི་བཟུམ་གྱི་གནས་སྟངས་ནང་ལས་ཕར་བུ་ལོན་འདི་ཚུད་དེ་འབདཝ་ད་ཏེ་རང་བཞིན་གྱིས་སྟབས་མ་བདེཝ་དང་འདི་ཚུ་ཨ་ཙི་རེ་ཐོན་འོང་བའི་སྒང་ལས་ཏེ་འདི་ནང་ལུ་དཀའ་ངལ་ཅིག་ཏེ་དེ་སྦེ་ཐོན་འོང་བའི་སྒང་ལས་ཏེ་རྩིས་ཆད་འདི་རང་བཞིན་གྱིས་ར་ཐོན་མི་གི་གནས་སྟངས་ཅིག་འདུག་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་རེས་ཏེ་སྟབས་མ་བདེཝ་ཅིག་འདི་ག་ར་གིས་ད་དེ་གཞན་ང་བཅས་ཞུ་དགོཔ་ཅིག་མིན་འདུག་ལགས། ཏེ་ག་ར་གིས་ད་རེས་གཞུང་འདི་ཡར་ཅིག་གི་རུང་ཀོ་བིཌ་མར་ཅིག་གི་རུང་ཀོ་བིཌ་གུ་ལྟ་ཞོན་ཏེ་ར་སྡོད་མི་གི་གཞུང་ཅིག་མས་ཟེར་ལ་ལུ་དེ་སྦེ་གསུངས་ཏེ། ཏེ་དེ་ར་འདི་ཨ་ཙི་ང་བཅས་ཞུ་ནི་ཡང་ས་ཨིན་རུང་ཡང་ཏེ་ད་དྲི་བ་ལེ་ཤ་ཨ་ནི་སྦེ་ར་འོངམ་ད་ལུ་ཏེ་ཧེ་མ་གི་གནས་སྟངས་དང་ད་རེས་གནས་སྟངས་འདི་ཨ་ཙི་མ་འདྲ་ཟེར་ཞུ་ནི་ལགས། ལགས། ཏེ་ང་བཅས་ར་ཁག་ཆེ་ཆུང་སུ་ཟེར་ཞུ་ནི་ལགས། ང་བཅས་ར་ཏེ་ད་རེས་གཞུང་དབུ་བརྙེས་དེམ་སྦེ་འབད་བའི་སྒང་ལས་ཏེ་དུས་ནམ་ཡང་མ་བྱུང་མི་གི་གནས་སྟངས་ཅིག་འཛམ་བུ་གླིང་ནང་ར་གནས་སྟངས་འདི་བཟུམ་ཅིག་ཐོན་པའི་སྒང་ལས་ཏེ་དེ་ནང་ལུ་སྔར་ལས་བཏང་དམ་མེད་པའི་གི་ཟས་རྩིས་མ་བཏོན་པའི་གི་ཏེ་གནས་སྟངས་ཨ་ནི་སྦེ་ཐོན། ལྟོ་རྩིས་མ་རྐྱབ་པའི་མགྱོནམ་མཐོང་ཡི་པ་ལགས། ཏེ་དེ་ལུ་ལེ་ཤ་ཅིག་ང་བཅས་དེམ་སྦེ་འགྲོ་སོང་བཏང་དགོཔ་ཐོན། གནས་སྟངས་འདྲ་མ་འདྲཝ་ཐོན་པའི་སྒང་ལས་ཏེ་དེ་གིས་བྱེམ་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། ཏེ་དེ་ཚུ་འདི་ང་བཅས་ལགས། ད་གནམ་མེད་ས་མེད་ཐེབས་སྦེ་ཞུ་དགོཔ་ག་ནི་མེད་མི་ཟེར་ག་དེ་ཅིག་མཁྱེན་ཟེར་ཞུ་ནི་ལགས། ལགས། ཅིག་ད་ཆེ་ཆུང་གི་འཐུས་མི་རིག་འཛིན་རྒྱ་མཚོ་ལུ་ཨ་ནི་ཞུ་དགོ་ནི་མས། ཕྱི་ཁ་ལས་བུ་ལོན་ལེན་ཞིནམ་ལས་ང་བཅས་ར་གི་རྒྱུན་སྐྱོང་གི་མ་དངུལ་ནང་ལུ་ཏེ་བཏང་ནི་གི་འོས་འབབ་འདི་ཚུ་རྩ་བ་ག་དེ་སྦེ་ང་ཡོད་ག་ཞུ་ནི་མེད། དེ་འབདཝ་ད་ལུ་ང་རའི་གོ་དོ་བཟུམ་འབད་བ་ཅིན་རྒྱུན་སྐྱོང་གི་མ་དངུལ་ལས་ཕྱི་ཁ་ལས་བུ་ལོན་ལེན་ཏེ་སྦེ་བཏང་ཚུགས་ཀྱི་ས་གོ་མེད་པའི་གི་གནས་ཚུལ་དེ་སྦེ་ར་གོ་དོ། མི་རྗེ་རྩིས་བློན་ཁ་ཐུག་ལས་དེ་སྦེ་ར་གསུངས་ས་ང་ར་གིས་དེ་སྦེ་ཅིག། དེ་འབདཝ་ད་ལུ་ནང་འཁོད་རྒྱུན་སྐྱོང་གི་ཟད་འགྲོ་འདི་མ་བཏངམ་འདྲཝ་ཅིག་འབད་བ་ཅིན་རྒྱུན་སྐྱོང་འཐབ་སྟེ་གི་སྦེ་གོང་འཕེལ་གྱི་ལས་སྣ་སྒྲུབ་ནི་ནང་ལུ་ཐོ་ཕོག་ནི་བཟུམ་ཅིག་སྦེ་མཇལ་ཡི། རྒྱུན་སྐྱོང་གི་མ་དངུལ་འདི་ཡར་མཐོ་སུ་མཐོ་སུ་ར་འགྱོཝ་མས། དེ་འབདཝ་ད་ལུ་ནང་འཁོད་ཀྱི་འོང་འབབ་ལུ་བལྟཝ་འདྲཝ་ཅིག་འབད་བ་ཅིན་མར་དམའ་སུ་དམའ་སུ་ར་འབབ་སྡོད་པ་ལགས། ཏེ་འོང་འབབ་འདི་མར་དམའ་སུ་ཅིག་རྒྱུན་སྐྱོང་ཡར་མཐོ་སུ་ཅིག་སྦེ་བུ་ལོན་ལེན་ནི་འདི་ཏེ་ད་ཕྱི་ཁ་ལས་མཐོ་སུ་ཅིག་སྦེ་ཡར་སོང་། དེ་འབདཝ་ད་བུ་ལོན་ལེན་མི་འདི་རྒྱུན་སྐྱོང་ནང་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ཙི་ཏེ་ཟླ་སྒྲིལ་ཏོག་ཏོ་གི་གནད་དོན་ཅིག་ཟླ་སྒྲིལ་ཏོག་ཏོ་གི་གནས་སྟངས་ཅིག་ནང་ལུ་འདི་མེནམ་བཟུམ་སྦེ་ར་མཇལ་ཡི། དེ་ཅིག་གསུང་གནང་ཤིག། ལགས་སོ་ལགས། ད་ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི། ད་དུམ་གྲ་ཅིག་ང་བཅས་ར་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ད་འབད་དགོཔ་བཅའ་དགོཔ་ལེ་ཤ་ཐོན་འབདཝ་ད་ལུ་ད་རྩིས་ཆད་འདི་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་འབད་དགོཔ་བཅའ་དགོཔ་ང་བཅས་ཀྱི་གཙོ་རིམ་འདི་ལེ་ཤ་ཐོན་འབདཝ་ད་ལུ་ཏེ་ད་ང་བཅས་ཀྱི་ཚད་རྩིས་འདི་སྦོམ་ཐོནམ་མས་ཟེར་ཞུ་ནི་ལགས། ད་ཚད་རྩིས་ཟེརཝ་ད་ལུ་ཅིག་ཟད་འགྲོ་སྦེ་རྩི་དགོ་ནི་མས་ལགས། ཨེགསི་པེན་ཌི་ཅར་སྦེ་ལགས། ལགས། ནཱ་ལས་ཕར་ད་ལོ་གཅིག་གི་ནང་ཟད་འགྲོ་ག་དེམ་ཅིག་བཏང་ནི་ནཱ་གི་ཚད་རྩིས་ཨིན་ཟེར་ཞུ་ནི་ལགས། ལགས། བཏང་ཚར་ཚརཝ་གི་ད་དཔེ་འབད་བ་ཅིན་ད་རེས་འབད་བ་ཅིན་2022དང་23 གྱི་འདི་ཐེར་འབུམ་84.5 ཟེར་མི་འདི་བཏང་ཚར་ཚརཝ་མེན་པ་ལགས། པྲོ་ཇེག་ཤཱནསི་འབད་དོ་པ་ལགས། ནཱ་ལས་ཕར་ད་ཨ་ནེམ་ཅིག་དེ་ཅིག་གནས་ནི་མས་ཟེར་ཚད་རྩིས་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་འདི་ག་དེ་སྦེ་རྩི་དགོཔ་སྨོ་ཟེར་བ་ཅིན་ཟད་འགྲོ་སྦེ་རྩི་དགོ། ཨིན་བེསཊ་མེནཊ་སྦེ་རྩི་དགོ་ཟེར་ཞུ་ནི། མ་རྩ་གཞི་བཙུགས་སྦེ་རྩི་དགོ་ཟེར་ཞུ་ནི་ལགས། ཏེ་མ་རྩ་གཞི་བཙུགས་འདི་ང་བཅས་ཀྱི་ཁེ་ཕན་མེད་ས་གི་ས་གོ་ནང་འདི་མ་རྩ་གཞི་བཙུགས་འདི་ཏེ་ང་བཅས་ར་མི་ངོ་འབད་རུང་ར་ཏེ་ཚོང་རེ་རྐྱབ་རུང་ར་མི་བཙུགས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་གཞུང་གི་ཁ་ཐུག་ལས་ཁྱད་ཆོས་འདི་ཚུ་མར་ལས་བཙག་སྟེ་གི་སྦེ་ག་ར་འདི་ག་ཏེ་ལུ་ཁེ་ཕན་ཡོད་ག། མི་སྡེ་དཔལ་འབྱོར་གོང་འཕེལ་ལུ་ག་ཏེ་ལས་ཁེ་ཕན་འདུག་ག། ནི་གི་ལོག་སྟེ་གི་སྦེ་ག་དེ་སྦེ་ཐོབ་ནི་གི་འོས་འབབ་འདུག་ག། ཏེ་ང་བཅས་ཇི་ཌི་པི་ཟེར་སླབ་མས་པ། ནང་འཁོད་འོང་འབབ་ཨ་ནི་ཡོང་འབུར་འདི་ཡར་དྲག་ག་དེ་སྦེ་འགྱོ་ནི་ཨིན་ན། ཨ་ནི་ཚུ་ག་ར་བལྟ་ཞིནམ་ལས་ཚད་རྩིས་འདི་ཕབ་ཨིན་ཟེར་ཞུ་ནི་ལགས། ད་ཨ་ནི་གུ་ལུ་ཏེ་ད་ཅི་ནཱ་གིས་གསུངས་གནང་དེས་པ་ལགས། ད་ཨ་ནི་ཚད་རྩིས་གུ་འབད་ཞིནམ་ལས་དེ་ལས་ང་བཅས་ཁ་ཐུག་ལས་ག་དེ་འབད་ཚུགས་ཚུགསཔ་ཅིག་ནང་ན་གི་འོང་འབབ་ལས་བཏོན་དོ་ཟེར་ཞུ་ནི་ལགས། ཏེ་ནཱ་གིས་ཐུགས་བདེན་ཟེར་ཞུ་ནི་ལགས། ཏེ་ནང་འཁོད་ནང་ལས་ཐོན་མི་འོང་འབབ་འདི་གིས་འདི་ཏེ་ང་བཅས་ར་རྒྱུན་སྐྱོང་འཐབ་དགོ་ཟེར་ཞུ་ནི་ལགས། ཏེ་རྒྱུན་སྐྱོང་ཟེརཝ་ད་ལུ་འདི་ནང་ལུ་ང་བཅས་ཞི་གཡོགཔ་དང་གཞུང་གཡོགཔ་འདི་ཚུ་ལུ་ཏོ་ལོབ་རྐྱབ་ནི་དང་ཚུ་མས་པ་ལགས། འདི་གུ་ལུ་ཏེ་འདི་གིས་འབད་ཞིནམ་ལས་ང་བཅས་ར་སློབ་གྲྭ་དང་སྨན་ཁང་ཉམས་བཅོས་འདི་ཚུ་འཐུང་ཆུ་འདི་ཚུ་ཡང་ཨ་ནི་གིས་སྦེ་ཧ་ལམ་བརྒྱ་ཆ་20 དེ་ཅིག་ལངམ་སྦེ་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ཏེ་ནི་ལས་ལྷག་སྟེ་གི་སྦེ་མ་པ་ལས་ར་ཐོན་མ་ཚུགས་པ་ཅིན་དེ་ལས་ང་བཅས་ཀྱིས་བུ་ལོན་འདི་ལེན་དོ་ཟེར་ཞུ་ནི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་བུ་ལོན་ཟེར་བའི་སྒང་ལས་ཏེ་ང་བཅས་ར་ནཱ་གཞུང་གི་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། མ་རྩ་གཞི་བཙུགས་ནང་འབད་དགོཔ་ལས་བརྟེན་ཏེ་གི་སྦེ་གཞུང་གི་དབང་བའི་གི་ལས་འཛིན་ལེ་ཤ་ཡོད་པ་ལགས། ལགས། ཏེ་ཨོན་ལེན་ཌིང་ཟེར་ཏེ་གཞུང་གི་ཁ་ཐུག་ལས་དེ་ལས་ནཱ་ ལས་འཛིན་ལེ་ཤ་ཅིག་ཡོདཔ་ལགས། གཞུང་གི་མངའ་འོག་ལུ་ཡོད་མི་གི་ཨ་ནི་ཚུ་ལུ་ཏེ་གཞུང་གིས་འབད་ཞིནམ་ལས་ལོན་འདི་ཏེ་ད་བུ་ལོན་འདི་ལེན་ཏེ་གིས་སྦེ་ཁོང་ལུ་སྤྲོད་པས་ཟེར་ཞུ་ནི་ལགས། ཏེ་ཁོང་གིས་ཁེབ་ས་གི་ལཱ་འབདཝ་ཨིན་ཟེར་ཞུ་ནི་ལགས། ཁྲལ་གྱི་ཐོག་ལས་སྦེ་ཨ་ནི་སྦེ་མི་སྡེ་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད་པ་ལུ་ཏེ་མི་སྡེ་ལུ་ཡང་ཞབས་ཏོག་ཞུ་བའི་གུ་ལུ་སོ་ཤལ་རེས་པོན་སི་བི་ལི་ཊི་ལགས། དེ་གུ་ལུ་ཁེབ་ས་ཡང་གཞུང་ལུ་ཕུལཝ་ཨིན་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་རྩིས་ཆད་འདི་ཚུ་ཡང་བསུབ་ཚུགས་ནི་གི་ཏེ་གོ་སྐབས་ཀྱི་ལཱ་ཕྱག་ལཱ་འདི་ཚུ་ཁོང་གིས་གནང་དོ་ཟེར་ཞུ་ནི་ལགས། ཆེ་ཆུང་གི་འཐུས་མི་ཟླ་བ་ལུ་ཅིག་ཞུ་དགོ་ནི་མས། ང་བཅས་རའི་རྒྱལ་ཁབ་ནང་གི་དཔལ་འབྱོར་གྱི་འཕྲུལ་ཨམ་གཙོ་བོ་ཅིག་འདི་ཏེ་སྒེར་སྡེ་འདི་ཨིན་ཟེར་ག་ར་གིས་དེ་སྦེ་བཤདཔ་ད་ལུ། ཏེ་ད་རིས་གནས་སྟངས་ནང་མཇལཝ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཏེ་ཚོང་ལཱ་མཛད་མི་འདི་ཚུ་སྒེར་སྡེ་གི་ཕྱག་ལཱ་མཛད་མི་འདི་ཚུ་མང་ཤོས་ཅིག་ར་སྐམ་སུ་སྐམ་སུ་སྦེ་འགྱོ་བའི་གི་ལོ་རྒྱུས་རེ་གོཝ་མས། དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འཕྲུལ་ཨམ་འདི་ར་མེདཔ་ཤོར་སོངམ་འདྲཝ་ཅིག་འབད་བ་ཅིན་ནང་འཁོད་ཀྱི་འོང་འབབ་བཟོ་ནི་འབད་རུང་འདྲ། ཏེ་ཕྱི་ཚོང་ཡར་རྒྱས་བཏང་ནི་འབད་རུང་འདྲ། ག་ར་ལུ་ཐོ་སྦོམ་སྦེ་ར་ཕོག་ནི་ཉེན་ཁ་འདུག། དཔལ་འབྱོར་དང་དངུལ་ཚོགས་ཆུང་གིས་དེ་གི་ཞིབ་རྟོག་ཅིག་ག་དེ་སྦེ་བྱུང་ཡི་ག་ལགས། ལགས། ད་མ་པ་ང་བཅས་ཚོགས་ཆུང་གི་ཁ་ཐུག་ལས་སྒེར་སྡེ་དང་གཅིག་ཁར་གསུང་གྲོས་རེ་ཕུལ། ཏེ་དང་ཞག་ང་བཅས་ན་ཧིང་མས་ལགས། ཚོགས་ཐེངས་བརྒྱད་པའི་གི་སྙན་ཞུ་མ་ཕུལ་གྱི་ཧེ་མ་ཏེ་མར་བསྐྱར་ཞིབ་ཀྱི་དོན་ལུ་ལྷོ་མཚམས་ཀྱི་ས་ཁོངས་དག་པ་ཅིག་ནང་ལས་ཕར་འགྱོ་ད་མར་གྱི་གནས་སྟངས་འདི་ཚུ་ག་དེ་སྦེ་ཨིན་ན་ད་སྒེར་སྡེ་གི་ཚོང་རྐྱབ་མི་འདི་ཚུ་ལུ་གནས་སྟངས་བདེ་ཏོག་ཏོ་ཅིག་ག་དེ་སྦེ་འདུག་ག། འདི་དང་བསྟུན་སྦེ་ཁོང་གིས་ཕྱག་ལཱ་གནངམ་ད་ལུ་ཏེ་འོང་འབབ་བཟོ་བའི་གི་གནས་སྟངས་འདི་ཚུ་ག་དེ་སྦེ་ཡོད་ག། འདི་ཚུ་ཡང་ང་བཅས་ཀྱིས་ནཱ་ཚོགས་ཁང་ནང་ལུ་ཏེ་གྲོས་འདེབས་སྦེ་ར་ཕུལ། སྙན་ཞུ་སྦེ་ཕུལ་ཁར་ལུ་གྲོས་འདེབས་སྦེ་ར་ཕུལ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གཅིག་འདི་ད་ཅི་ང་བཅས་ཨ་ནི་བརྟག་དཔྱད་ཀྱི་སྐོར་ལས་ཏེ་སྙན་ཞུ་འདི་ཚུ་ཕུལ། ཏེ་གཅིག་འདི་ང་བཅས་ས་གཏེར་དང་རྡོ་གཏེར་གྱི་ཕྱག་ལཱ་གནང་མི་འདི་ཚུ་གི་གནས་སྟངས་ཀྱི་སྐོར་ལས་ཏེ་ང་བཅས་ཀྱིས་སྙན་ཞུ་འདི་ཚུ་ཕུལ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་རྡོ་ཕྱིར་ཚོང་འབད་མི་གི་གནས་སྟངས་འདི་ཚུ་ནང་ལས་ཕར་ཡང་སྙན་ཞུ་འདི་ཚུ་ཕུལ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་གཞུང་གི་ཁ་ཐུག་ལས་ག་ཅི་ར་མཛད་དེ་ཟེར་བ་ཅིན་ཏེ་རྡོ་ཕྱིར་ཚོང་འབད་བའི་གི་གནས་སྟངས་ནང་དཔེ་འབད་བ་ཅིན་དེ་ནང་ཡང་ཏེ་ད་རྡོ་འདི་ང་བཅས་ར་ནཱ་ལས་ཏེ་འབོར་ཆེ་ཏོག་ཏོ་སྦེ་ཕྱི་རྒྱལ་ཁབ་ནང་ལས་ཕར་བཏང་དགོ་པས། བང་ལ་དེཤ་དང་རྒྱ་གར་རྒྱལ་ཁབ་ནང་ལས་ཕར་ཏེ་མར་ལས་མར་ཕྱིར་ཚོང་གི་དོན་ལུ་བཏང་དགོ་པས། ཏེ་བཏངམ་ད་ལུ་ཏེ་རོགས་ཀྱི་ས་ཁོངས་ནང་ལས་བརྒྱུད་དེ་འགྱོ་དགོ་པའི་གི་གནས་སྟངས་འབདཝ་ད་ལུ་དེ་ནང་སྟབས་བདེཝ་མ་བདེཝ་ཚུ་ཏེ་ལེ་ཤ་ཅིག་ར་ཐོན་དེས་ཟེར་ལོག་ཅི་ལོག་ཅི་ཏེ་སྙན་ཞུ་དེམ་ལྷོད། ང་བཅས་ཚོགས་ཆུང་ནང་ལས་ལོག་ཅི་ལོག་ཅི་ར་སྙན་ཞུ་ལྷོད། དེམ་འབདཝ་ལས་བརྟེན་ཏེ་གིས་ཏེ་དེ་ཚུ་གི་དཀའ་ངལ་སེལ་ཐབས་སེལ་དགོ་པའི་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་རོགས་གཞུང་ལུ་ང་བཅས་ཁ་ཐུག་ལས་ཡང་སྙན་སེང་ཕབ་ཅི། ཏེ་ཅིག་ཚོགས་ཁང་ནང་ལས་ང་བཅས་སྙན་ཞུ་འདི་ཚུ་ཕུལ་ཟེར་ཞུ་ནི་ལགས། ཏེ་ཨ་ནི་དང་གཅིག་ཁར་གཞུང་གི་ཁ་ཐུག་ལས་ཏེ་ད་རེས་མཛད་དགོཔ་འདི་ཚུ་རིམ་པ་བཞིན་དུ་ར་མཛད་དེ་གིས་སྦེ་ཡོད་པའི་ཁར་ལུ་ཏེ་ཐ་ན་ལུ་ནད་ཡམས་ཀོ་བིཌ་ཀྱི་གནས་སྟངས་ཐོན་ཏེ་གིས་སྦེ་འབད་ཞུ་རུང་ཡང་དེ་ནང་ལུ་ཏེ་མར་འགྲོ་འགྲུལ་དང་འདི་ཚུ་བཀག་དམ་གྱི་གནས་སྟངས་ནང་ལས་ཕར་ཡང་ཏེ་འདི་ཚུ་ཕྱིར་ཚོང་འབད་ཚུགས་པའི་གི་གནས་སྟངས་སྦེ་སྒྲིག་སྟེ་གིས་སྦེ་ཕྱག་ལཱ་འདི་ཚུ་གནང་སྟེ་ར་ཡོད། ཏེ་འདི་ཚུ་ཡང་ལེགས་བསྒྱུར་འབད་དེ་གིས་སྦེ་དཔེར་ན་འབད་བ་ཅིན་དཔེ་ཆུང་ཀུ་ཅིག་འབད་བ་ཅིན་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ནཱ་གིས་ཐུགས་ཚ་གྱང་གསུངས་མི་འདི་ཏེ་སྒེར་སྡེ་ཨིན་ལགས། ཏེ་སྒེར་སྡེ་འདི་གོང་འཕེལ་བཏང་ར་བཏང་དགོ་ལགས། ཏེ་སྒེར་སྡེ་གོང་འཕེལ་བཏང་དགོ་ནི་འདི་གིས་ར་ང་བཅས་ཚོགས་ཆུང་གི་ཁ་ཐུག་ལས་ཡང་ཏེ་གྲོས་འདེབས་ཅིག་ག་ཅི་ཕུལ་ཡི་ཟེར་བ་སྒེར་སྡེ་ལུ་དོ་འགྲན་འབད་བའི་གི་ཚོང་ལས་གཞུང་དབང་གི་ཚོང་ལས་ཁང་ཡོད་མི་འདི་ཚུ་ཏེ་ཨ་ཙི་ཅིག་བསྐྱར་ཞིབ་ལེགས་ཤོམ་སྦེ་གནང་དགོ་ཟེར། འདི་ཕུལ་མི་འདི་ཡང་ཏེ་ཁོང་གིས་ཕྱག་ལཱ་གནང་སྟེ་ཁེབ་ས་བཟོཝ་ད་ལུ་ཐོ་འདི་སྒེར་སྡེ་ལུ་ཕོགཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་ནི་མས་མནོ། ཏེ་དེ་གིས་སྦེ་ང་བཅས་ཀྱིས་གྲོས་འདེབས་འདི་ཚུ་ཕུལ་ཡི་ཟེར་ཞུ་ལགས། ཨིན་རུང་ཡང་ཏེ་ང་བཅས་ཀྱིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཨ་ནི་གཞུང་དབང་གི་ཚོང་ལས་ཁང་ལ་ལུ་ཅིག་དེ་སྦེ་གནས་སྟངས་ནང་བཙུགས་མི་འདི་གཙོ་བོ་ར་ཏེ་མི་སེར་གྱི་དཀའ་ངལ་སེལ་ཐབས་དང་མི་སེར་གྱི་སྐྱིད་སྡུག་མི་སེར་གྱི་ཕན་ཐབས་ལུ་བརྩིས་ཏེ་གིས་སྦེ་ཐད་ཀར་ཁོང་ར་ཨ་ནི་སོ་ཤལ་རེས་པོན་སི་བི་ལི་ཊི་མི་སྡེ་གི་འགན་ཁུར་ཕོགཔ་ལས་བརྟེན་ཏེ་གིས་ཁེབ་ས་བ་ཡང་དེ་གཙོ་བོ་བཏོན་པ་ལས་བརྟེན་ཏེ་གིས་སྦེ་མཛད་པའི་གི་གནས་སྟངས་འདུག། ད་ཨ་ནི་འབདཝ་ད་ང་བཅས་ཀྱིས་བསྐྱར་ཞིབ་ཟེར་ལ་ལུ་ཅིག་གིས་འདི་ཏེ་ཐད་ཀར་ད་སྒོ་བསྡམ་དགོ་པའི་ཏེ་གནས་སྟངས་དེ་སྦེ་འདུག། ཏེ་དེ་ཚུ་མེན་པར་ཞིན་ན་བསྐྱར་ཞིབ་གནང་ཟེར་སྙན་ཞུ་ཕུལ་མི་འདི་འདི་ཨིན་ཟེར་ཞུ་ནི། ལགས་སོ། ད་དུས་ཚོད་ཚང་ར་ཚང་ཟེར་ཨ་ནི་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ནཱ་ད་རིས་ཀྱི་གྲོས་བསྡུར་འབད་ནི་དེམ་ཅིག་སྦེ་བཞག་ནི། ཨིན་ཏེ་ར་འབད་ཞུ་རུང་དེ་གི་རྗེས་ཉིནམ་འདི་གིས་སྦེ་འཕྲོ་མཐུད་དེ་སྦེ་ནཱ་བ་ནཱ་ཟེར་ཏེ་མི་མང་དངུལ་རྩིས་ཀྱི་ཏེ་ད་གསུང་གྲོས་ཚུ་རྒྱལ་ཡོངས་ཚོགས་འདུ་གི་ཚོགས་ཁང་དང་སྤྱི་ཚོགས་ནང་བྱུང་ནི་མས། ཨ་ནི་སྐབས་སུ་ལུ་ཏེ་ཆ་ལམ་ཆ་འདྲ་སུ་ཅིག་སྦེ་ར་ང་བཅས་གྲོས་བསྡུར་འབད་ནི་གི་གོ་སྐབས་ཐོབ་ནི་མས་ལགས། ཨ་ནི་ཁར་ལུ་དོ་རུང་ང་ནཱ་བུ་ལུ་གོ་སྐབས་ཕུལ་ཞིན་ན་སྦེ་ཏེ་ང་ལུ་གསན་ནི་གོ་སྐབས་ཕུལ་གེ། ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་དཔལ་འབྱོར་དང་དངུལ་ཚོགས་ཆུང་གི་ཁ་ཐུག་ལས་ཞིབ་རྟོག་ག་དེ་སྦེ་ར་བྱུང་ཡི་ག་ཕྱག་ལཱ་ག་དེ་སྦེ་ར་གནང་ཡི་ག་དེ་ཚུ་གི་སྐོར་ལས་ནཱ་ཚོགས་ཆུང་གི་ཁྲི་འཛིན་འོགམ་དང་དེ་ལས་འཐུས་མི་ཁ་ཐུག་ལས་ཏེ་གསལ་བ་བྱོན་གནངམ་ལས་བཀའ་དྲིན་ཆེ། ཏེ་ནངས་པ་གནངས་ཚེ་ཏེ་ད་ང་བཅས་ཀྱི་མི་མང་དངུལ་རྩིས་ཀྱི་ཏེ་ད་ལོ་རྒྱུས་འདི་བཤད་པའི་སྐབས་སུ་ལུ་ཏེ་ད་རིགས་བསྒྲེས་ཏེ་སྦེ་ཏེ་ཞུ་ནི་གོ་སྐབས་ཅིག་ཞུ་གེ་ཞུ་ནི་ལགས། ལས་རིམ་གཟིགས་གནང་མི་དང་ཉན་གསན་གནང་མི་བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DCM HR Pro1080་ཀེཤ་བེན་འདི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། རིན་བསྡུར་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་21དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་ད་དང་འདོད་ཡོད་མི་ཚུ་གིས་སྣུམ་འཁོར་འདི་སྤྱི་ཟླ་7པའི་སྤྱི་ཚེས་14གི་ཕྱི་རུ་ཆུ་ཚོད་5ཚུན་བརྟག་ཞིབ་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་འོགམ་དཔལ་ལྡན་འབྲུག་འགྱུར་དང་གཅིག་ཁར་ཡིག་ཚང་གི་དུས་ཚོད་ཁར་323-111དང་ཡང་ན་pdrukgyur@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པར་ཆས་ཀེཤ་བའིན་ཌིང་དང་ཧེནཌ་ཧེལཌ་མེ་ཊལ་ཌི་ཊེག་ཊར་དེ་ལས་ཊོ་ཀན་མེ་ཤིན་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་24ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17531871གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་ཆུ་མདོ་དང་ཧཱ་གི་གློག་ཐག་KV66འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་ཧཱ་རྫོང་ཁག་ནང་ལུ་སྤྱི་ཟླ་6པའི་སྤྱི་ཚེས་30དང་སྤྱི་ཟླ་7པའི་སྤྱི་ཚེས་1ལུ་གློག་མེ་ཞབས་ཏོག་མི་འོང་ཟེར་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ཁང་ལས་རོགསཔ་གཅིག་དང་བའི་ཡོ་ལོ་ཇི་དང་ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཉིས། ཀེ་མིསི་ཊི་བརྟག་དཔྱད་ཁང་ལས་རོགསཔ་གཅིག་དང་དེ་ལས་དཔེ་མཛོད་ཁང་ལས་རོགསཔ་གཉིས། བདག་སྐྱོང་ལས་རོགསཔ་གཅིག། ཁྱིམ་སྲུངཔ་གཅིག། འཆམ་འཆམ་མི་གཉིས། སློབ་གྲྭའི་བཱས་དེད་གཡོགཔ་གཉིས། རྒྱལ་ཡོངས་ཁ་འབག་སློབ་དཔོན་10དང་སློབ་དཔོན་ཚབ་མ་དགུ། བོ་ལེ་རོ་དེད་གཡོགཔ་ལྔ། དེ་ལས་ཐབ་ཚངཔ་གསུམ་དང་ཀྲིང་ཀྲི་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་མས། ཕྱིར་བསལ་གྲུབ་མི་ཚུའི་མིང་ཐོ་ཚུ་སྤྱི་ཟླ་7པའི་སྤྱི་ཚེས་15ལུ་ཞི་གཡོག་རི་ཀུ་རུཊ་མེནཊ་སིསི་ཊེམ་ནང་ལུ་དང་རྫོང་ཁག་ཡོངས་འབྲེལ་འཆར་སྒོ་དེ་ལས་བརྡ་བྱང་ནང་ལུ་གསལ་བསྒྲགས་འབད་ནི་ཟེར་མས། གདམ་འཐུའི་དྲི་ལན་འདི་སྤྱི་ཟླ་7པའི་སྤྱི་ཚེས་19དང་20ལུ་དྲོ་པ་ཆུ་ཚོད་9ལས་རྫོང་ཁག་གི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་དེའི་སྐབས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་7251400གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་21གི་རིང་བདེ་བ་ཅན་གྱི་ཞིང་ཁམས་བོད་ལྷ་ས་ལུ་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་དེ་ཡང་ལྷ་ས་པོ་ཏ་ལ་དང་གཞིས་ཀ་རྩེ་བསམ་ཡས་ར་ལུང་བྱང་རྩེ་ལྷ་ས་ཇོ་བོ་ད་རུང་གཞན་དང་གཞན་ཧེ་མ་ནམ་ཡང་མཇལ་མ་མྱོང་མི་གི་གནས་རྩ་ཅན་ཚུ་བསམ་པ་རྫོགས་ཏོག་ཏོ་སྦེ་མཇལ་བར་འཁྱིད་དོ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་རྫོང་ཁག་གི་བཞེས་སྒོ་སྐྱེལ་འདྲེན་དང་རྫོང་ཁག་གནས་སྡུད་ཟ་ཁང་དེ་ལས་དགའ་ལྡན་གླིང་གའི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.wangduphodrang.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་14གི་དྲོ་པ་ཆུ་ཚོད་10གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2481842གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་1རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་ Kuzuzangpo, you're watching the English news with me, Kipchu. In the headlines. His Majesty the King was on a royal tour of the south, visits Gelephu, Chukha and Samtse. Disputed clauses in the National Digital Identity Bill to be discussed in a joint sitting of the National Assembly and National Council. And almost 16 million US dollars generated in SDF revenue since reopening of tourism in September of last year. Now the details. His Majesty the King was on a royal tour of Gelephu, Samtse and Chukha this week. During the tour, His Majesty visited the Gyalsung Academy sites in Samtse and Gelephu and also granted audiences to the Desuups training in the 50th batch Desuung Accelerated Training Program in Chukha, Gelephu, Tashicholing and Tendu. As part of their commitment to road safety, Project Dantak is undertaking several initiatives to reduce vehicle accidents along the Trashigang-Wamrong highway. They are installing 25 kilometers of crash barriers and other precautionary measures in accident-prone areas to make the highway safe for all motorists. The Trashigang police reported 27 vehicle accidents since 2021, with a majority of them occurring between the Khaling and Yonphula areas. One of the main causes of these accidents, apart from mechanical failure, is attributed to overspeeding, sleep driving, and using mobile phones. Furthermore, the presence of free-roaming cattle along the highway, particularly during foggy weather, poses an additional risk. Sometimes I often observe drivers using only one hand to drive while holding a mobile phone with the other hand. However, I cannot ascertain the exact cause of these vehicle accidents. In summer, when it rains, the road becomes foggy and visibility is poor, leading to accidents. To address this issue, I would suggest installing a flickering lighting system specifically in accident-prone areas rather than in the town. Such a system would be beneficial. Additionally, there is a need for clear white road markings to improve visibility and minimize accidents. Late night travel can sometimes make drivers sleepy, increasing the risk of accidents. However, having crash barriers can provide protection. If a driver unintentionally hits a crash barrier, it serves as a warning and helps to prevent accidents. The Dantak officials added that they are working closely with the Bhutanese government to make the Eastern Highway a zero fatality corridor, and a budget of 250 million ngultrum has been allocated for this purpose. A 2-kilometer crash barrier is complete out of the planned 25 kilometers. Additionally, they will install reflective and solar delineators, cat eyes, and thermo-reflective paint for road markings, particularly in foggy areas. The project commenced earlier this year and is expected to be completed by mid-2024. For Sonam Dargay in Trashigang, Sonam Yuden, BBS News. With two disputed clauses in the National Digital Identity Bill, the Speaker of the National Assembly submitted it to His Majesty the King for royal assent to convene a joint sitting of the Parliament. The National Assembly today discussed the recommendations put forth by the National Council on the bill. The majority of the members present in the House were not in favor of the NC's recommendations to include two new sections in the bill. The National Assembly today accepted the two recommendations put forth by the National Council regarding the annual budget appropriation bill for financial year 2023 to 2024. The recommendations focused on addressing flaws in the method of calculating inflation and upholding the constitutional threshold of foreign reserves. The National Council recommended that the National Digital Identity Company shall be a public limited company with all the shares owned by Druk Holding and Investments. It was recommended as a new section. ད་དང་ཤེས་ཀྱི་དམིགས་པ་བསྐྱེདཔ་ད་མི་མང་གི་ཞབས་ཏོག་དང་དེ་ལས་ཌེ་ཊ་བེངཀ་ཏེ་ཌི་ཇི་ཊལ་ཨའི་ཌི་གི་འདི་ནང་ལྷོདཔ་ད་ལུ་ད་རེས་ཏེ་གསུང་གྲོས་བྱུང་ཡི་བྱུང་ཡི་སྦེ་ད་རེས་ནཱ་མཇུག་ལུ་ལྷོདཔ་ད་ལུ་ད་ཨོན་ལའིན་གྱི་བིཛ་ནེསི་ཅིག་བཟུམ་སྦེ་ཏེ་ཨི་ཀོ་མརསི་ཅིག་བཟུམ་གྱི་སྣང་བ་ཅིག་ལུ་ཏེ་འགྱོ་དེས་ཟེར་ལགས། ཏེ་ཨ་ནི་འབད་ནི་འདི་གིས་ད་ང་འདི་ད་ཅི་མ་པ་བར་མཚམས་ཤོང་ཕུག་གི་ཞུ་དེས་དོགས་སེལ་ཅིག་ང་རའི་ཁ་ཐུག་ལས་འདི་དོགས་སེལ་དོགས་པ་ཡོད་ར་མེད་ལགས། ཨ་ནི་འབད་ནི་འདི་གིས་རྒྱབ་སྐྱོར་ཡང་ཕུལ་མི་ཚུགས་པས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན་ག་ཅི་སྨོ་ཟེར་བ་ཅིན་ཨ་ནི་འདི་རྒྱལ་ཡོངས་ཀྱི་ཌེ་ཊ་གི་ཨེག་སེསི་ཐོབ་ནི་གི་ད་ལག་ལེན་ག་དེ་སྦེ་འཐབ་ནི་ཨིན་ན་ཏེ་ཨ་ནི་གི་དོན་ལུ་མ་གཏོགས་ཏེ་ཚོང་འབྲེལ་གྱི་དོན་ལུ་རྩ་དང་སྤུ་ལས་ར་མེན་ཟེར་ལགས། ཨང་ཅན་གྱི་ངོ་རྟགས་ཀྱི་ཏེ་ཐད་ཁར་ལྷོདཔ་ད་ལུ་ཁྱད་པར་འདི་ར་ཏེ་ང་བཅས་ཀྱི་འདི་ཌི་སེན་ཊྲ་ལའིཛ་ཨིན་ཟེར། ཏེ་རོགས་ཚོང་འབྲེལ་གྱི་འབད་བ་ཅིན་ཕྱི་རྒྱལ་ཁབ་ལུ་འབད་བ་ཅིན་མང་ཤོས་ར་འདི་སེན་ཊྲ་ལའིཛ་ཌེ་ཊ་ཟེར། ཏེ་ཁྱད་པར་ཨ་ནི་ཨིན་ཟེར་ནཱ་ལུ་གསུངས་ཡི་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གི་ཞབས་ཏོག་འདི་ཏེ་ང་བཅས་ར་ནཱ་འབྲུག་གཞུང་འཕྲུལ་རིག་ལས་སྡེ་ཀོབ་ཊེཀ་གིས་ཏེ་གཞུང་གི་ཁ་ཐུག་ལས་སྦེ་ཕུལ་ནི་གི་གོ་བ་འདི་ང་བཅས་ཀྱིས་དེ་སྦེ་ལེན་ནི་མས་ཞུ་ནི་ལགས། འདི་གི་ཞབས་ཏོག་འདི་ཏེ་རོགས་ཨིན་ར་ཏེ་མི་སེར་ལུ་ ཏེ་གཞུང་གི་ཁ་ཐུག་ལས་ཕུལ་ནི་གི་ཞབས་ཏོག་ཨིན། ད་ཨ་ནི་གི་ཏེ་འབྲུག་ཞིང་ནོར་གཞི་བཟུང་གི་ཧོག་ལུ་ཏེ་འདི་བཟུམ་གྱི་ཏེ་ལས་འཛིན་ཅིག་བཟོ་སྟེ་གི་སྦེ་ཏེ་བཟོ་ནི་གི་ཏེ་ཨ་ནི་ལག་ལེན་འཐབ་ནི་གི་ལོ་རྒྱུས་འདི་ག་དེ་སྦེ་ཐོན་ཐོནམ་ཨིན་ན་ཟེར་ཨ་ནི་ཅིག་འདི་ཏེ་ཧིང་སངས་ས་སྦེ་ར་བཟོ་དགོ་པས་ཞུ་ནི་ལགས། རྒྱལ་ཡོངས་ཨང་གནས་ཅན་གྱི་ཚོང་སྡེ་འདི་གཞུང་གིས་མི་སེར་ལུ་ཞབས་ཏོག་ཕུལ་མི་གི་གཙུག་སྡེ་ཅིག་ཨིན་ན་ཁེ་སང་བཟོ་མི་གི་གཙུག་སྡེ་ཅིག་ཨིན་ན། ཨ་ནི་འདི་ཧིང་སངས་ས་བཟོ་དགོ་པས་ཟེར་ཞུ་ནི། ང་རའི་ཁ་ཐུག་ལུ་འབད་བ་ཅིན་འདི་ཨ་ནི་ཚོང་གི་གཙུག་སྡེ་ཅིག་ཨིན་པ་ཅིན་ཚོང་སྡེ་ཅིག་ཨིན་པ་ཅིན་ཏེ་མི་སེར་ལུ་ཞབས་ཏོག་འདི་ག་དེ་སྦེ་ཕུལ་ཚུགས་ནི་ཨིན་ན་ཟེར་དོགས་པ་ཡོད་ཟེར་ཞུ་ནི་ལགས། ད་གཞི་ཨ་ནི་མི་སེར་ལུ་ཞབས་ཏོག་ཕུལ་ནི་གི་གཞི་ལུ་མེན་པར་ད་ཁེ་སང་བཟོ་ནི་གི་ཨིན་པ་ཅིན་འདི་སྒྲིག་གཞི་འབད་རུང་ཧ་གོ་ཐངས་འབད་རུང་ཕྱག་ལཱ་གནང་ཐངས་འབད་རུང་སོ་སོ་སྦེ་ར་འགྱོ་འོང་ཟེར་ཞུ་ནི། ཏེ་ང་བཅས་ར་མི་སེར་ལུ་ཞབས་ཏོག་ཕུལཝ་ད་འདི་ཏེ་རིན་མེད་སྟོང་པ་སྦེ་ར་ཕུལ་ཏེ་གི་སྦེ་ཏེ་ཕྱི་རྒྱལ་ཁབ་ནང་བཙོང་ནི་འབད་རུང་ཕྱི་རྒྱལ་ཁབ་ཀྱི་ཀམ་པ་ནི་ཚུ་གིས་ང་བཅས་ཀྱི་NDI་འདི་ལག་ལེན་འཐབ་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ནང་ཞབས་ཏོག་ཕུལ་དགོ་པ་ཅིན་ཏེ་མི་ངོམ་འདི་ག་ཨིན་ན་ཤེས་ནི་གི་དོན་ལུ་ཏེ་NDI་གི་འཕྲུལ་རིག་གི་ཐོག་ལས་ཏེ་འདི་ལག་ལེན་འཐབ་པའི་སྐབས་ལུ་ཏེ་ཁོང་ལུ་འཐུས་ལེན་ནི་གི་དོན་ལུ་ཨིན་ཟེར་ཞུ་ནི། དེ་འབདཝ་ད་ང་བཅས་རའི་ཌེ་ཊ་འདི་བཙོང་ནི་འདི་རྩ་དང་སྤུ་ལས་མེན། ཏེ་འདི་གིས་ཏེ་ང་བཅས་ལུ་ཁེ་ཕན་ཡོད། Similarly, the National Council recommended that the offences and penalties prescribed in Chapter 12 of the bill shall be in accordance with the Penal Code of Bhutan as a new section. However, this will be also redeliberated during the joint sitting. The National Assembly adopted six new definitions and minor changes recommended by the National Council. Since the National Digital Identity Bill of Bhutan 2023 is an urgent bill, the bill will be endorsed and adopted during the current parliament session. With additional information from Karma Wangdi, Devika Pradhan for BBS News. The National Assembly today accepted the two recommendations put forth by the National Council regarding the annual budget appropriation bill for financial year 2023 to 2024. The recommendations focused on addressing flaws in the method of calculating inflation and upholding the constitutional threshold of foreign reserves. The first recommendation regarding the National Statistics Bureau to re-examine the method of calculating inflation did not undergo any deliberations. ང་བཅས་ར་གི་ཅ་ནམ་གྱི་གོང་ཚད་ཀྱི་རྩིས་ཕབ་ཐངས་འདི་རང་གི་རྒྱལ་ཁབ་ཀྱི་གནས་སྟངས་དང་ One of the recommendations is about inflation and its calculation. The NC members are saying that the inflation rates have been calculated using international formulas and not considering the local or country's actual situation. ཨ་ཙི་ཅིག་རྒྱལ་ཁབ་ཀྱི་གནས་སྟངས་དང་བསྟུན་ཏེ་ལུ་ཏེ་མ་བཏུབ་ཅིག་འདུག་ཟེར། However, the members of the House discussed on the need for collaboration between the government and the Royal Monetary Authority to maintain an adequate level of foreign currency reserves. ང་བཅས་ཕྱི་ཁ་གི་མི་སྡོད་མི་འདི་ཚུ་གིས་ང་བཅས་ཀྱི་ཌོ་ལར་ཨེ་ཀའུནཊ་འདི་ར་ང་བཅས་རྒྱལ་ཁབ་ནང་ན་ It would be better if the people staying outside can open a dollar account here in the country, a system where people can easily deposit and withdraw dollars without any hassle. This way we can bring in more dollars. I'm not sure what the government is doing on this matter, but for now, it is very difficult to withdraw dollars. ཨིན་དེ་སྦེ་ཟེར་ཅི་རུང་དཀའ་ངལ་ག་ཅི་འདུག་ཟེར་བ་ཅིན་ལྟདམོ་ད་འདི་དཀའ་ངལ་འདུག་ཞུ་ནི་ལགས། རྩ་ཁྲིམས་ཀྱི་དགོངས་དོན་ལས་འགལ་བ་ཅིན་ Another recommendation is to uphold the constitutional threshold of foreign reserves. I hope every government, be it the present or upcoming governments, no government would go against the constitution. There might be a genuine reason why the constitution is asking the government to maintain a certain threshold with regard to the foreign currency reserves. དེ་ལས་བརྒལ་ཏེ་འབད་བ་ཅིན་ཏེ་གཞུང་ཧྲམ་དགོཔ་ཐོན་འོང་ལགས། The finance minister said that the current position on foreign exchange reserve is not critical. ཕྱི་ཁ་ལས་ང་བཅས་ཀྱི་ཏེ་གནང་སྦྱིན་འདི་ཚུ་དང་ཏེ་སྐྱེད་ག་ནི་བ་ཆུང་མི་གི་སྐྱིན་འགྲུལ་ཏེ་འོང་ནི་ཡོད་པའི་གི་འདི་ཚུ་ We are yet to receive various funding and loans with minimum interest rates from outside. And for this, we are in constant touch with our development partners. While the state of our foreign currency reserve is not optimal, it is not a matter of grave concern either. ཏེ་ཐག་ཁྱུ་ཅན་ཅིག་སྦེ་ད་ལྟོ་གནས་སྟངས་འདི་གནམ་མེད་ས་མེད་སྟབས་བདེཝ་ཡོད་ཟེར་ཞུ་མི་ཤེས་པས། དེ་འབདཝ་ད་ལུ་ཏེ་འཚུབ་ཅན་ཅིག་སྦེ་འདི་ཏེ་ང་རའི་ཁ་ཐུག་ལས་མ་མཇལ་ཟེར་ཞུ་ནི། With the incorporation of these two recommendations, the annual budget appropriation bill will now comprise a total of five recommendations. The House unanimously supported the two recommendations and endorsed it through a majority show of hands. For Pasang Dorji in Samtse, Deki Lhazom for BBS News. The Finance Minister also informed the National Assembly that after increasing the remittance incentive from 2% to 10%, the country received almost 5 million US dollars in 10 days. The majority of the inward remittance were from Australia. The central bank increased the incentive to promote inward remittance. ཕོ་རེན་རི་མི་ཊེནསི་ནང་བཏངམ་ད་ལུ་ང་བཅས་ཀྱིས་ཨིན་སེན་ཊིབ་ཟེར་ཁོང་ལུ་བརྒྱ་ཆ་ལས་20་ཏེ་ང་བཅས་ཀྱིས་ཁེ་ཕན་ཅིག་བྱིན་གེ་ཟེར་མི་འདི་དང་། An incentive for foreign remittance was started a year ago, but there was not much difference in terms of remittance when we did not increase the incentive. Therefore, the incentive was increased from 2% to 10% a week ago. Within a week, we received 4 million US dollars as remittance, and this is making a lot of difference. ཏེ་ད་ལྟོ་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ཌོ་ལར་ས་ཡ་བཞི་དེ་ཅིག་ཏེ་ང་བཅས་ཀྱི་ནང་ལྷོད་ཅི་ཟེར་ཞུ་ནི་ལགས། ཕོ་རེན་རི་མི་ཊེནསི་སྦེ་ད་ཨ་ནི་གིས་སྦེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད། The country generated about 16 million US dollars as sustainable development fee since reopening the country for tourism in September last year. The finance minister revealed the latest figures at the National Assembly today. The minister said this is a milestone achievement in short span of time, and the revenue will significantly help in improving the foreign exchange reserve position. ཁ་ཙ་ཁ་ཉིནམ་ང་བཅས་ཀྱི་ལྟ་བཤལ་འདི་སྒོ་ཕྱེ་ཞིནམ་ད་གནམ་ལོ་2022་དབྱིན་ཟླ་10པ་ལས་སྒོ་ཕྱེ་ཞིནམ་ཉིནམ་ལས་འགོ་བཟུང་སྟེ་སྦེ། From September last year, we have made about 15.9 million US dollar from tourist arrivals till today. In 2019, about 375,000 tourists visited Bhutan, generating about 25 million US dollar in a year. But for this year, in just 8 months, we have made about 16 million US dollar. It is not that Bhutan has seen lesser tourists this time. ཏེ་ཁྲལ་ང་བཅས་ཀྱིས་བསྡུ་ལེན་མ་འབདཝ་མེན་པས་ལགས། ལྟ་བཤལ་ལས་བརྟེན་ཏེ་སྦེ། In Sarpang, farmers of Sejong village pin their hopes of reviving paddy cultivation on a new irrigation channel, which is under construction. Almost 400 acres of paddy fields have remained fallow for 27 years after a landslide washed away their old irrigation channel. However, farmers hope to start growing paddy once again from next year. All these land covered in thick bushes were once cultivated with rice. However, after the irrigation channel got damaged, the fields have remained uncultivated for almost three decades. The renovation of Thewar irrigation scheme, however, has come as a respite to the farmers of Serjong. These men are laying pipes for the new facility. Works began in 2021 and is expected to complete by next month. This year, due to untimely rainfall, farmers have not been able to grow paddy saplings. However, cultivation works are expected to resume next year. I could cultivate paddy only once in the past. During the flowering season, the water dried up and there was no yield at all. Only husk remained. We could not restore the old irrigation channel. Water has been the main problem here. We used to carry out paddy farming in the past when there was irrigation water, but we had to do away with the paddy farming after the channel was damaged. Restoration of the 4-kilometer Thewar irrigation channel is carried out at a cost of over 1 million ngultrum. It is financed under the Green Climate Fund. There are 67 households in Serjong village. For Karma Wangdi in Sarpang, Kinzang Lhaden, BBS News. Meanwhile, in Zhemgang, some paddy growers in Nangkor Gewog are worried that they will not be able to transplant paddy this year due to less rainfall. The farmers of some villages said that the water level from the water sources has decreased, causing concern. One of the villages that is facing an acute water shortage is Namjur village. The villagers have yet to begin paddy transplantation. Farmers of Namjur village have prepared their fields for paddy transplantation, but they are waiting for rainfall. In the meantime, they are irrigating their fields using a nearby stream. However, farmers said the water level has decreased and it is not enough. In the past, by this time of the year, farmers in the village complete the transplantation works. We are not able to irrigate the fields. In the past, paddy transplantation works are completed by this time. Now many fields will be left fallow. Only three of us are transplanting paddy and we are facing water shortage. It took almost 2 weeks to irrigate two paddy fields. གང་ཡིན་ལགས་ཧབ་ཏ་གཉིས་འབད་རུང་ཡང་། ཞིང་ཆུ་འདི་ད་ལགས་ན་ཧིང་བ་འདི་ཆུ་ད་སྐམ་སུ་སྐམ་སུ་འགྱོ་དོ། ད་ལྕང་ལཱ་འདི་འདི་ཆུ་ The irrigation water is drying up, and this time the paddy transplantation got delayed. Otherwise, we would complete the works by the fourth month of the Bhutanese calendar. But now it is the fifth month. མ་སྐམ་པ་ཅིན་འདི་ཟླཝ་དྲུག་པ་ཟླཝ་བཞི་པ་ལས་ར་རྫོགས་པས་ལགས། People said if the situation continues, they will have no choice but to leave the fields fallow. Villagers are also planning to request support from the Gewog administration to access water from other sources. There are five households in Namjur village, and farmers cultivate paddy on more than 7 acres of land. For Pema Samdrup in Zhemgang, this is Ugyen Dorji for BBS News. Kora 1, a team comprising of four students from the College of Science and Technology won the first ever National Space Challenge. The winners were awarded a mobile phone each. 10 teams from the College of Science and Technology and Jigme Namgyal Engineering College launched their prototype satellites during the 3-day National Space Challenge held in the capital. The challenge was organized by the GovTech agency with the aim to inspire and empower young people to take part in the scientific and technological innovation in the country. I'm feeling really great. It took almost like 6 months of development to get here, and I guess it feels really good when you see your efforts pan out. I do not believe we have inspiration as such. It was more like friends pushing each other. So it was, I took a certain part of the system and I said, "I'm going to complete this before you will." So it's us competing within each other. I hope that in the future competitions, I will be able to contribute in some ways, maybe mentor some people, share my experiences so that for the next generation of teams, it's easier. Now, Bhutan has been eliminated from the SAFF Championship after losing its final group match to Bangladesh last night. Despite taking an early lead, Bhutan conceded thrice in the first half. In the second half, the team was not able to break the Bangladeshi defense as the Bengal Tigers sat deep in their half. Meanwhile, Kuwait will face Bangladesh in the first semi-final on Saturday. Similarly, India will take on Lebanon in the second semi-final later that evening. Here is the post-match reaction of Bhutanese team captain Tsenchu Gyalsey. Finally, this is the last game for Bhutan. Even though we played a very beautiful game from the starting, our boys were from the first 20 minutes. We were in focused. We were in the game. So like after getting one goal from the backside, we have started playing the long ball. So I think from that point, we have lost some goal ball position. The boys has shown a mentality like a professional sportsmanship, and I'm really happy with the mentality with the boys have shown in this tournament. Now a reminder of the headlines. His Majesty the King was on a royal tour of the south, visits Gelephu, Chukha and Samtse. Disputed clauses in the National Digital Identity Bill to be discussed in a joint sitting of the National Assembly and National Council. And almost 16 million US dollars generated in SDF revenue since reopening of tourism in September last year. And in the weather forecast from the National Center for Hydrology and Meteorology, the next 3 days are likely to be mostly cloudy to cloudy with light rain expected across the country and moderate rainfall over southern parts of the country. Thunder and lightning are also likely over isolated places of the country during the same period. And that's it from the newsroom tonight. You can get all our stories on bbs.bt. We are also on Facebook, YouTube, Twitter, and Instagram. Take care and goodbye. The Bhutan Power Corporation Limited notifies the general public that due to restringing works of 66 kV single circuit Chumdo-Haa transmission line at Jamji, there will be power supply interruption at Haa Dzongkhag on 30th of June and 1st of July 2023 from 8:30 a.m. to 6:30 p.m. However, BPC shall try to normalize the supply at the earliest possible. They regret for the inconvenience caused. The Bhutan Development Bank invites sealed quotations from eligible and interested national bidders for the supply and delivery of CCTV, cash binding machine, handheld metal detector and token machine. Tender documents must be submitted within 24th of July 2023 before 12:30 p.m. and it will be opened on the same day at 2:30 p.m. For any additional information, please call 17531871. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 a.m. to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 p.m. For clarification and information, contact Mr. Pelden Dubjur, Assistant Administrative Officer, during office hours at 323111 or email at pdubjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixarbhutan.com/jobperson20opening. For more details, please call 17340774. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday from 9 a.m. to 6:30 p.m. In this regard, areas such as Thichinphu, Chantaga, Begana, Tango, Cheri, Drolung Goemba and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Wangdue Phodrang invite bid from the eligible bidders for the annual Dzongkhag catering, Dzongkhag canteen and canteen at Gaden Lingka Park. A complete set of bidding documents can be downloaded from www.wangduephodrang.gov.bt. Tender documents must be submitted within 14th of July 2023 before 10 a.m. and it will be opened on the same day at 11 a.m. For more details, please contact procurement section at 02481842. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one TT Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. The ruins of this shrine and pieces of ancient arts like this one along the high mountain valley tell us something about the people who built them. This high, worn-out wall stood here for centuries just as a mystery and in a historical limbo. However, let us depend on the river Pachu to learn more about the settlement here. People settled on both sides of the river banks despite the fear of floods. In those days, human beings channeled the river and transformed the land into gardens. But what do we really know about these people who lived centuries ago? The civilization along this river valley flourished, and they have left us with a secret heritage. Chomolhari is sometimes known as the bride of Kanchenjunga, therefore revered as a goddess. The mountain of the goddess or the holy peak is the source of the river Pachu. This mythical mountain is covered with glacier, and the glacial water surges down the valley from three different locations. One stream that flows from Tshopu Lake passes through Jangothang Valley and merges with another stream that flows out from this lake. སྤ་རོ་གི་པ་ཆུ་གངས་གུ་འདི་ཡར་དུམ་ལ་རེ་ཅིག་ཡོད་ལགས། དུམ་ལ་རེ་གངས་འདི། ཏེ་གངས་འདི་མ་པ་རྩ་བ་ཅིག་སྦེ་ཏེ་དགུ་ཚ་ནི་ཡར་ཕར་ཨ་ནི་སྦེ་ཕར་ནཱ་འདི་སྦེ་ཨིན་ལགས། ང་བཅས་པ་ཆུ་འདི་ཡོད་ན་མེད་ན་དུམ་ལ་རེ་གངས་འདི་ཨིན་ལགས། As we descend the slopes of the Chomolhari, we feel a crashing silence hanging over the mountain, witnessing the myth of the holy peak. The temperature is below freezing point and the river runs parallel to the settlement of Sui village. Yet men and women have lived here for centuries. Just like a world unto itself, this is the village of Sui Geog and a home for the nomadic yak herders. But what is so special about this settlement? Why did they desire to live in this part of the world? Most of the people in this village are nomads. འབྲོག་ང་བཅས་ནཱ་ག་ནི་མ་ཚོགས་ལགས། ཚོགསཔ་ཚུ་ར་ཨིན་དུ་ལ་ཕུག་ཀི་བ་ཧེ་མ་འབདན་ཏེ་ཡར་ལས་མར་དོ་ཆུ་བོ་བཙོང་དེ་ལས་ང་བཅས་ར་ཡར་རི་བཙོང་ཨ་ནི་སྦེ་ཏེ་བཟའ་འཐུང་ཨ་ནི་སྦེ་སྡོདཔ་ལགས། དོམ་ཅིག་སྤུན་ཟླ་ཚུ་མི་ག་གཉིས་ཀྱི་ཁོ་མེ་ཀོ་སི་གི་ད་ལས་ནང་ན་མེད་ལགས། ང་བཅས་ཀྱིས་སྐྱེབ་ནུག་ནི་སྦེ་དོ་ཟེར་སླབ་མས། སྐྱེབ་ནུག་ནུག་མེད་ལགས་ད་ལྟོ། ད་ཐུམ་ལས་ར་གོང་ལྟ་ཡི་གོ་ར་ཤེས། ད་ལྟོ་འདི་པ་ཀ་ཡོད་ལགས། Besides their innate stamina and strength for carrying loads in the high altitudes, yaks also provide the herders with milk and milk products. ཉིནམ་རེ་འབདཝ་ད་བྱཱ་འབདཝ་ད་ཟླཝ་ལྔ་དྲུག་བདུན་མེན་ན་འབདཝ་ད་ཅིག་ཀེ་ཇི་ཉིནམ་གཅིག་བཞག་གཅིག་བཅོཝ་ད་ཀེ་ཇི་ད་ལྟོ་མར་ཡར་ནེམ་ཐོན་མས་ལགས། ཏེ་ཆུ་བོ་འདི་ཀེ་ཇི་ལྔ་འདི་ར་ནི་ཟེར་ཏེ། ཏེ་བཙོང་པ་ཅིན་ག་དེ་ཡོད། ཏེ་བཙོང་པ་ཅིན་ཏེ་ད་རེས་བྱཱ་འབདཝ་ད་ཏེ་མར་འདི་ལུ་ལ་ལུ་གིས་450སླབ་སྟེ་ལ་ལུ་གིས་400སྦེ་བཙོང་མས་ལགས། ཏེ་ཤུགས་འདི་350ར་ཆེ་ལགས། 350ར་ཤུགས་ཆེ་ལགས། མར་འདི་ཏེ་ཆུ་བོ་འདི་འབད་བ་ཅིན་ཀེ་ཇི་ལུ་230ཨ་ནི་སྦེ། The landscape looks lonely in stark contrast to the curiosity, caring families, companionship, and hope of the inhabitants. Living in such places is very difficult, but it is this tough reality that forms the beauty and exhibits the power of mankind to adjust to his natural surroundings. Few miles from Sui village, a small tributary joins the river. The legend of the holy peak of Jomolhari also finds expression on this perfect site from where the third tributary takes its course. These lakes are fed by the melting glaciers flowing from the peaks of the Jomolhari. The Tseringma Lake to the left and the Chomo Lake to the right, formed at the base of Jomolhari, are the source of the tributaries joining the Pachu waterway. At this altitude, in winter, nothing is easy. Life in this region is a battle in thin air and a challenge to overcome the cold. བཞུགས་སྒར་ཡོད་མ་ཚུགས་ལགས། ཧ་ལམ་དཀའ་ངལ་ཡོད་ལགས། མེ་ཕུ་མ་ཚུགས་པ་ནི། This is the habitat of the golden eagle, snow leopards, mountain wolves, and the snow pigeons. It is not just animals that make the mountain life so unique, it is also the plants. In fact, the floral wealth at this altitude bears an enormous impact on the lives of all the animals here. Varieties of medicinal herbs grow here, and the people in the highland mountains are able to generate additional income by selling cordyceps. དབྱར་རྩྭ་དགུན་འབུབ་ཟེར་མི་འདི་ཏེ་འཐུ་ནི་གི་གནང་བ་གནང་འབད་ཞིནམ་ལས་ཏེ་ང་བཅས་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཏེ་ཨ་ལུ་སྦེ་སྡོད་པའི་ནམ་དུས་ལུ་ང་བཅས་ཕམ་འདི་ཚུ་གིས་ཡོད་རུང་མེད་རུང་ཏེ་ནོར་སེམས་ཅན་ལས་བརྟེན་ཏེ་སྦེ་ཏེ་ཟ་སྟེ་སྡོདཔ་མ་གཏོགས་ཅིག་གུ་ཏེ་ཨ་ལུ་འདི་ཚུ་འདི་གིས་གསོ་ག་ཅི་ར་བཏང་ནི་ག་ཅི་ར་འབད་ནི་ཡོད་དེ་འབད་ས་ཅིག་རུང་ཏེ་ག་ར་འདི་ལས་བརྟེན་ཏེ་སྦེ་ཏེ་ནོར་སེམས་ཅན་ལས་བརྟེན་ཏེ་སྦེ་ཏེ་འབདཝ་ཨིན་ཟེར་ཞུ་ནི་ལགས། at the same time, we too must look beyond the valleys to know the unexpected forces that rule the nature here. This is one of the main mountains that records accumulation of ice and snow throughout the seasons. This accumulated ice wedge flows down the mountain glaciers and feeds the rivers. A tiny change in the upland region could impose a threat to the people living in the valley below. It is for sure that these mountain peaks were covered with glaciers during the Ice Age. It feels as though it is about time for another ice age, as the glaciers are melting faster than it is naturally possible. Pachu is most important river, especially for Paro, and now in the whole world, we are facing the shortage of water. Some expertise, they also say that if we have a third world war, then it will be on water. This means the natural cycle in this part of the world undergoes a silent change as the diligent glacial ice melts due to the raising global temperature. Till this day, the Pachu River continues to flow like a child fed and empowered by her mother goddess, the Chomolhari. When this river flows further down the valley, the stream from Yaksa mountain range joins her journey just below the Thangtho Zam. From this point on, we come across a different story as the vegetation changes. It is a journey through thick coniferous and rhododendron forests. This extensive forest coverage is also an oasis for birds and wildlife. Snow pigeons curiously observe our journey. Spring is climbing the mountain and the upland forests are returning to life. It's a surprise to us as we find mountaineering monkeys. During this season, flowers and fresh sprouts feed them. This particular animal spends their winter in the lower valleys and then follows the snow line up to the mountains during the spring and summer seasons. After a day-long journey south, crossing through thick forests, we finally reach the upper part of the Paro Valley. Here we find a ruin, evidence of the existence of an early human settlement along this river bank. Drugyel Dzong, or the victorious fortress of the Drukpas, is said to have been built by Tenzin Drukda in 1649 at the behest of the Zhabdrung Ngawang Namgyal to commemorate the victory of the Drukpas over a Tibetan invasion. Almost 366 years ago, people lived here. During those days, people in this valley did not produce ceramics, but they must have been good builders. They built houses, temples, stupas, bridges, and dzongs by using simple tools and raw materials like mud, stones, and wood. Together with their skills to build various structures, these people were also farmers with innovative minds. They invented and developed their own tools while battling circumstances to sustain their daily life and left behind a legacy of immense importance in agriculture. In the olden days, cereals were the main source of wealth, and our ancestors found everything that they needed for their survival from the river valley. They also raised animals. If Pachu is not there, I think 70% of the Paru's people who are farmers, then they have to change the cultivation style. People in this valley also learned to harness the power of nature to their own benefit. They developed a method to trap water from the river by building irrigation canals. Even today, almost half the population in Paro Valley uses Pachu as a source of irrigation. We have maximum two villages here, like Tsendona and Chuga, and these two villages are using maximum irrigation facilities from the Pachu River. And we have two very long irrigations used by Lango and Tsendo. And the area covered by the irrigation is around, say, around 300 acres of wetland. And also they are using for the vegetable production as well as in the orchard also. The farmers are harvesting the product of their labor, which would not have been possible without the Pachu River. གཙོ་བོ་ང་བཅས་ནཱ་གི་ལ་ངོ་རྒེད་འོག་ནང་ར་ཏེ་པ་ལཱ་འབད་ས་ཆུ་འདི་གིས་ཕན་ཐོགས་ཁག་གསུམ་དེ་ཅིག་ཡོད་ཟེར་ནི། དེ་ལས་ཨ་ནི་ཆུ་ཁའི་ཐད་ལས་སྦེ་ཨ་ནི་ཆུ་ཁ་གི་ཡུལ་གྱི་ཆུ་འདི་ཡང་ཏེ་ཆ་མཉམ་ར་ཨ་ནི་ཆུ་འདི་གིས་ཕན་ཐོགས་ཚུགས་ཟེར་ནི། ལྕང་ལཱ་རྐྱབ་ནི་ཆུ་འདི་ཆ་མཉམ་པ་ཆུ་འདི་གིས་ཕན་ཐོགས་ཟེར་ཞུ་ནི། ཏེ་ང་བཅས་ནཱ་གི་ལ་ངོ་རྒེད་འོག་ནང་སྤྱི་པའི་དགུ་དེ་ཅིག་དགུ་རི་ནང་གི་ནང་ལས་སྤྱི་པའི་དྲུག་དེ་ཅིག་འོག་གི་ཞིང་འདི་ཆ་མཉམ་ར་ག་ཡི་ལྕང་ལཱ་འདི་པ་ཆུ་འདི་གིས་རྐྱབ་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་ཕན་ཐོགས་ཟེར་ལགས། Moreover, this oasis along the river and the irrigation canals with thousands of apple and plum trees growing healthily would be near impossible without the gift of the Pachu River. པ་ཆུ་འདི་མེདཔ་འགྱོ་བ་ཅིན་ང་བཅས་སྤ་རོ་གི་ཡུལ་འདི་ནང་ལུ་ཏེ་སོ་ནམ་ལཱ་འབདཝ་མི་བདེན་ལགས། ཆུ་མེད། དེ་ལས་རི་ཁ་ལས་མར་ཆུ་ཨིན་ཙང་ཕན་ཐོགས་མི་ཚུགས། ཏེ་ཨིན་ཅི་མིན་ཅི་པ་ཆུ་འདི་གིས་ཕན་ཐོགས་ལུ་ནི་ང་བཅས་པ་ཆུ་འདི་ལུ་གནམ་མེད་ས་མེད་ཕན་ཐོགས་སྦོམ་ཡོད། བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། On each side of this river, agriculture fields flourish. All thanks to the bountiful water from this great river. Only those who work on the riverbanks of the silent Pachu, who like a mother gives everything and expects nothing in return, can truly appreciate the greatness of the river. གངས་ནི་འགྱོ་སོང་བ་ཅིན་ཏེ་པ་ཆུ་སྐམ་རང་ཆགས་མས། ཏེ་ང་བཅས་ནཱ་བཏབ་སྟེ་མེད་མས་ལགས། དང་ཕུ་གངས་ནི་དུང་འགྲམ་ཨིན་ཟེར་མས། དཔྱད་གཏམ་ནང་ལུ། ཏེ་གཉིས་པ་ལུ་རི་འགྲམ་ཨིན། ཁཝ་མར་མར་མར་འགྱོཝ་ད་བྲག་འདི་རི་གི་མཐའ་སུ་ནང་ཐོནམ་མས། ཏེ་གསུམ་པ་འདི་ལྷོད་པའི་སྒང་ད་ལྟོ་ནི་གུ་མ་ལྷོད་པས་ལགས། གསུམ་པ་ལྷོད་པའི་སྒང་དོམ་འགྲམ་ཨིན་ཟེར་བ་ཏེ་ཁཝ་ཆུ་ཐངམ་མས། ཏེ་ནི་གུ་ལས་ཏེ་ནཱ་སོང་ད་ཆུ་དོ་ནི་དུང་ཁ་ཆུ་ཐངམ་མས་ལགས། Over the years, the settlement along this river valley has expanded, and now the way the people live their lives has also changed for the better. Except for a few people living in the outskirts of this valley who still live their lives the way our ancestors did, the world on the banks of the Pachu River has dramatically changed. More than that, our river Pachu is very, very important, and that is actually we are using our Pachu River for irrigation and also for drinking. So I think it is very, very important for the community of Paro. As cool and as calmly as the river Pachu meanders across the wide Paro Valley, depositing fertile soil and sustaining the lives of the people and the animals living in these settlements, this river can also be a cause of disaster. དེ་འབདཝ་ད་དུམ་གྲ་ཅིག་གིས་ཕན་ཡང་ཐོགས། ད་ཁོ་གིས་ཨ་ཙི་གནོད་པ་ཡང་ག་ཅི་སྨོ་ཟེར་བ་ཅིན་དུམ་གྲ་གནོད་པ་ཡང་བཀལ་ད་མས། བཀལ་མི་ནི་ག་ཅི་སྨོ་ཟེར་གནམ་བྱཱར་ཆར་ཆུ་སྦོམ་སྦེ་རྐྱབ། དེ་ལས་ཆུ་འདི་སྦོམ་སྦེ། Just as the season gets warmer, the change is evident in the air. And what results is torrential downpour. This downpour turns to runoff water, which eventually swells the river Pachu. This possibility of flood compels one to ask a question. How are the people able to dwell in such an area vulnerable to the whims of nature? Without this concrete river embankment, which stretches all along the banks of the Pachu River, the lives of the people in this town would be one of impending doom. The narrow streets of Paro town are filled with visitors from across the globe who are enthralled by the colorful textile on display and the handicraft galleries. Paro is one of the most important towns in Bhutan. The town still thrives on her ancient talent for commerce. Behind the main street, unwanted piles of unsegregated waste is seen in most places. གཙང་ཆུ་གི་མཐའམ་བདའ་སྡོད་མི་གི་ཨ་ནི་ཚུ་གིས་ཏེ་རྩུབ་པ་ཙོག་ཙོག་ཏེ་ཕྱགས་སྙིགས་འདི་ཚུ་ཨ་ཙི་ཏེ་ག་ཡི་ཏེ་ཆུ་མཐའམ་ལུ་མར་བཀོ་ལ་ལུ་ཆུ་ནང་བཀོ། དེ་ལས་ནི་ནཱ་ཏེ་ནི་ལས་ཏེ་སེམས་ཅན་རེ་ཨ་ནི་ཤི་སྟེ་འབད་རུང་ཆུ་ནང་བཀོ། The garbage dump or landfill is built outside the town, but the people in this town throw their waste into the river as if unconcerned for the fragile life of the river. Not because that people want to throw or make river dirty, but we don't have any options. We need a very good area, proper place to dump, and then we should have a vehicle to carry the waste, and also we need a dustbin to dump the waste. So after having all these things, then people, everyone knows that dumping in the river is not good. So they won't dump actually. The journey for this river does not end here. The river continues its flow as from this point on, more and more lives are affected by the river. Therefore, it is necessary for the people of Paro to keep this river clean and free from pollution. Down by the river Pachu stands the majestic Rinpung Dzong. This ancient fortress, called the fortress that stands on a pile of jewels, stands mirrored on the silent waters of the river Pachu. This magnificent fortress is the seat of the Dzongkhag monastic body and the seat of the district administration. Just above the fortress stands the circular tower of Paro, as if clinging to the hill slope. This tower is today the National Museum and a national heritage. The Pachu River, besides supporting the lives of the people in the Paro Valley, is also the creator of the only international airport of the nation. Today, the Paro Airport serves as an international airport in Bhutan and a creation of the ever bountiful river Pachu. If Paro were a dream, then she is a dream that came true due to the powers of the river Pachu. ཏེ་འཐུང་ཆུ་ནི་གིས་ར་ཕན་ཐོགས་སྦེ་ཏེ་ཞུ་ནི། ཏེ་གཙང་ཆུ་འདི་གིས་གནམ་མེད་ས་མེད་ང་བཅས་སྤ་རོ་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི་ལགས། This silent river has silently nurtured this pastoral land into a beautiful landscape that stands out from the beauty that is Bhutan. Passing through the wonderful backdrop of Paro Valley, the river finally enters the Isuna village. A few kilometers away from this village, over the Pachu River, lies a historical iron chain suspension bridge, constructed as far back in time as the 15th century. The Pachu finally enters Chunzom, where the two rivers, the river Wangchu and the river Pachu, meet. Chuzom literally means the confluence. As the river Pachu and Wangchu together flow down as one river as Wangchu, the river teaches me. The river, in fact, has taught me many valuable lessons. She has taught me to look back in time. She has taught me that the cradle of life is the place where the river and human lives come together. Therefore, as I conclude my journey to the confluence following the course of the river Pachu, I look at what lies ahead of me and I understand another lesson that the river has taught me, that there is no separate natural and man-made world, that they are one and the same, and as the river flows and time passes, we must find a course that benefits as many lives as possible. The Bhutan Power Corporation Limited notifies the general public that due to restringing works of 66 kV single circuit Chumdo Ha transmission line at Jamji, there will be power supply interruption at Ha Dzongkhag on 30th of June and 1st of July 2023 from 8:30 a.m. to 6:30 p.m. However, BPC shall try to normalize the supply at the earliest possible. They regret for the inconvenience caused. The Bhutan Development Bank invites sealed quotations from eligible and interested national bidders for the supply and delivery of CCTV, cash binding machine, handheld metal detector and token machine. Tender documents must be submitted within 24th of July 2023 before 12:30 p.m. and it will be opened on the same day at 2:30 p.m. For any additional information, please call 17531871. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 a.m. to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 p.m. For clarification and information, contact Mr. Pelden Dubjur, Assistant Administrative Officer, during office hours at 323111 or email at pdubjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixabhutan.com/jobperson20opening. For more details, please call 17340774. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday from 9 a.m. to 6:30 p.m. In this regard, areas such as Thichinphu, Chantaga, Begana, Tango, Cheri, Drolung Goemba and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Wangdue Phodrang invite bid from the eligible bidders for the annual Dzongkhag catering, Dzongkhag canteen and canteen at Gaden Lingka Park. A complete set of bidding documents can be downloaded from www.wangduephodrang.gov.bt. Tender documents must be submitted within 14th of July 2023 before 10 a.m. and it will be opened on the same day at 11 a.m. For more details, please contact procurement section at 02 481 842. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one Tinti Dumi. The shortlisted candidates will be announced through Zhig recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 0725 1400 during office hours. Kuzuzangpo, you're watching the English news with me, Kipchu. In the headlines. His Majesty the King was on a royal tour of the south, visits Gelephu, Chukha and Samtse. Disputed clauses in the National Digital Identity Bill to be discussed in a joint sitting of the National Assembly and National Council. And almost 16 million US dollars generated in SDF revenue since reopening of tourism in September of last year. Now the details. His Majesty the King was on a royal tour of Gelephu, Samtse and Chukha this week. During the tour, His Majesty visited the Gyalsung Academy sites in Samtse and Gelephu and also granted audiences to the Desuups training in the 50th batch Desuung Accelerated Training Program in Chukha, Gelephu, Tashicholing and Tendu. As part of their commitment to road safety, Project Dantak is undertaking several initiatives to reduce vehicle accidents along the Trashigang-Wamrong Highway. They are installing 25 kilometers of crash barriers and other precautionary measures in accident-prone areas to make the highway safe for all motorists. The Trashigang police reported 27 vehicle accidents since 2021, with a majority of them occurring between the Khaling and Yonphula areas. One of the main causes of these accidents, apart from mechanical failure, is attributed to overspeeding, sleep driving, and using mobile phones. Furthermore, the presence of free-roaming cattle along the highway, particularly during foggy weather, poses an additional risk. Sometimes I often observe drivers using only one hand to drive while holding a mobile phone with the other hand. However, I cannot ascertain the exact cause of these vehicle accidents. In summer, when it rains, the road becomes foggy and visibility is poor, leading to accidents. To address this issue, I would suggest installing a flickering lighting system specifically in accident-prone areas rather than in the town. Such a system would be beneficial. Additionally, there is a need for clear white road markings to improve visibility and minimize accidents. Late night travel can sometimes make drivers sleepy, increasing the risk of accidents. However, having crash barriers can provide protection. If a driver unintentionally hits a crash barrier, it serves as a warning and helps to prevent accidents. The Dantag officials added that they are working closely with the Bhutanese government to make the Eastern Highway a zero fatality corridor, and a budget of 250 million ngultrum has been allocated for this purpose. A 2-kilometer crash barrier is complete out of the planned 25 kilometers. Additionally, they will install reflective and solar delineators, cat eyes, and thermo-reflective paint for road markings, particularly in foggy areas. The project commenced earlier this year and is expected to be completed by mid-2024. For Sonam Dargay in Trashigang, Sonam Yuden, BBS News. With two disputed clauses in the National Digital Identity Bill, the Speaker of the National Assembly submitted it to His Majesty the King for royal assent to convene a joint sitting of the Parliament. The National Assembly today discussed the recommendations put forth by the National Council on the bill. The majority of the members present in the House were not in favor of the NC's recommendations to include two new sections in the bill. The National Council recommended that the National Digital Identity Company shall be a public limited company with all the shares owned by Druk Holding and Investments. It was recommended as a new section. ད་དང་ཤ་གི་དམིགས་པ་བསྐྱེདཔ་ད་མི་མང་གི་ཞབས་ཏོག་དང་དེ་ལས་ཌེ་ཊ་བེངཀ་ཏེ་ཌི་ཇི་ཊལ་ཨའི་ཌི་གི་འདི་ནང་ལྷོདཔ་ད་ལུ་ད་རེས་ཏེ་གསུང་གྲོས་བྱུང་ཡི་བྱུང་ཡི་སྦེ་ད་རེས་ནཱ་མཇུག་ལུ་ལྷོདཔ་ད་ལུ་ད་ཨོན་ལའིན་གྱི་བིཛ་ནེསི་ཅིག་བཟུམ་སྦེ་ཏེ་ཨི་ཀོ་མརསི་ཅིག་བཟུམ་གྱི་སྣང་བ་ཅིག་ལུ་ཏེ་འགྱོ་དེས་ཟེར་ལགས། ཏེ་ཨ་ནི་འབད་ནི་འདི་གིས་ད་ང་འདི་ད་ཅི་མ་པ་བར་མཚམས་གཤོང་ཕུག་གི་ཞུ་དེས་དོགས་སེལ་ཅིག་ང་རའི་ཁ་ཐུག་ལས་འདི་དོགས་སེལ་དོགས་པ་ཡོད་ར་མེད་ལགས། ཨ་ནི་འབད་ནི་འདི་གིས་རྒྱབ་སྐྱོར་ཡང་ཕུལ་མི་ཚུགས་པས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན་ག་ཅི་སྨོ་ཟེར་བ་ཅིན་ཨ་ནི་འདི་རྒྱལ་ཡོངས་ཀྱི་ཌེ་ཊ་གི་ཨེག་སེསི་ཐོབ་ནི་གི་ད་ལག་ལེན་ག་དེ་སྦེ་འཐབ་ནི་ཨིན་ན་ཏེ་ཨ་ནི་གི་དོན་ལུ་མ་གཏོགས་ཏེ་ཚོང་འབྲེལ་གྱི་དོན་ལུ་རྩ་དང་སྤུ་ལས་ར་མེན་ཟེར་ལགས། ཨང་ཅན་གྱི་ངོ་རྟགས་ཀྱི་ཏེ་ཐད་ཁར་ཡོདཔ་ད་ལུ་ཁྱད་པར་འདི་ར་ཏེ་ང་བཅས་ཀྱི་འདི་ཌི་སེན་ཊྲ་ལའིཛ་ཨིན་ཟེར། ཏེ་རོགས་ཚོང་འབྲེལ་གྱི་འབད་བ་ཅིན་ཕྱི་རྒྱལ་ཁབ་ལུ་འབད་བ་ཅིན་མང་ཤོས་ར་འདི་སེན་ཊྲ་ལའིཛ་ཌེ་ཊ་ཟེར། ཏེ་ཁྱད་པར་ཨ་ནི་ཨིན་ཟེར་ནཱ་ལུ་གསུངས་ཡི་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གི་ཞབས་ཏོག་འདི་ཏེ་ང་བཅས་ར་ནཱ་འབྲུག་གཞུང་འཕྲུལ་རིག་ལས་སྡེ་ཀོབ་ཊེག་གི་ཏེ་གཞུང་གི་ཁ་ཐུག་ལས་སྦེ་ཕུལ་ནི་གི་གོ་བ་འདི་ང་བཅས་ཀྱིས་དེ་སྦེ་ལེན་ནི་མས་ཞུ་ནི་ལགས། འདི་གི་ཞབས་ཏོག་འདི་ཏེ་རོགས་ཨིན་ར་ཏེ་མི་སེར་ལུ་ཏེ་གཞུང་གི་ཁ་ཐུག་ལས་ཕུལ་ནི་གི་ཞབས་ཏོག་ཨིན། ད་ཨ་ནི་གི་ཏེ་འབྲུག་གཞི་ནོར་གཞི་བཟུང་གི་ཧོག་ལུ་ཏེ་འདི་བཟུམ་གྱི་ཏེ་ལས་འཛིན་ཅིག་བཟོ་སྟེ་གིས་སྦེ་ཏེ་བཟོ་ནི་གི་ཏེ་ཨ་ནི་ལག་ལེན་འཐབ་ནི་གི་ལོ་རྒྱུས་འདི་ག་དེ་སྦེ་ཐོན་ཐོནམ་ཨིན་ན་ཟེར་ཨ་ནི་ཅིག་འདི་ཏེ་ཧིང་སངས་ས་སྦེ་ར་བཟོ་དགོ་པས་ཞུ་ནི་ལགས། རྒྱལ་ཡོངས་ཨང་གནས་ཅན་གྱི་ཚོང་སྡེ་འདི་གཞུང་གིས་མི་སེར་ལུ་ཞབས་ཏོག་ཕུལ་མི་གི་གཙུག་སྡེ་ཅིག་ཨིན་ན་ཁེ་སང་བཟོ་མི་གི་གཙུག་སྡེ་ཅིག་ཨིན་ན། ཨ་ནི་འདི་ཧིང་སངས་ས་བཟོ་དགོ་པས་ཟེར་ཞུ་ནི། ང་རའི་ཁ་ཐུག་ལུ་འབད་བ་ཅིན་འདི་ཨ་ནི་ཚོང་གི་གཙུག་སྡེ་ཅིག་ཨིན་པ་ཅིན་ཚོང་སྡེ་ཅིག་ཨིན་པ་ཅིན་ཏེ་མི་སེར་ལུ་ཞབས་ཏོག་འདི་ག་དེ་སྦེ་ཕུལ་ཚུགས་ནི་ཨིན་ན་ཟེར་དོགས་པ་ཡོད་ཟེར་ཞུ་ནི་ལགས། ད་གཞི་ཨ་ནི་མི་སེར་ལུ་ཞབས་ཏོག་ཕུལ་ནི་གི་གཞི་ལུ་མེན་པར་ ད་ཁེབ་ས་བཟོ་ནི་གི་ཨིན་པ་ཅིན་འདི་སྒྲིག་གཞི་འབད་རུང་ཧ་གོ་ཐངས་འབད་རུང་ཕྱག་ལཱ་གནང་ཐངས་འབད་རུང་སོ་སོ་སྦེ་ར་འགྱོ་འོང་ཟེར་ཞུ་ནི། ཏེ་ང་བཅས་ར་མི་སེར་ལུ་ཞབས་ཏོག་ཕུལཝ་ད་འདི་ཏེ་རིན་མེད་སྟོང་པ་སྦེ་ར་ཕུལ་ཏེ་གི་སྦེ་ཏེ་ཕྱི་རྒྱལ་ཁབ་ནང་བཙོང་ནི་འབད་རུང་ཕྱི་རྒྱལ་ཁབ་ཀྱི་ཀམ་པ་ནི་ཚུ་གིས་ང་བཅས་ཀྱི་NDI་འདི་ལག་ལེན་འཐབ་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ནང་ཞབས་ཏོག་ཕུལ་དགོ་པ་ཅིན་ཏེ་མི་ངོམ་འདི་ག་ཨིན་ན་ཤེས་ནི་གི་དོན་ལུ་ཏེ་NDI་གི་འཕྲུལ་རིག་གི་ཐོག་ལས་ཏེ་འདི་ལག་ལེན་འཐབ་པའི་སྐབས་ལུ་ཏེ་ཁོང་ལུ་འཐུས་ལེན་ནི་གི་དོན་ལུ་ཨིན་ཟེར་ཞུ་ནི། དེ་འབདཝ་ད་ང་བཅས་རའི་ཌེ་ཊ་འདི་བཙོང་ནི་འདི་རྩ་དང་སྤུ་ལས་མེན། ཏེ་འདི་གིས་ཏེ་ང་བཅས་ལུ་ཁེ་ཕན་ཡོད། Similarly, the National Council recommended that the offences and penalties prescribed in Chapter 12 of the bill shall be in accordance with the Penal Code of Bhutan as a new section. However, this will be also redeliberated during the joint sitting. The National Assembly adopted six new definitions and minor changes recommended by the National Council. Since the National Digital Identity Bill of Bhutan 2023 is an urgent bill, the bill will be endorsed and adopted during the current parliament session. With additional information from Karma Wangdi, Devika Pradhan for BBS News. The National Assembly today accepted the two recommendations put forth by the National Council regarding the annual budget appropriation bill for financial year 2023 to 2024. The recommendations focused on addressing flaws in the method of calculating inflation and upholding the constitutional threshold of foreign reserves. The first recommendation regarding the National Statistics Bureau to re-examine the method of calculating inflation did not undergo any deliberations. ང་བཅས་ར་གི་ཅ་ནམ་གྱི་གོང་ཚད་ཀྱི་རྩིས་ཕབ་ཐངས་འདི་རང་གི་རྒྱལ་ཁབ་ཀྱི་གནས་སྟངས་དང་ One of the recommendations is about inflation and its calculation. The NC members are saying that the inflation rates have been calculated using international formulas and not considering the local or country's actual situation. However, the members of the House discussed on the need for collaboration between the government and the Royal Monetary Authority to maintain an adequate level of foreign currency reserves. ང་བཅས་ཕྱི་ཁ་གི་མི་སྡོད་མི་འདི་ཚུ་གིས་ང་བཅས་ཀྱི་ཌོ་ལར་ཨེ་ཀའུནཊ་འདི་ར་ང་བཅས་རྒྱལ་ཁབ་ནང་ན་ལུ་ It would be better if the people staying outside can open a dollar accounts here in the country, a system where people can easily deposit and withdraw dollars without any hassle. This way we can bring in more dollars. I'm not sure what the government is doing on this matter, but for now it is very difficult to withdraw dollars. ཨིན་དེ་འབད་ཟེར་ཅི་རུང་དཀའ་ངལ་ག་ཅི་འདུག་ཟེར་བ་ཅིན་ལྟེམ་ད་འདི་དཀའ་ངལ་འདུག་ཞུ་ནི་ལགས། རྩ་ཁྲིམས་ཀྱི་དགོངས་དོན་ལས་འགལ་བ་ཅིན་ Another recommendation is to uphold the constitutional threshold of foreign reserves. I hope every government, be it the present or upcoming governments, no government would go against the constitution. There might be a genuine reason why the constitution is asking the government to maintain a certain threshold with regard to the foreign currency reserves. དེ་ལས་བརྒལ་ཏེ་འབད་བ་ཅིན་ཏེ་གཞུང་ཧྲམ་དགོཔ་ཐོན་འོང་ལགས། The finance minister said that the current position on foreign exchange reserve is not critical. ཕྱི་ཁ་ལས་ང་བཅས་ཀྱི་ཏེ་གནང་སྦྱིན་འདི་ཚུ་དང་ཏེ་སྐྱེད་ག་ནི་བ་ཆུང་མི་གི་སྐྱིན་འགྲུལ་ཏེ་འོང་ནི་ཡོད་པའི་གི་འདི་ཚུ་ We are yet to receive various funding and loans with minimum interest rates from outside. And for this, we are in constant touch with our development partners. While the state of our foreign currency reserve is not optimal, it is not a matter of grave concern either. ཏེ་ཐག་ཁྱུ་ཅན་ཅིག་སྦེ་ད་ལྟོ་གནས་སྟངས་འདི་གནམ་མེད་ས་མེད་སྟབས་བདེཝ་ཡོད་ཟེར་ཞུ་མི་ཤེས་པས། དེ་འབདཝ་ད་ལུ་ཏེ་འཚུབ་ཅན་ཅིག་སྦེ་འདི་ཏེ་ང་རའི་ཁ་ཐུག་ལས་མ་མཇལ་ཟེར་ཞུ་ནི། With the incorporation of these two recommendations, the annual budget appropriation bill will now comprise a total of five recommendations. The House unanimously supported the two recommendations and endorsed it through a majority show of hands. For Pasang Dorji in Samtse, Deki Lhazom for BBS News. The Finance Minister also informed the National Assembly that after increasing the remittance incentive from 2% to 10%, the country received almost 5 million US dollars in 10 days. The majority of the inward remittance were from Australia. The central bank increased the incentive to promote inward remittance. Foreign remittance ནང་བཏངམ་ད་ལུ་ང་བཅས་ཀྱིས་ཨིན་སེན་ཊིབ་ཟེར་ཁོང་ལུ་བརྒྱ་ཆ་ལས་2་ཏེ་ང་བཅས་ཀྱིས་ཁེ་ཕན་ཅིག་བྱིན་གེ་ཟེར་མི་འདི་དང་ An incentive for foreign remittance was started a year ago, but there was not much difference in terms of remittance when we did not increase the incentive. Therefore, the incentive was increased from 2% to 10% a week ago. Within a week, we received 4 million US dollars as remittance, and this is making a lot of difference. ཏེ་ད་ལྟོ་བདུན་ཕྲག་གཅིག་གི་ནང་འཁོད་ནང་ར་ཏེ་ཌོ་ལར་ས་ཡ་4་དེ་ཅིག་ ཏེ་ང་བཅས་ཀྱི་ནཱ་ལྷོད་ཅི་ཟེར་ཞུ་ནི་ལགས། ཕོ་རེན་རི་མི་ཊེནསི་སྦེ་ད་ཨ་ནི་གིས་སྦེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད། The country generated about 16 million US dollars as sustainable development fee since reopening the country for tourism in September last year. The finance minister revealed the latest figures at the National Assembly today. The minister said this is a milestone achievement in short span of time, and the revenue will significantly help in improving the foreign exchange reserve position. ཁ་ཙ་ཁ་ཉིནམ་ང་བཅས་ཀྱིས་ལྟ་བཤལ་འདི་སྒོ་ཕྱེ་ཞིནམ་ད་གནམ་ལོ་2022ཨིན་ཟླ་10པ་ལས་སྒོ་ཕྱེ་ཞིནམ་ཉིནམ་ལས་འགོ་བཟུང་སྟེ་ From September last year, we have made about 15.9 million US dollar from tourist arrivals till today. In 2019, about 375,000 tourists visited Bhutan, generating about 25 million US dollar in a year. But for this year, in just 8 months, we have made about 16 million US dollar. It is not that Bhutan has seen lesser tourists this time. ཏེ་ཁྲལ་ང་བཅས་ཀྱིས་བསྡུ་ལེན་མ་འབདཝ་མེན་པས་ལགས། ལྟ་བཤལ་ལས་བརྟེན་ཏེ་སྦེ། In Sarpang, farmers of Serjong village pin their hopes of reviving paddy cultivation on a new irrigation channel, which is under construction. Almost 400 acres of paddy fields have remained fallow for 27 years after a landslide washed away their old irrigation channel. However, farmers hope to start growing paddy once again from next year. All these land covered in thick bushes were once cultivated with rice. However, after the irrigation channel got damaged, the fields have remained uncultivated for almost three decades. The renovation of Thewar irrigation scheme, however, has come as a respite to the farmers of Serjong. These men are laying pipes for the new facility. Works began in 2021 and is expected to complete by next month. This year, due to untimely rainfall, farmers have not been able to grow paddy saplings. However, cultivation works are expected to resume next year. I could cultivate paddy only once in the past. During the flowering season, the water dried up and there was no yield at all. Only husk remained. We could not restore the old irrigation channel. Water has been the main problem here. We used to carry out paddy farming in the past when there was irrigation water, but we had to do away with the paddy farming after the channel was damaged. Restoration of the 4-kilometer Thewar irrigation channel is carried out at a cost of over 1 million ngultrum. It is financed under the Green Climate Fund. There are 67 households in Serjong village. For Karma Wangdi in Sarpang, Kinzang Lhaden, BBS News. Meanwhile, in Zhemgang, some paddy growers in Nangkor Gewog are worried that they will not be able to transplant paddy this year due to less rainfall. The farmers of some villages said that the water level from the water sources has decreased, causing concern. One of the villages that is facing an acute water shortage is Namjur village. The villagers have yet to begin paddy transplantation. Farmers of Namjur village have prepared their fields for paddy transplantation, but they are waiting for rainfall. In the meantime, they are irrigating their fields using a nearby stream. However, farmers said the water level has decreased and it is not enough. In the past, by this time of the year, farmers in the village complete the transplantation works. We are not able to irrigate the fields. In the past, paddy transplantation works are completed by this time. Now many fields will be left fallow. Only three of us are transplanting paddy and we are facing water shortage. It took almost 2 weeks to irrigate two paddy fields. The irrigation water is drying up, and this time the paddy transplantation got delayed. Otherwise, we would complete the works by the fourth month of the Bhutanese calendar. But now it is the fifth month. People said if the situation continues, they will have no choice but to leave the fields fallow. Villagers are also planning to request support from the Gewog administration to access water from other sources. There are five households in Namjur village, and farmers cultivate paddy on more than 7 acres of land. For Pema Samdrup in Zhemgang, this is Ugyen Dorji for BBS News. Kora 1, a team comprising of four students from the College of Science and Technology won the first ever National Space Challenge. The winners were awarded a mobile phone each. 10 teams from the College of Science and Technology and Jigme Namgyal Engineering College launched their prototype satellites during the 3-day National Space Challenge held in the capital. The challenge was organized by the GovTech agency with the aim to inspire and empower young people to take part in the scientific and technological innovation in the country. I'm feeling really great. It took almost, like, 6 months of development to get here, and I guess it feels really good when you see your efforts pan out. I do not believe we have inspiration as such. It was more like friends pushing each other. So it was, I took a certain part of the system and I said, "I'm going to complete this before you will." So it's us competing within each other. I hope that in the future competitions, I will be able to contribute in some ways, maybe mentor some people, share my experiences so that for the next generation of teams, it's easier. Now, Bhutan has been eliminated from the SAFF Championship after losing its final group match to Bangladesh last night. Despite taking an early lead, Bhutan conceded thrice in the first half. In the second half, the team was not able to break the Bangladeshi defense as the Bengal Tigers sat deep in their half. Meanwhile, Kuwait will face Bangladesh in the first semi-final on Saturday. Similarly, India will take on Lebanon in the second semi-final later that evening. Here is the post-match reaction of Bhutanese team captain Tsenchu Gyalsey. Finally, this is the last game for Bhutan. Even though we played a very beautiful game from the starting, our boys were from the first 20 minutes. We were in focused. We were in the game. So, like, after getting one goal, from the backside, we have started playing the long ball. So I think from that point, we have lost some goal ball position. The boys have shown a mentality like a professional sportsmanship, and I'm really happy with the mentality with the boys have shown in this tournament. Now a reminder of the headlines. His Majesty the King was on a royal tour of the south, visits Gelephu, Chukha and Samtse. Disputed clauses in the National Digital Identity Bill to be discussed in a joint sitting of the National Assembly and National Council. And almost 16 million US dollars generated in SDF revenue since reopening of tourism in September last year. And in the weather forecast from the National Center for Hydrology and Meteorology, the next 3 days are likely to be mostly cloudy to cloudy with light rain expected across the country and moderate rainfall over southern parts of the country. Thunder and lightning are also likely over isolated places of the country during the same period. And that's it from the newsroom tonight. You can get all our stories on bbs.bt. We are also on Facebook, YouTube, Twitter, and Instagram. Take care and goodbye. The Bhutan Power Corporation Limited notifies the general public that due to restringing works of 66 kV single circuit Qumdo Ha transmission line at Jamji, there will be power supply interruption at Ha Dzongkhag on 30th of June and 1st of July 2023 from 8:30 AM to 6:30 PM. However, BPC shall try to normalize the supply at the earliest possible. They regret for the inconvenience caused. The Bhutan Development Bank invites sealed quotations from eligible and interested national bidders for the supply and delivery of CCTV, cash binding machine, handheld metal detector and token machine. Tender documents must be submitted within 24th of July 2023 before 12:30 PM, and it will be opened on the same day at 2:30 PM. For any additional information, please call 17531871. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 AM to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 PM. For clarification and information, contact Mr. Pelden Dupjur, Assistant Administrative Officer, during office hours at 323111 or email at pdupjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixarbhutan.com/jobperson20opening. For more details, please call 17340774. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday from 9 AM to 6:30 PM. In this regard, areas such as Thichinphu, Changtaga, Begana, Tango, Cheri, Drolung Gyomba and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Wangdue Phodrang invite bid from the eligible bidders for the annual Dzongkhag catering, Dzongkhag canteen and canteen at Gaden Lingka Park. A complete set of bidding documents can be downloaded from www.wangduephodrang.gov.bt. Tender documents must be submitted within 14th of July 2023 before 10 AM, and it will be opened on the same day at 11 AM. For more details, please contact procurement section at 02481842. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks and one Tinti Dumi. The shortlisted candidates will be announced through Zheyog recruitment system, Dzongkhag website and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours. The ruins of this shrine and pieces of ancient arts like this one along the high mountain valley tell us something about the people who built them. This high, worn-out wall stood here for centuries just as a mystery and in a historical limbo. However, let us depend on the river Pachu to learn more about the settlement here. People settled on both sides of the river banks despite the fear of floods. In those days, human beings channeled the river and transformed the land into gardens. But what do we really know about these people who lived centuries ago? The civilization along this river valley flourished, and they have left us with a secret heritage. Chomolhari is sometimes known as the bride of Kanchenjunga, therefore revered as a goddess. The mountain of the goddess or the holy peak is the source of the river Pachu. This mythical mountain is covered with glacier, and the glacial water surges down the valley from three different locations. One stream that flows from Tshopu Lake passes through Jangothang Valley and merges with another stream that flows out from this lake. སྤ་རོ་གི་རྦ་ཆུ་སྐམ་གུ་འདི་ཡར་དུམ་ལས་རེ་ཅིག་ཡོད་ལགས། དུམ་ལས་རེ་གོང་འདི། ཏེ་གོང་འདི་མ་པ་རྩ་བ་ཅིག་སྦེ་ཏེ་མགུ་ཆ་མཉམ་ཡར་ཕར་ཨ་ནི་སྦེ་ཕར་ནང་འདི་སྦེ་ཨིན་ལགས། ང་བཅས་རྦ་ཆུ་འདི་ཡོད་ན་མེད་ན་དུམ་ལས་རེ་གོང་འདི་ཨིན་ལགས། As we descend the slopes of the Chomolhari, we feel a crashing silence hanging over the mountain, witnessing the myth of the holy peak. The temperature is below freezing point and the river runs parallel to the settlement of Sui village. Yet men and women have lived here for centuries. Just like a world unto itself, This is the village of Sui Gewog and a home for the nomadic yak herders. But what is so special about this settlement? Why did they desire to live in this part of the world? Most of the people in this village are nomads. འབྲོག་ནང་ང་བཅས་ནཱ་ག་ནི་མ་ཚོར་ལགས། སོབ་སོ་རི་ཨིན་དུ་ལ་ཕུག་ཀེ་བ་ཧེ་མ་འབདན་ཏེ་ཡར་ལས་མར་དོ་ཆུ་བོ་བཙོང་དེ་ལས་ང་བཅས་ར་ཡར་རི་བཙོང་ཨ་ནི་སྦེ་ཏེ་བཟའ་འཐུང་ཨ་ནི་སྦེ་སྡོདཔ་ལགས། དོམ་ཅིག་སྤུན་ཆ་ཚུ་མི་ག་གཉིས་ཅིག་ལུ་ཁུངས་མེད་ཀོ་སི་གི་རྩ་ལས་ནང་ན་མེད་ལགས། ང་བཅས་ཀྱིས་སྐྱེབ་ནུག་ནི་སྦེ་དོ་ཟེར་སླབ་མ་སྐྱེབ་ནུག་ནུག་མེད་ལགས་ད་ལྟོ། ད་ཐུམ་ལས་རི་གོང་ལྟ་ཡི་གོ་ར་ཤེས། ད་ལྟོ་འདི་པ་ཀ་ཡོད་ལགས། Besides their innate stamina and strength for carrying loads in the high altitudes, yaks also provide the herders with milk and milk products. ཉིནམ་རེ་འབདཝ་ད་བྱཱ་འབདཝ་ད་ཟླཝ་ལྔ་དྲུག་བདུན་མེན་ན་འབདཝ་ད་ཅིག་ཀེ་ཇི་ཉིནམ་གཅིག་བཞག་གཅིག་བཅོཝ་ད་ཀེ་ཇི་དོ་དོ་མར་ཡར་ནེམ་ཐོན་མས་ལགས། ཏེ་ཆུ་བོ་འདི་ཀེ་ཇི་ལྔ་འདི་ར་ནི་ཟེར་ཐོན་མས། ཏེ་བཙོང་པ་ཅིན་ག་དེ་ཡོད། ཏེ་བཙོང་པ་ཅིན་ཏེ་ད་རེས་བྱཱ་འབདཝ་ད་ཏེ་མར་འདི་ལུ་ལ་ལུ་གིས་450སླབ་སྟེ་ལ་ལུ་གིས་400སྦེ་བཙོངམ་མས་ལགས། ཏེ་ཤུགས་ཏེ་350རེ་ཆེ་ལགས། 350རེ་ཤུགས་ཆེ་ལགས། མར་འདི་ཏེ་ཆུ་བོ་འདི་འབད་བ་ཅིན་ཀེ་ཇི་ལུ་230ཨ་ནི་སྦེ་ཨིན། The landscape looks lonely in stark contrast to the curiosity, caring families, companionship, and hope of the inhabitants. Living in such places is very difficult, but it is this tough reality that forms the beauty and exhibits the power of mankind to adjust to his natural surroundings. Few miles from Sui village, a small tributary joins the river. The legend of the holy peak of Jomolhari also finds expression on this perfect site from where the third tributary takes its course. These lakes are fed by the melting glaciers flowing from the peaks of the Jomolhari. The Tseringma Lake to the left and the Chomo Lake to the right, formed at the base of Jomolhari, are the source of the tributaries joining the Pachu waterway. At this altitude, in winter, nothing is easy. Life in this region is a battle in thin air and a challenge to overcome the cold. རི་བོ་རི་མ་ཚུགས་ལགས། ཧ་ལམ་དཀའ་ངལ་ཡོད་ལགས། མེ་ཕུ་མ་ཚུགས་པ་ནི། This is the habitat of the golden eagle, snow leopards, mountain wolves, and the snow pigeons. It is not just animals that make the mountain life so unique, it is also the plants. In fact, the floral wealth at this altitude bears an enormous impact on the lives of all the animals here. Varieties of medicinal herbs grow here, and the people in the highland mountains are able to generate additional income by selling cordyceps. དབྱར་རྩྭ་དགུན་འབུབ་ཟེར་མི་འདི་ཏེ་འཐུ་ནི་གི་གནང་བ་གནང་འབད་ཞིནམ་ལས་ཏེ་ང་བཅས་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཏེ་ཨ་ལུ་སྦེ་སྡོད་པའི་ནམ་དུས་ལུ་ང་བཅས་ཕམ་འདི་ཚུ་གིས་ཡོད་རུང་མེད་རུང་ཏེ་ནོར་སེམས་ཅན་ལས་བརྟེན་ཏེ་སྦེ་ཏེ་ཟ་སྟེ་སྡོདཔ་མ་གཏོགས་ཅིག་གུ་ཏེ་ཨ་ལུ་འདི་ཚུ་འདི་གིས་གསོ་ག་ཅི་ར་བཏང་ནི་ག་ཅི་ར་འབད་ནི་ཡོད་དེ་འབད་ས་ཅིག་རུང་ཏེ་ག་ར་འདི་ལས་བརྟེན་ཏེ་སྦེ་ཏེ་ནོར་སེམས་ཅན་ལས་བརྟེན་ཏེ་སྦེ་ཏེ་འབདཝ་ཨིན་ཟེར་ཞུ་ནི་ལགས། At the same time, we too must look beyond the valleys to know the unexpected forces that rule the nature here. This is one of the main mountains that records accumulation of ice and snow throughout the seasons. This accumulated ice wedge flows down the mountain glaciers and feeds the rivers. A tiny change in the upland region could impose a threat to the people living in the valley below. It is for sure that these mountain peaks were covered with glaciers during the Ice Age. It feels as though it is about time for another ice age, as the glaciers are melting faster than it is naturally possible. Pachhu is most important river, especially for Paro, and now in the whole world we are facing the shortage of water. Some expertise, they also say that if we have a third world war, then it will be on water. This means the natural cycle in this part of the world undergoes a silent change as the diligent glacial ice melts due to the raising global temperature. Till this day, the Pachhu River continues to flow like a child fed and empowered by her mother goddess, the Chomolhari. When this river flows further down the valley, the stream from Yaksa mountain range joins her journey just below the Thangtho Zam. From this point on, we come across a different story as the vegetation changes. It is a journey through thick coniferous and rhododendron forests. This extensive forest coverage is also an oasis for birds and wildlife. Snow pigeons curiously observe our journey. Spring is climbing the mountain and the upland forests are returning to life. It's a surprise to us as we find mountaineering monkeys. During this season, flowers and fresh sprouts feed them. This particular animal spends their winter in the lower valleys and then follows the snow line up to the mountains during the spring and summer seasons. After a day-long journey south, crossing through thick forests, we finally reach the upper part of the Paro Valley. Here we find a ruin, evidence of the existence of an early human settlement along this river bank. Drugyel Dzong, or the victorious fortress of the Drukpas, is said to have been built by Tenzin Drukda in 1649 at the behest of the Zhabdrung Ngawang Namgyal to commemorate the victory of the Drukpas over a Tibetan invasion. Almost 366 years ago, people lived here. During those days, people in this valley did not produce ceramics, but they must have been good builders. They built houses, temples, stupas, bridges, and dzongs by using simple tools and raw materials like mud, stones, and wood. Together with their skills to build various structures, these people were also farmers with innovative minds. They invented and developed their own tools while battling circumstances to sustain their daily life and left behind a legacy of immense importance in agriculture. In the olden days, cereals were the main source of wealth, and our ancestors found everything that they needed for their survival from the river valley. They also raised animals. If Pachu is not there, I think 70% of the Paru's people who are farmers, then they have to change the cultivation style. People in this valley also learned to harness the power of nature to their own benefit. They developed a method to trap water from the river by building irrigation canals. Even today, almost half the population in Paro Valley uses Pachu as a source of irrigation. We have maximum two villages here, like Tsendona and Chuga, and these two villages are using maximum irrigation facilities from the Pachu River. And we have two very long irrigations used by Lango and Tsendo Gewog. And the area covered by the irrigation is around, say, around 300 acres of wetland. And also they are using for the vegetable production as well as in the orchard also. The farmers are harvesting the product of their labor, which would not have been possible without the Pachu River. གཙོ་བོ་ང་བཅས་ནཱ་གི་ལ་ངོ་རྒེད་འོག་ནང་ར་ཡོད་པའི་ལཱ་འབད་ས་ཆུ་འདི་གིས་ཕན་ཐོགས་ཁག་གསུམ་དེ་ཅིག་ཡོད་ཟེར། དེ་ལས་ཨ་ནི་ཆུ་ཁ་ཡི་ལ་སྦེ་ཨ་ནི་ཆུ་ཁ་གི་ཡུལ་གྱི་ཆུ་འདི་ཏེ་ཕི་ཏེ་ཆ་མཉམ་ར་ཨ་ནི་ཆུ་འདི་གིས་ཕན་ཐོགས་ཚུགས་ཟེར། ལྕང་ལཱ་རྐྱབ་ནི་ཆུ་འདི་ཆ་མཉམ་པ་ཆུ་འདི་གིས་ཕན་ཐོགས་ཟེར་ཞུ་ནི། ཡ་ཕི་ང་བཅས་ནཱ་གི་ལ་ངོ་རྒེད་འོག་ནང་སྤྱི་པའི་དགུ་དེ་ཅིག་དགུ་རི་ནང་གི་ནང་ལས་སྤྱི་པའི་དྲུག་དེ་ཅིག་འོག་གི་ཞིང་འདི་ཆ་མཉམ་ར་ག་ཡི་ལྕང་ལཱ་འདི་པ་ཆུ་འདི་གིས་རྐྱབ་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་ཕན་ཐོགས་ཟེར་ལགས། Moreover, this oasis along the river and the irrigation canals with thousands of apple and plum trees growing healthily would be near impossible without the gift of the Pachu River. པ་ཆུ་འདི་མེདཔ་འགྱོ་བ་ཅིན་ང་བཅས་སྤ་རོ་གི་ཡུལ་འདི་ནང་ལུ་ཏེ་སོ་ནམ་ལཱ་འབདཝ་མི་བདེན་ལགས། ཆུ་ཨིན། དེ་ལས་རི་ཁ་ལས་མར་ཆུ་ཨིན་ཙང་ཕན་ཐོགས་མི་ཚུགས། ཏེ་ཨིན་ཅི་མིན་ཅི་པ་ཆུ་འདི་གིས་ཕན་ཐོགས་ལུ་ནི་ང་བཅས་པ་ཆུ་འདི་ལུ་གནམ་མེད་ས་མེད་ཕན་ཐོགས་སྦོམ་ཨིན། བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། On each side of this river, agriculture fields flourish. All thanks to the bountiful water from this great river. Only those who work on the riverbanks of the silent Pachu, who like a mother gives everything and expects nothing in return, can truly appreciate the greatness of the river. གོང་ནས་འགྲོ་སོང་ང་ཅིན་ཏེ་པ་ཆུ་སྐམ་རང་ཆགས་མས། ཏེ་ང་བཅས་ནཱ་ལུ་བརྟག་དཔྱད་མེད་མས་ལགས། དང་ཕུ་གོང་ནས་དུང་འགྲམ་ཨིན་ཟེར་མས། ཏེ་འགྲམ་ནང་ལུ། ཏེ་གཉིས་པ་ལུ་རི་འགྲམ་ཨིན། ཁཝ་མར་མར་མར་འགྱོ་ད་བྱག་འདི་རི་གི་ཁྲག་སོང་ཐོན་དོ་མས། ཏེ་གསུམ་པ་འདི་ལྷོད་པའི་སྒང་ད་ལྟོ་ནི་གུ་མ་ལྷོད་པས་ལགས། གསུམ་པ་ལྷོད་པའི་སྒང་དོམ་འགྲམ་ཨིན་ཟེར་བ་ཏེ་ཁཝ་ཆུ་ཐང་མས། ཏེ་ནི་གུ་ལས་ཏེ་ནཱ་སོང་སྟེ་ཆུ་དོ་ནི་འདི་མ་ལྷོད་ཐང་མས་ལགས། Over the years, the settlement along this river valley has expanded, and now the way the people live their lives has also changed for the better. Except for a few people living in the outskirts of this valley who still live their lives the way our ancestors did, the world on the banks of the Pachu River has dramatically changed. More than that, our river Pachu is very, very important, and that is actually we are using our Pachu River for irrigation and also for drinking. So I think it is very, very important for the community of Paro. As cool and as calmly as the river Pachu meanders across the wide Paro Valley, depositing fertile soil and sustaining the lives of the people and the animals living in these settlements, this river can also be a cause of disaster. དེ་འབདཝ་ད་དུམ་གྲ་ཅིག་གིས་ཕན་ཡང་ཐོགས། ད་ཁོ་གིས་ཨ་ཙི་གནོད་པ་ཡང་ག་ཅི་སྨོ་ཟེར་བ་ཅིན་དུམ་གྲ་གནོད་པ་ཡང་བཀལ་དོ་མས། བཀལ་མི་ནི་ག་ཅི་སྨོ་ཟེར་གནམ་བྱཱར་ཆར་ཆུ་སྦོམ་སྦེ་རྐྱབ། དེ་ལས་ཆུ་འདི་སྦོམ་སྦེ། Just as the season gets warmer, the change is evident in the air. And what results is torrential downpour. this downpour turns to runoff water, which eventually swells the river Pachu. This possibility of flood compels one to ask a question. How are the people able to dwell in such an area vulnerable to the whims of nature? Without this concrete river embankment, which stretches all along the banks of the Pachu River, the lives of the people in this town would be one of impending doom. The narrow streets of Paro town are filled with visitors from across the globe who are enthralled by the colorful textile on display and the handicraft galleries. Paro is one of the most important towns in Bhutan. The town still thrives on her ancient talent for commerce. Behind the main street, unwanted piles of unsegregated waste is seen in most places. གཙང་ཆུ་གི་མཐའམ་བདའ་སྡོད་མི་གི་ཨ་ནི་ཚུ་གི་ཏེ་རྫུན་པ་ཙོག་ཙོག་ཏེ་ཕྱགས་སྙིགས་འདི་ཚུ་ཨ་ཙི་ཏེ་ག་ཡི་ཏེ་ཆུའི་མཐའམ་ལུ་མར་བཀོ་ལ་ལུ་ཆུ་ནང་བཀོ། དེ་ལས་ནི་ནང་ཏེ་ནི་ལས་ཏེ་སེམས་ཅན་རེ་ཨ་ནི་ཤི་སྟེ་འབད་རུང་ཆུ་ནང་བཀོ། The garbage dump or landfill is built outside the town, but the people in this town throw their waste into the river as if unconcerned for the fragile life of the river. Not because that people want to throw or make river dirty, but we don't have any options. We need a very good area, proper place to dump, and then we should have a vehicle to carry the waste, and also we need a dustbin to dump the waste. So after having all these things, then people, everyone knows that dumping in the river is not good. So they won't dump actually. The journey for this river does not end here. The river continues its flow as from this point on, more and more lives are affected by the river. Therefore, it is necessary for the people of Paro to keep this river clean and free from pollution. Down by the river Pachu stands the majestic Rinpung Dzong. This ancient fortress, called the fortress that stands on a pile of jewels, stands mirrored on the silent waters of the river Pachu. This magnificent fortress is the seat of the Dzongkhag monastic body and the seat of the district administration. Just above the fortress stands the circular tower of Paro, as if clinging to the hill slope. This tower is today the National Museum and a national heritage. The Pachu River, besides supporting the lives of the people in the Paro Valley, is also the creator of the only international airport of the nation. Today, the Paro Airport serves as an international airport in Bhutan and a creation of the ever bountiful river Pachu. If Paro were a dream, then she is a dream that came true due to the powers of the river Pachu. འཐུང་ཆུ་ནི་གི་ཕན་ཐོགས་སྦེ་ཏེ་ཞུ་ནི་ཏེ་གཙང་ཆུ་འདི་གིས་གནམ་མེད་ས་མེད་ང་བཅས་སྤ་རོ་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི་ལགས། This silent river has silently nurtured this pastoral land into a beautiful landscape that stands out from the beauty that is Bhutan. Passing through the wonderful backdrop of Paro Valley, the river finally enters the Isuna village. A few kilometers away from this village, over the Pachu River, lies a historical iron chain suspension bridge, constructed as far back in time as the 15th century. The Pachu finally enters Chunzom, where the two rivers, the river Wangchu and the river Pachu, meet. Chuzom literally means the confluence. As the river Pachu and Wangchu, together flow down as one river, as Wangchu, the river teaches me. The river, in fact, has taught me many valuable lessons. She has taught me to look back in time. She has taught me that the cradle of life is the place where the river and human lives come together. Therefore, as I conclude my journey to the confluence, following the course of the river Pachu, I look at what lies ahead of me and I understand another lesson that the river has taught me, that there is no separate natural and man-made world, that they are one and the same, and as the river flows and time passes, we must find a course that benefits as many lives as possible. The Bhutan Power Corporation Limited notifies the general public that due to restringing works of 66 kV single circuit Chumdo-Haa transmission line at Jamji, there will be power supply interruption at Haa Dzongkhag on 30th of June and 1st of July 2023 from 8:30 a.m. to 6:30 p.m. However, BPC shall try to normalize the supply at the earliest possible. They regret for the inconvenience caused. The Bhutan Development Bank invites sealed quotations from eligible and interested national bidders for the supply and delivery of CCTV, cash binding machine, handheld metal detector and token machine. Tender documents must be submitted within 24th of July 2023 before 12:30 p.m. and it will be opened on the same day at 2:30 p.m. For any additional information, please call 17531871. The admissions are open for 2023 session at Chitkara University in Punjab, which offers an inspiring students' experience at a leading university in the region. The university's unique approach to education, known as the Global Education Interface Study Method, equips students with practical skills for the real world and prepares them for a successful career. Chitkara University stands out for its innovative courses, excellent campus locations, and exceptional student support services. It aims to create a friendly and supportive study environment for its students, fostering a sense of community and providing opportunities for international exposure and growth. The success of Bhutanese students studying at Chitkara University is a testament to the quality of education and support offered by the institution. For admission details, please contact its information center at Edu Bhutan Education Consultancy at 17116699. The Royal Monetary Authority notifies all interested bidders to participate in the RMA's intention to re-auction DCM Eicher Pro 1080 office pool vehicle. The bidding form can be obtained from www.rma.org.bt. The sealed bid should be submitted within 20th of July 2023 before 11:30 a.m. to Officiating Director, Department of Administration and Finance, RMA, and the inspection of given lot shall be entertained from 1st till 14th of July 2023 before 5 p.m. For clarification and information, contact Mr. Pelden Dupjur, Assistant Administrative Officer, during office hours at 323111 or email at pdupjur@rma.org.bt. The Rixa Construction Private Limited announces vacancies for one CAD engineer and one procurement and tendering engineer. Interested applicants applying for the post must have minimum experience of 5 years in the relevant field. Candidates who fulfill the set eligibility criteria may apply along with all necessary documents within 5th of July 2023 online at https://rixarbhutan.com/jobperson20opening. For more details, please call 17340774. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Power Corporation Limited notifies all its valued customers that the BPC in Thimphu is taking shutdown for painting of poles for 11 kV Begana feeder on 1st of July 2023, Saturday, from 9 a.m. to 6:30 p.m. In this regard, areas such as Thichinphu, Changtaga, Begana, Tango, Cheri, Drolung Goemba and Dodena will have no power supply on the above mentioned date and time. BPC regrets for the inconvenience caused. For more details, please call 1250. The Dzongkhag administration in Wangdue Phodrang invite bid from the eligible bidders for the annual Dzongkhag catering, Dzongkhag canteen and canteen at Gaden Lingka Park. A complete set of bidding documents can be downloaded from www.wangduephodrang.gov.bt. Tender documents must be submitted within 14th of July 2023 before 10 a.m. and it will be opened on the same day at 11 a.m. For more details, please contact procurement section at 02481842. The Dzongkhag administration in Samdrup Jongkhar announces vacancies for one IT lab assistant, two biology and chemistry lab assistants, one chemistry lab assistant, two library assistants, one admin assistant, one caretaker, two sweepers, two school bus drivers, 10 national contract teachers, nine substitute teachers, five Bolero drivers, three cooks, and one TT Dumi. The shortlisted candidates will be announced through Zheyog recruitment system, Dzongkhag website, and notice board on 15th of July 2023. The selection interview will be held on 19th and 20th of July 2023 from 9 a.m. in the Dzongkhag Conference Hall. In this regard, candidates are requested to produce required documents in original during the time of interview. For more details, please contact HRO at 07251400 during office hours.